Okay، ܬܘܕܝ ܫܠܘܡܐ، ܫܠܘܡܐ ܥܠܝܟܘܢ، ܫܠܘܡܐ ܥܠ ܟܠܗ ܕܥܒܝܪܝ ܐܕܝܘܡ ܥܡܝܢܐ. ܪܓܐ ܩܡܝܬܘ ܐܡ ܡܝܟܪܘܦܘܢܐ ܕܬܟܘܢ ܣܟܪܘܢ ܠܓܢ ܟܝܟܐ ܕܘܐ سكوت ܟܘܐ ܟܐܝܣܘ. ܒܫܝܢܘ ܠܝ ܦܘܪܘܡ ܕܐܢ ܐܪܒܥܘ، ܐܕܝܘܡ ܕܟܬܝܘ بمناسبة ܕܐܕ ܫܒܬܘ ܕܓܕܘܬܐ ܟܬܠܢ ܐܘ ܕܘܟܪܘܢܘ ܕܡܠܦܘܢܘ ܢܥܘܡ ܦܐܝܩ، ܡܠܢ ܟܘܐ ܓܠܒܐ ܛܘܒܘ ܕܡܝܬܫܓܠ ܥܠ ܐܘ فهم ܕܝܚܕܘܝܘܬܘ ܕܢܥܘܡ ܦܐܝܩ، ܝܥܢܝ ܡܢ ܡܩܡ 100 ܫܢ̈ܐ، ܐܝ ܕܪܒܘ ܢܩܫܢܘ ܕܝܚܕܘܝܘܬܘ، قضية ܕܐܢ ܫܡܘܢ̈ܐ، ܐܝ ܕܪܒܘ ܡܝܢܩܫܘܐ، ܒܠܟܐ ܝܠܦܝܢܐ درس ܡܝܢܐ ܠܓܢ ܐܕܝܘܡ، ܒܠܟܐ منفعة ܠܢ ܝܘ درس ܠܓܢ ܐܕܝܘܡ. ܠܓܢ ܗܘܟܐ ܟܝܬܘ ܥܡܝܢܐ ܚܒܪܘ ܡܝܩܪܘ ܥܒܘܕ ܙܝܬܘܢ، ܕܟܣܘܝܡ ܒܘܚܘܢܐ ܘteam ܟܡܝܠܘ ܘܓܢ ܘܡܚܒܪ̈ܘܢܐ ܐܚܪ̈ܢܐ، ܕܟܣܘܝܡ ܒܘܚܘܢܐ ܥܠ ܡܠܦܘܢܘ ܢܥܘܡ ܦܐܝܩ، ܐܕܝܘܡ ܕܡܫܓܠܢ ܥܠ ܐܘ ܡܝܕܢܘ. ܘܒܘ ܡܘܕܘܥܢܘ ܝܢܐ ܩܐ ܕܫܓܠܝ، ܘܓܢ ܒܣܒܘܥܐ ܘܚܒܪܝܕܢ ܡܘܣܘܕ، ܘܗܘ ܟܣܘܝܡ modération، ܚܕܪ ܠܗ ܫܘܝܘܠܐ ܠܓܢ ܥܒܘܕ، ܡܘܟܐ ܟܘܒܝܢܘ ܘܡܡܠܘ ܐܘ ܥܕܘ ܠܓܢ ܐܘ ܓܢ. ܒܫܝܢܘ ܓܢ. ܬܘܕܝ ܓܠܒܐ. ܐܚ̈ܐ ܘܐܚܘ̈ܬܘ. ܟܡܝܢܐ ܒܫܝܢܘ ܠܟܠܟܘ. ܐܕܝܘܡ ܥܡ ܚܕܘܕܐ ܓܕ ܚܕܝܢܐ ܒconference ܕܐܢ ܐܪܒܥܘ. ܒܬܪ ܡܘ conference ܟܡܬܡܢܝܢܘ ܟܠ ܢܦܫܘ ܡܢܝܟܘܢ ܐܥܡܐ ܕܘܝܠܐ ܙܘܕ ܡܕܥܘ ܥܠ ܥܠܡܘ ܦܐܝܩ ܕܟܬܘܠܗ ܒܡܝܚܐ. ܝܥܢܝ ܦܐܝܩ ܡܢ ܫܟܠ ܚܕܘܝܘܬܘ ܘܒܥܘܘ ܒܐܝܕܗ ܠܗܠܟܘ ܡܢ خريطة ܟܬܘܠܗ. ܐܝܟܘ ܡܠܟ ܠܗ ܘܐܝܟܘ ܟܠܝ. ܗܢܝ ܐܕܝܘܡ ܗܢ ܡܢܝܗܝ ܓܕ ܫܡܥܝܢܐ ܠܗ. ܡܩܡ ܓܒܝܢܐ ܒܛܘܪܘ ܟܬܘܘ ܐܕܪܘ، ܡܝܢܐ ܘܠܐ ܐܕܪܘ ܕܘܚܨܘܕܘ. ܝܥܢܝ ܡܘܪܐ ܕܐܪܥܘ ܡܢ ܙܪܥ ܠܗ، ܗܘ ܝܥܝ، ܡܛܝ ܘܚܨܕ ܠܗ. ܗܢܘ ܐܡܛܝܘ ܠܗ ܠܝ ܐܕܪܘ، ܛܡܘ ܡܟܘܡܘ ܠܗ ܥܠ ܚܕܘܕܐ، ܡܠܢܘ ܠܗ ܥܠ ܚܕܘܕܐ. ܗܘܟܐ ܟܠ ܒܝܬܘ ܒܡܢ ܙܪܥ ܠܗ، ܚܨܕ ܠܗ ܘܠܛܡܘ ܐܡܛܝܘ ܚܨܘܕܘ ܕܟܬܠܗ. ܗܢ ܛܠܘܚ̈ܐ، ܗܢ ܟܘܫܢ̈ܐ، ܗܢ ܚܝܛ̈ܐ، ܗܢ ܣܥܘܪ̈ܐ، ܗܢ ܚܡܨ̈ܐ، ܗܢ ܕܚܢܘ ܟܬܘܠܗ. ܐܡ ܡܘܪܐ ܘܐ ܚܨܘܕܐ ܐܒܢ ܕܚܕ ܥܡܘ ܘܕܚܕܘ ܐܪܥܘ ܝܢ. ܚܕ ܠܫܢܘ ܡܫܓܠܝܘ، ܚܕܘ ܡܪܕܘܬܘ ܟܬܘܠܗ. ܥܡܘܟܐ ܟܬܘܠܗ ܚܕܘ ܐܕܪܘܣܬܐ، ܕܠܘ ܚܠܘܛܘ ܕܙܕ، ܡܚܬܝܘ ܠܗ ܣܝ ܚܕܘܕܐ ܥܠܡܝ ܐܕܪܘ. ܐܝܢܐ ܩܠܐ ܕܠܙܡܘ ܥܒܘܢܘܣܬܐ، ܟܠܗ ܚܕ ܐܚܢܘܢ̈ܐ ܘܐܚܘ̈ܬܘ ܕܟܘܢ ܒܚܕ ܒܝܬܘ، ܡܥܘܢܝܘ ܚܕܘܕܐ، ܗܘܠ ܕܬܘܠܢ ܐܝ ܐܕܪܘ ܕܡܩܡܝܠܐ. ܗܘܟܐ تجربة ܟܬܘܠܢ ܒܘ تاريخ. ܡܝܢܐ ܠܚܝ̈ܐ ܘܡܝܢܐܣܬܐ ܠܚܕܘܕܐ ܒܚܝ̈ܐ. ܒܘ تاريخ ܓܒܝܢܐ دايم ܗܘܝܠܢ. ܒܘ تاريخ ܓܒܝܢܐ دايم ܗܘܝܠܢ ܘܟܬܘܠܢ ܐܕܪܘ ܕسياسة. ܛܡܘ ܡܝܢܩܫܘ ܫܘܘܠܐ ܕܟܬܘܘ ܣܝܕܝܢܐ سياسي ܒܕܘܟܬܘ. ܗܢܝ ܡܢ ܘܝܐ ܐܪܒܐ ܕܘ ܙܒܢܘ ܝܬܒܝܘ ܥܡ ܚܕܘܕܐ، ܛܡܘ ܡܢܩܫܝܘܢܗ ܘܟܪܟܝܘ ܥܠ ܕܪܒܘ ܡܢ ܓܠܘܙܡ ܡܝܣܡ ܠܫܢ ܗܘܟܐ ܫܘܘܠܐ. ܐܬܝܢܐ ܠܐܘܪܘܦܐ، ܗܘܟܐ ܐܕܪܘ ܟܬܘܠܢ، ܗܬܐ ܛܥܝܢܐ ܘܠܐ. ܥܘܡܪ ܐܠܦܘܢܐ ܩܠܬ ܒܝܬܘ ܕܘ internet، ܗܘ ܡܘܕܥ ܠܗ ܠܢ ܘܡܪ ܠܗ ܠܢ، ܡܩܡ ܟܬܘܠܟܘ ܗܘܟܐ ܡܝܕܐ. ܐܬܝ ܠܒܘܠܝܢܐ ܒܕܐ ܠܢ ܕܣܝܡܝܢܐ ܗܘܟܐ ܐܕܪܘ ܕسياسة، ܗܪܟܐ ܥܠܡܝ ܐܕܪܘ، ܣܝ ܕܝܢܐ ܡܢ ܫܘܘܠܐ ܟܝܬ، ܟܠܗ ܟܦܬܚܝܢܐ ܠܗ، ܟܡܩܫܝܢܐ ܠܗ. ܒܘ ܢܩܘܫܐ ܡܕܐ طبيعي ܟܫܘܪܚܝܢܐ ܡܫܟܠܐ ܘܟܪܚܝܢܐ ܥܠ ܕܪܒܐ. ܗܢܝ ܐܝ ܕܪܒܐ ܫܪܝܢܐ ܠܗ، ܟܘܒܝܢܐ ܘܟܫܩܠܝܢܐ ܥܡ ܚܕܘܕܐ. ܐܕܝܘܡ ܐܣܬܐ ܗܘܟܐ ܟܬܣܝܡܝܢܐ. ܟܬܠܢ ܥܡܝܢܐ ܚܒܪܐ ܥܒܘܕ ܙܝܬܘܢ. ܐܕܝܘܡ ܟܕܒܝܠܢ ܣܪܛܐ ܡܘ ܥܒܕܐ ܕܢܥܘܡ ܦܐܝܩ ܕܗܘܝܠܗ ܒܡܓܠܐ، ܗܘܐ ܕܦܪܣܠܗ. ܗܪܟܐ ܒܡܓܠܐ، ܢܥܘܡ ܡܢ علم ܕفكر ܟܬܒܠܗ. ܐܝ ܕܪܒܐ ܡܦܬܟܪܘܐ ܠمستقبل ܕܥܡܐ ܕܟܬܠܗ. ܗܫ ܐܥܕܐ ܟܕܒܝܠܢ ܡܕܥܐ ܥܠ ܗܘܟܐ. ܥܒܘܕ ܙܝܬܘܢ ܗܘܝܠܗ ܙܒܢܐ ܝܪܝܟܐ، ܡܠܡܠܗ ܡܕܥܐ ܥܠ ܢܥܘܡ ܦܐܝܩ. ܣܗܡܐ ܡܘ ܥܒܕܢܐ ܦܪܣܠܗ ܒܠܫܢܐ ܥܪܒܝ، ܚܕ ܟܬܒ، ܐܥܕܐ ܟܡܓܗܕ ܗܢܐ ܕܣܡܠܗ ܘܦܪܣܠܗ ܒܠܫܢܐ ܐܠܡܢܝ ܣܬܐ. ܘܐܘ ܥܒܕܐ ܟܡܕܐܘܡ. ܥܒܕܐ ܕܠܘܐ، ܡܕܥܐ ܡܝܟܐ ܡܢܛܝܢܐ. ܗܘܟܐ ܫܘܘܠܐ، ܟܠ ܚܕ ܡܢܝܢܐ ܟܠܘܙܡ ܓܒܪ ܪܘܚܗ ܘܡܓܘܒ ܐܠܗ. ܥܒܕܐ ܟܬܠܝ ܫܘܘܠܐ ܟܕܡܫܢܢ ܠܐܚܘܢܐ ܥܒܘܕ ܙܝܬܘܢ، ܠܫܢ ܕܐܒܝܠܢ جواب ܡܟܦܝܢܐ ܥܠ ܥܒܕܐ ܕܟܬܠܗ. ܐܚܘܢܐ ܥܒܘܕ، ܐܕܝܘܡ ܡܢ ܡܕܥܐ ܡܓܝܪܐ ܟܬܠܢ ܥܠ ܢܥܘܡ ܦܐܝܩ؟ ܟܝܒܘܟ ܡܓܘܒܬܠܢ. ܒܪܝܟ ܪܡܫܐ ܚܒܪܐ ܓܢ، ܒܪܝܟ ܪܡܫܐ ܠܚܒܪ̈ܢܐ ܕܡܛܝܒ̈ܐ ܘܝܘܡܢ̈ܐ. ܟܬܠܝ ܫܘܒܗܪܐ ܘܐܝܩܪܐ ܠܟܠܝܟܘ، ܦܨܝܚܘܝܢܐ ܣܓܝ ܕܟܬܢܐ ܐܕܝܘܡ ܥܡܝܟܘ، ܘܒܫܝܢܐ ܕܟܬܢܐ ܟܠܝܟܘ ܕܟܬܠܬܘ ܐܕܝܘܡ ܗܪܟܐ ܥܒܝܪܘܬܐ، ܟܚܙܝܢܐ ܙܘܕ ܡܢ 40 ܦܪ̈ܨܘܦܐ ܕܥܒܝܪܝ ܠܬܪܓܘܡܐ ܗܘܟܐ. ܟܠ ܚܘܒܐ ܟܘܡܢܐ ܐܘ ܫܘܘܠܐ ܕܘܟ، طبعا ܐܘ ܡܕܥܐ ܕܟܬܠܢ ܥܠ ܡܠܦܢܐ ܢܥܘܡ ܦܐܝܩ ܗܫ ܠܬܝܘ كامل. مع إنه ܟܫܘܓܠܝܢܐ، ܝܥܢܝ ܐܫܢ̈ܐ ܟܫܘܓܠܝܢܐ ܐܠܗ. ܒܣ ܟܝܒܝ ܕܘܡܢܐ ܐܘ material ܕܠܬܡܠܢ ܐܥܕܐ، ܟܝܒܝ ܒܣ ܟܪܝܘ ܥܒܪܢܐ ܐܝܒܗ، ܡܘܚܣܐ ܓܘ ܦܘܠܓܢܐ ܟܬܠܝ ܘܪܬܐ ܡܚܕܪܠܝ presentation ܦܘܠܓܢܐ ܥܡܝܟܘ. ܐܘ ܫܘܘܠܐ، ܐܝ ܡܕܥܐ ܫܪܫܝܐ ܕܦܐܫ ܐܫܢ̈ܐ ܝܪ̈ܝܟܐ، ܡܕܠܢ ܡܘ ܟܬܒܢܐ ܕܟܚܙܘܬܠܗ، ܟܬܒܐ ܕܡܘܪܕ ܟܩܐ، 1936 ܣܡܘܠܗ ܣܚܬܐ ܒنيويورك، ܐܝܟ ܐܝܩܪܐ ܐܘ، ܝܥܢܝ ܐܝܩܪܐ ܠܘ ܡܠܦܢܐ، ܡܠܬܡܘܠܗ ܟܡܐ ܡܟܬܒܝ̈ܬܐ ܕܝܕܗ ܘܓܠܒܐ ܟܬܒܝ̈ܬܐ ܐܥܠܗ، ܝܥܢܝ ܕܦܪ̈ܨܘܦܐ ܕܘ ܙܒܢܐ ܕܝܕܗ ܕܡܫܓܠܗ ܐܠܗ. ܡܠܬܡܝܠܗ ܦܘܐܕ ܟܩܐ، ܡܘܪܕ ܟܩܐ، ܒܟܬܒܐ، ܘܗܢܐ ܦܐܫ، ܝܥܢܝ، ܟܝܒܝ ܕܘܡܢܐ ܗܘܠ ܡܩܡ 10 ܐܫܢ̈ܐ، ܝܥܢܝ، ܐܘ ܡܕ ܝܚܝܕܘܝܐ ܕܟܬܒܐ ܒܐܝܕܝܢܐ. ܒܬܪ ܡܢܗ ܟܬܒܐ ܗܫ ܟܬܒܐ ܐܚܪܢܐ، ܟܬܠܝ ܗܪܟܐ original ܥܡܝ ܒܐܝܕܝ، ܡܠܦܢܐ ܐܦܪܝܡ ܫܦܝܪܐ ܓܪܒܠܗ ܪܘܚܗ ܒܢܥܘܡ ܦܐܝܩ ܕܟܬܒ ܡܕܐ ܐܠܗ. ܗܝ ܣܬܐ ܟܬܒܠܗ ܩܛܪܐ ܘܟܬܒܢܐ ܫܐ ܕ2000 ܢܦܩ. ܟܬܒܠܗ ܩܛܪܐ ܘܕܬܠܗ material، ܕܬܠܗ ܡܒܘܥܐ ܝܥܢܝ. ܕܝܣܐ ܗܝ ܣܬܐ ܕܥܪ ܠܡܘܪܕ ܟܩܐ ܘܟܬܒܠܗ ܘܒܕ ܦܗܡ ܡܘܪܕ ܟܩܐ ܘܣܡܠܗ analyse ܝܥܢܝ ܦܘܚܘܡܐ ܘمفهوم ܕܚܘܕܡܠܝ ܐܦܪܝܡ ܫܦܝܪܐ ܐܝ ܕܪܒܐ ܦܗܡ ܢܥܘܡ ܦܐܝܩ. ܘܟܬܒܠܢ ܟܬܒܐ ܬܠܝܬܝܐ ܗܢܘ، ܗܢܘ ܣܬܐ ܟܬܒܢܐ ܚܙܘܬܘ ܫܡܘ ܚܠܝܡܘ ܣܬܐ. ܗܢܘ ܒܟܪܚܘܬܐ ܕܝܪܒܟܪ ܢܦܩ ܗܘܐ. ܟܬܒܐ ܒܬܠܬܐ ܠܫܢ̈ܐ، ܟܬܒܝ̈ܬܐ ܕܘ ܬܘܪܟܝ، ܟܬܒܝ̈ܬܐ ܒܘ ܣܘܪܝܝܐ ܕܢܥܘܡ ܦܐܝܩ، ܘܟܬܒܐ ܩܘܪܕܝܐ ܣܬܐ. ܒܣ ܟܝܒܝ ܕܘܡܢܐ ܚܘ ܢܥܘܡ ܦܐܝܩ غير ܡܐܡܪܐ ܟܪܝܘ ܟܬܒܠܗ ܒܘ ܩܘܪܕܝܐ، ܡܕܐ ܐܚܪܢܐ ܠܐ ܠܩܝܢܐ ܕܟܬܠܗ ܟܬܒܠܗ ܩܘܪܕܝܐ ܙܘܝܕܐ. ܒܣ ܗܪܟܐ ܟܡܚܒܐ ܡܬܪܓܡܐ ܡܐ ܡܐܡܪܝ ܕܝܕܗ، ܡܐ ܟܬܒܝ̈ܬܐ ܕܝܕܗ ܠܘ ܬܘܪܟܝܐ. ܗܢܘ ܐܫܬܐ 2011، ܟܬܝܒ ܡܠܦܢܐ ܐܠܝܘ ܕܪܐ، ܟܬܒܠܗ ܘܬܒܥ ܕܝܕܗ ܒܘ ܣܘܪܝܝܐ ܗܘܐ، ܘܟܘܡܢܐ ܐܒܘܢܐ ܓܒܪܝܠ ܐܟܝܘܙ ܒܘ ܬܘܪܟܝܐ ܣܡܘܝܠܗ. ܒܬܪ ܡܢ ܡܕܥܐ ܡܓܝܪܐ ܟܬܠܢ، ܗܢܘ ܕܥܪܢܐ ܥܒܪܢܐ ܠܘ ܫܘܠܢܐ. ܬܘܕܝܘܬܐ ܪܒܐ ܒܩܡܝܬܐ ܟܐ ܒܝܕܘܒܝܢܐ ܠܘ ܫܘܬܐܣܐ ܕMARA، Modern Assyrian Research Archive. ܒܫܪܠܗ ܗܢܟ ܬܥܝܒܝ ܒܙܒܢܐ ܟܪܝܣܐ ܟܐ ܒܝܕܘܡܢܐ. ܡܠܬܡܐ ܡܛܪܝܠ ܓܠܒܐ ܥܫܝܢܐ ܟܠܙܡ ܥܒܪܝܢܐ ܐܒܫ. ܒܩܡܝܬܐ ܟܬܠܢ ܗܪܟܐ ܐܝܡܓܠܬܐ ܕܟܘܟܒ ܡܕܢܚܐ. ܟܘܟܒ ܡܕܢܚܐ ܡܐ 1910 ܠ1912، 40 ܡܢܝܘܢ̈ܐ ܟܐ ܕܓܒܝܢܐ. ܒܣܘܡܐ ܕܩܪܝܠܝ ܒܓܝܪ ܕܘܟܘܬܐ ܟܡܝ ܢܦܩܐ 43 ܡܢܝܘܢ̈ܐ ܡܝܢܐ، ܝܥܢܝ 3 ܡܢܝܘܢ̈ܐ ܟܡܚܘܐ ܗܫ ܡܣܟܪܝܢܐ، ܒܣ ܠܬܢܐ ܡܐܟܕܐ ܡܝܢܐ ܗܝܘ. ܐܝܡܓܠܬܐ ܪܫܝܬܐ ܕܡܠܦܢܐ ܢܥܘܡ ܦܐܝܩ ܝܐ ܒܝܬ ܢܗܪܝܢ ܝܘ. 1916 ܒܬܪ ܡܐ ܕܐܙܠܐ ܗܘܐ ܠܐܡܪܝܟܐ، طبعا ܗܝ 1913 ܐܙܠܐ ܗܘܐ ܠܐܡܪܝܟܐ. ܟܬܒܠܗ ܟܬܝܒ̈ܬܐ ܒܡܓܠܬܐ ܐܚܪܬܐ ܕܘܟܪܢܐ ܒܬܪ. ܘܒܬܪ 1916 ܦܬܚܠܗ ܡܓܠܬܐ ܐܝܕܗ. ܘܐܝܡܓܠܬܬܐ ܕܒܝܬ ܢܗܪܝܢ ܢܦܩܐ ܗܘܐ ܟܒܥܐ ܚܕ ܕܐܡܪ ܒܬܠܬܐ ܠܫܢ̈ܐ. ܐܘ ܡܢܝܢܐ ܚܨ ܢܦܩ ܗܘܐ ܒܣ ܬܘܪܟܝ ܓܪܫܘܢܝ، ܘܡܢܝܢܐ ܚܨ ܕܝܠܢܝܐ ܒܥܪܒܝ ܓܪܫܘܢܝ. ܘܗܘܟܐ ܟܚܙܘܬܘ ܡܘܟܣܐ ܟܝܬܘ ܗܢܐ ܥܪܒܝ ܗܢܐ ܬܘܪܟܝ ܝܥܢܝ. ܝܥܢܝ ܒܫܢܬܐ ܩܡܝܬܐ 39 ܡܢܝܘܢ̈ܐ ܢܦܩ ܒܡܓܠܬܬܐ ܕܒܝܬ ܢܗܪܝܢ. ܘܒܚܪܝܬܐ ܕܐܢ ܫܢ̈ܐ ܚܪ̈ܝܐ ܟܚܙܘܬܘ ܟܝܬܘ ܒܘ ܣܘܪܝܝܣܬܐ ܡܘܦܩܠܗ ܡܢܝܘܢ̈ܐ، ܝܥܢܝ ܡܢܝܘܢ̈ܐ ܟܡܝܠܐ ܒܣ ܒܘ ܣܘܪܝܝܐ. ܗܪܟܐ ܟܬܠܢ ܒܣ ܡܢܝܢܐ ܚܕ، ܟܬܠܢ ܡܢܝܢܐ ܕܚܡܫܐ، ܝܥܢܝ أكيد ܟܝܬ ܚܡܫܐ ܝܥܢܝ. ܒܣ ܐܚܢܢ ܒܝܕܥܝܢܐ ܟܝܬܘ ܒܣ ܡܢܝܢܐ ܕܚܡܫܐ، ܚܕ، ܬܪܝ، ܬܠܬܐ، ܐܪܒܥܐ ܠܬܝܘ ܥܡܝܢܐ. ܗܟܬ ܟܝܬܘ ܐܫܬܣܐ ܠܟܘܕ ܥܝܢܐ، ܒܣ ܒܘ ܢܘܩܨܐ ܚܡܫܐ أكيد ܢܡܝܢܐ. ܝܥܢܝ ܟܘܢ 185 ܡܢܝܘܢ̈ܐ، ܡܢ 185 ܡܢܝܘܢ̈ܐ ܗܠ ܐܕܝܘ ܩܕܪܝܢܐ ܡܠܬܡܝܢܐ ܡܕܐ ܕ170، ܐܘܟܐ ܡܕܐ، 165، 170 ܩܕܪܝܢܐ ܡܠܬܡܝܢܐ. ܕܟܪܠܝ ܡܠܦܢܐ ܢܥܘܡ ܦܐܝܩ ܐܝܢܐ ܩܕ ܐܙܠܐ ܗܘܐ ܠܐܡܪܝܟܐ، ܗܘܫ ܡܩܕܡ ܕܐܙܠ ܠܐܡܪܝܟܐ ܣܬܐ، ܟܬܒܐ ܒܡܓܠܬܬܐ، ܡܓܠܬܐ ܕܥܝܪܘܬܐ، انتباه. حتى ܐܘ ܦܪܣܐ ܕܝ ܡܓܠܬܬܐ ܣܬܐ ܗܝ ܗܘܝ ܐܝ ܥܠܬܐ، ܝܥܢܝ ܐܘ سبب ܕܡܦܪܘܣܐ. ܐܘ ܚܒܪܝܕܐ ܓܒܘܪ ܐܘ ܓܒܪܐܝܠ ܒܘܝܓܝ ܐܙܠܐ ܗܘܐ ܡܩܕܡ ܡܝܢܐ ܠܐܡܪܝܟܐ. ܛܡܐ ܢܦܝܩܐ ܐܝ ܡܓܠܬܬܐ، ܚܘܬ ܟܚܙܘܬܘ ܫܢܬܐ ܡܩܕܡ ܡܐ ܟܘܟܒ ܡܕܢܚܐ. ܟܬܠܢ 57 ܡܢܝܘܢ̈ܐ ܡܝܢܐ. ܘܢܥܘܡ ܦܐܝܩ ܟܬܠܗ 31 ܟܬܝܒ̈ܬܐ ܒܓܘܐ ܕܝ ܡܓܠܬܐ ܕܥܝܪܘܬܐ. ܗܢܝ ܣܬܐ ܥܘܕܘ ܟܐܢ ܟܐ ܫܘܓܠܝܢܐ ܥܠܝܗ. ܗܪܟܐ ܟܘܒܥܢܐ ܕܘܟܪܢܐ ܟܡܐ ܫܡܘܢ̈ܐ ܒܣ ܟܐ ܫܘܓܠܝ ܥܡܝܢܐ ܥܘܕܘ، ܒܣ ܕܘܟܪܢܐ ܒܬܪ ܛܘܫܘܦܢܐ ܥܠ ܥܘܕܘ. ܘܟܬܠܢ ܐܝ ܡܓܠܬܐ ܕܚܘܝܕܐ طبعا. ܐܝ ܡܓܠܬܐ ܕܚܘܝܕܐ ܒܣ ܫܢܬܐ ܚܕܐ ܢܦܝܩܐ. ܡܟܠܐ ܗܘܐ ܠܗ ܢܥܘܡ ܦܐܝܩ ܐܝ ܡܓܠܬܐ ܐܝܕܗ، ܘܡܟܡܐ ܗܘܐ ܠܗ ܚܘܝܕܐ، ܟܝܬܘ 39 ܡܢܝܘܢ̈ܐ ܢܦܩ ܡܝܢܐ، ܒܙܒܢܐ ܕܫܢܬܐ. ܚܘܝܕܐ ܠܐ ܒܣ ܒܫܡܐ ܕܡܓܠܬܐ ܗܘܐ ܣܬܐ، ܐܘ ܥܡܐ ܣܬܐ ܟܬܘܐ ܛܡܐ ܡܚܝܕ ܗܘܐ، ܝܥܢܝ ܟܚܙܝܢܐ ܒܡܓܠܬܬܐ ܠܫܢ̈ܐ ܡܫܚܠܦ̈ܐ، ܟܝܬܘ ܐܢܓܠܝܫܝܐ، ܟܝܬܘ ܥܪܒܝܐ، ܝܥܢܝ ܐܬܘܬ̈ܐ ܥܪܒܝ ܣܬܐ ܟܬܒܝ ܗܘܘ، ܓܪܫܘܢܝ ܬܘܪܟܝ ܟܬܘܐ، ܣܘܪܝܝܐ ܟܬܘܐ، ܡܕܢܚܝܐ ܟܬܒܝ ܗܘܘ، ܝܥܢܝ ܚܘܬ ܟܬܝܘ ܐܘ ܫܡܐ ܐܝܕܐ ܡܚܝܕ ܠܗ ܐܠ ܠܥܙܐ ܐܘ ܐܠ ܠܫܢܐ ܕܘ ܥܡܐ ܐܝܕܢ ܟܠܗ ܐܝܒܐ. ܟܪܝܘ ܡܕܐ ܐܚܪܢܐ ܡܢ ܟܝܬܘ ܡܓܝܪܐ ܡܘܡܕܥܐ ܐܝܕܢ. ܐܕܝܘܡ أكيد ܒܝܕܥܝܢܐ ܐ ܟܬܘܒܢܝ ܠܟ ܥܒܪܢܐ ܒܥܘܡܩܐ ܐܦܐ، ܘܬܘ ܫܘܐܠܐ ܒܬܪ ܟܒܥܢܐ ܥܒܪܝܢܐ ܚܕ ܒܚܕ ܡܢܗ. ܒܣ ܐ ܟܬܘܒܢܝ ܚܘܬ ܟܚܙܘܬܢܐ ܗܪܟܐ ܟܢܦܩܝ ܫܬܐ، ܬܫܥܐ، 10 ܟܬܘܒ̈ܐ. ܟܬܠܢ ܡܢܗ. ܗܢܐ ܡܢܗ ܢܦܝܩܝ ܐܝܟ ܟܬܘܒ̈ܐ، ܘܗܢܐ ܡܢܗ ܣܬܐ ܗܫ ܣܪܝܛܐ ܝܢܐ، ܝܥܢܝ ܒܣ ܟܬܠܢ ܣܘܪܛܐ ܥܠܝܗ، ܐܝܢܐ ܩܕ ܐܘ ܙܒܢܐ ܕܢܥܘܡ ܦܐܝܩ ܠܐ ܢܦܝܩܝ ܗܘܘ ܐܝܟ ܟܬܘܒ̈ܐ. ܗܢܘ ܟܪܝܘ ܐܘ ܡܕܐ ܕܡܫܝܠܘܟ ܚܒܪܘ ܓܢ ܡܢ ܟܝܬܘ ܡܕܐ ܡܫܚܠܦܘ ܐܕܝܘܡ ܐܘ ܡܓܝܪܘ، ܡܕܥܘ ܡܓܝܪܘ. طبعا ܗܢܘ ܒܣ ܒܢܐ ܠܝ ܐܘ ܡܕܐ ܕܟܝܬܘ ܒܝܕܥܝܢܐ ܡܛܪܝܠ، ܐܘ ܡܕܥܘ ܙܕ ܬܪ ܡܘܚܝܘ، طبعا ܡܕܐ ܕܟܝܬܘ ܟܬܝܒܐ ܛܡܐ ܝܘ. ܘܗܘܟܐ ܢܛܪܢܘ ܫܘܝܐ ܕܘܟ ܕܬܪܝ. ܬܘܕܝ. ܒܣ ܫܪܘܚܘ ܟܪܝܘ ܥܠ ܡܓܠܬܐ ܕܚܘܝܕܐ، ܡܓܠܬܐ ܕܚܘܝܕܐ ܒܬܪ ܡܕ ܗܘܝ ܗܝܐܬ ܕܙܢܝܘ ܠܦܪܝܣ ܘܠܠܘܢܕܘܢ ܠܫܢ ܕܡܩܕܡܝ ܐܝ ܕܥܘܐ ܕܒܬܪ ܡܘܣܝܦܘ، ܒܫܡܐ ܕܕܐܢܝ ܢܦܩܘ ܗܘܐ ܚܘܝܕܐ. ܝܥܢܝ ܠܫܢ ܕܣܝܡܘ دعاية ܡܝܢܐ ܠܐܘܓܠ ܘܡܝܢܐ ܠܐܪܘܠ. ܘܒܪܝܫܐ ܢܥܘܡ ܦܐܝܩ ܟܬܘ. ܘܫܘܪܝܕܝ ܕܬܪܝ، ܥܒܘܕ، ܗܬ ܘܚܒܪ̈ܘܢܐ ܕܥܡܘܟ، ܡܢ ܥܒܘܕܐ ܟܬܟܘܢ ܐܥܕܘ ܥܠܢܐ ܥܡ ܦܐܩ؟ ܗܪ ܟܣܬܐ ܓܘ ܦܘܠܓܢܘ ܕܝܣܐ ܡܛܝܒ ܠܝ ܡܕܐ، ܟܘܒܥܢܐ ܫܡܐ ܕܐܗܐ ܚܙܘܝܐ ܕܚܘܙܢ، ܝܥܢܝ ܐܘܟ ܕܝ ܥܐܕܐ ܡܢ ܫܘܓܠܐ ܟܘܣܝܡܝܢܐ، ܟܡܐ ܐܣܘܪ̈ܘܬܐ ܕܦܠܚܘ ܢܝܕܢ. ܒܩܡܝܬܐ ܟܘܒܥܢ ܕܒܪܢ ܬܘܕܝܘܬܐ ܠܡܥܕܪ̈ܘܢܐ ܕܟܬܠܝ، ܠܐ ܒܣ ܐܘܢܐ طبعا. ܒܩܡܝܬܐ ܗܬ ܚܒܪܘ ܓܢ، ܕܟܬܠܘܟ ܬܥܒܘ ܐܥܡܝܢܐ ܒܘ ܦܠܚܘܢܢܘ. ܟܬܠܢ ܚܒܪܘ ܐܝܕܝܢ ܐܨܠܢ ܒܒܪܘܟܣܠ، ܒܠܓܝܟܐ، ܟܘܡܥܕܪܠܢ ܒܘ ܬܩܠܝܒܘ ܕܘ ܓܪܫܘܢܝ ܬܘܪܟܝ ܥܘܣܡܢܠܝ. ܐܫܘܡܘܥ ܕܟܘ ܚܘܙܠܢ ܐܥܕܘ ܟܘ ܫܡܥܝܠܢ ܣܝܕ ܠܘܙܘ ܒܘܬ ܐܝܢ ܐܘ ܬܘܪܟܝ ܕܘ ܙܒܢܘ ܠܐ ܬܝܘ ܬܘܪܟܝ ܕܐܕܝܘܡܐ. ܬܘܪܟܝ ܥܬܝܩܘ ܝܘ، ܥܘܣܡܢܠܝ ܝܘ، ܟܬܝܒܐ ܠܫܢ̈ܐ ܡܫܚܠܦ̈ܐ ܚܠܝܛ̈ܐ، ܥܣܩܘ ܝܘ ܓܠܒܐ، ܝܥܢܝ ܐܕܝܘܡܐ ܟܠ ܚܕ ܟܘܕܥ ܬܘܪܟܝ ܠܐ ܒܐ ܦܘܗܡܘ ܡܕܢܘ. ܘܥܠܡܝܢܐ ܣܬܝ ܠܐ ܟܠ ܚܕ ܟܦܘܗܡ ܬܘܪܟܝ ܣܬܝ، ܟܠܙܡ ܥܒܕ ܣܘܪܝܘܝܐ ܣܬܝ، ܩܘܕܪ ܥܒܪ ܒܟܬܝܘ ܬܢܝ ܘܡܩܠܒ ܣܬܝ. ܡܘܚܐ ܣܬܝ ܟܝܬܘ ܥܣܩܘܬܐ ܐܝܒܐ، ܒܣ ܬܘܕܝ ܣܓܝ ܠܩܝܢܐ ܒܘ ܐܝܕܝܢ، ܕܟܘ ܡܩܠܒܐ، ܝܥܢܝ ܟܘ ܟܘܬܒܐ ܒܘ حرف لاتيني ܘܓܢ ܣܬܝ ܟܘ ܫܘܓܠ ܥܠܝܗ. ܘܟܬܠܝ ܐܘܢܐ ܓܒܝ ܗܪ ܟܣܬܐ ܟܠܐ ܐܕܝܘܡܐ ܐܥܡܝܢܐ ܣܬܝ ܒܬܚܪܙܬܘ، ܡܠܦܘܢܘ ܡܠܟܝ ܪܘܡܢܘܣ، ܕܟܘ ܡܥܕܪܠܝ ܡܢ ܙܒܢܐ ܐܪܝܟܘ ܠܘ ܡܘܥܕܘ ܝܥܢܝ، ܗܝ ܣܬܝ ܟܘ ܩܘܪܐ، ܒܩܘܠܗ ܟܘ ܩܘܪܐ ܐܘ ܓܪܫܘܢܝ ܬܘܪܟܘܝܘ، ܘܟܘ ܡܬܪܓܡ ܠܝ ܒܩܘܠܗ ܝܥܢܝ، ܘܐܘܢܐ على أساس ܕܘ ܩܘܠܘ، ܒܣ ܦܘܗܡܢܘ ܐܘ ܡܕܐ ܕܟܘܡܪ، ܕܩܘܕܪܢܘ مستعمل ܝܐ ܠܐ مستعمل، ܐܘܟ ܕܟܚܘܫܒܢܐ ܐܝܕܪ ܒܟܬܘܒܐ. ܗܢܘ ܟܪܝܘܐܝܬ ܚܘܬ ܡܢ، ܘܟܝܬܘ ܚܒܪ̈ܘܢܐ ܐܚܪ̈ܢܐ ܫܒܩܘܢܐ ܟܕ ܛܥܝܢܘ ܫܡܘܢܝܗ، ܒܫܘܓܠܐ ܐܘܢܐ ܟܬܠܝ ܕܝܠܘܢܝܬܘ ܐܠܝ، ܟܘ ܡܐܣܪܢܘ ܓܠܒܐ ܦܪ̈ܨܘܦܐ ܒܫܘܓܠܐ ܢܝܕܝ، ܝܥܢܝ ܐܥܕܘ ܒܟܬܘ ܕܝ موسيقى ܕܡܝܢܐ ܡܬܠܘ، ܒܚܡܢܐ 90 ܫܡܘܢ̈ܐ ܟܬܒܠܝ. ܢܥܘܡ ܦܐܩ ܣܬܝ ܐܥܕܘ ܕܒܘܢܝܢܘ ܒܠܟܐ ܡܛܝܢܘ 20 30 ܫܡܘܢ̈ܐ، ܕܟܘ ܡܥܕܪܝܠܢ ܒܘ ܦܠܚܘܢܢܘ. ܬܘܕܝܘܬܐ ܠܟܠܗ ܡܪܟܙ ܟܕ ܛܥܝܢܘ ܫܡܘܢ̈ܐ ܝܥܢܝ. ܥܠ ܡܢ ܟܘ ܥܒܕܝܢܐ. ܒܩܡܝܬܐ ܐܘ ܟܬܒܐ ܩܡܘܝܐ ܕܢܦܩ ܕܝܕܝ ܕܘ عربي، ܟܝܒܝܬܘ ܡܢܘ ܠܐ ܬܘܐ ܠܚܫܘܒܘ ܝܥܢܝ. ܐܘܢܐ ܠܐ ܒܢܢ ܡܦܩܢܘ ܡܕܐ ܒܘ عربي. ܐܠܘ ܒܬܪ ܡܐ ܕܡܩܠܒܠܢ ܟܡܐ ܡܟܬܒܝܘܬܐ، ܟܘܕܘܬܘ ܢܩܐ ܬܘܝܐ ܒܘ عربي ܟܝܒܐ ܚܕ ܡܚܬ ܠܗ ܒGoogle ܘܚܝܦ ܬܘܪܟܝ ܒܚܕ ܡܬܪܓܡ ܠܗ ܠܫܢ̈ܐ ܐܚܪ̈ܢܐ، ܝܥܢܝ ܟܘ ܦܫܛܪ ܡܐ ܕܦܘܫ ܒܘܢܐ ܒܘ ܓܪܫܘܢܝ ܐܘ ܬܘܝܐ scan ܝܥܢܝ. ܒܬܪ ܡܐ ܕܠܐ ܬܡܢܝܘܢܘ ܝܥܢܝ ܪܒܐ ܡܟܬܒܝܘܬܐ ܬܢܝ، ܐܬܝ ܠܝ ܪܢܝܘܢ ܘܦܩܝܢܐ ܠܗ ܟܬܘܒܐ، ܡܙܠ ܟܬܝܒܝ ܬܪܘ ܢܦܩ ܟܬܘܒܐ، ܘܗܘܟܐ ܢܦܩ ܟܬܘܒܐ ܕܘ عربي. ܐܘ ܢܝܫܝ ܕܝ ܐܘܢܐ ܗܫ ܥܒܪܢܘ ܒܪܢܝܘ ܕܬܪܝ ܟܬܘܒ̈ܐ ܕܥܠ ܢܥܘܡ ܦܐܩ، ܚܕ ܒܘ إنجليزي ܘܚܕ ܒܘ ألماني، ܒܣ ܐܥܕܘ ܒܚܪܬܐ ܟܬܒܢ ܒܘ ܢܩܘܨܐ ܚܡܫܐ ܟܬܘܒ̈ܐ ܥܠ ܢܥܘܡ ܦܐܩ. ܚܕ ܐܘ عربي ܟܬܒܝܘܬܐ ܕܢܥܘܡ ܦܐܩ ܕܟܬܝܒܝ ܠܗ ܓܪܫܘܢܝ عربي. ܚܕ ܟܬܘܒܐ ܡܬܪܓܡܘ ܠܐ ܒܣ ܕܘ عربي، ܗܪܟܐ ܟܘܒܥܢ ܡܬܪܨܢܘ ܚܒܪܘ ܓܢ، ܡܚܬܢܘ ܒܘ ألماني ܟܬܒܝܘܬܐ ܡܘ ܬܘܪܟܝ ܓܪܫܘܢܝ ܘܡܘ ܣܘܪܝܘܝܐ ܣܬܝ ܟܡܬܪܓܡܝܢܢ ܠܘ ألماني. ܘܗܢܝ ܗܕܝ ܟܬܒܢ ܐܘ أساس ܕܘ English ܝܘ. ܘܐܘ ܟܬܘܒܐ ܕܐܪܒܥܘ، ܟܬܘܒܐ ܐܘ ܡܕܐ ܕܟܬܘܒܐ ܒܗܘܢܝ ܝܥܢܝ، ܗܝ ܐܘ ܦܘܚܘܡܘ، ܐܘ analyse ܕܘ ܙܒܢܐ ܕܢܥܘܡ ܦܐܩ. ܡܢ ܛܠܒ ܗܘܐ ܡܘ ܥܡܘ ܢܥܘܡ ܦܐܩ. ܡܢ ܗܘܐ ܪܢܝܕܐ ܥܠ ܐܘ ܣܝܦܘ، ܡܢ ܟܬܒ ܠܗ ܥܠ ܐܘ ܣܝܦܘ. ܡܢ ܝܘ فكر ܕܝ ܚܕܘܝܘܬܐ ܕܢܥܘܡ ܦܐܩ. ܘܗܘܟܐ ܫܘܐܠܐ ܟܠ ܚܕ ܥܒܪ ܐܦܐ، ܐܦ ܦܪ̈ܨܘܦܐ ܕܘ ܙܒܢܘ ܕܢܥܘܡ ܦܐܩ ܟܬܒܝܢܐ ܚܕܘܪܐ ܝܥܢܝ. ܘܐܘ ܫܘܬܐܣ̈ܐ ܕܘ ܙܒܢܘ، ܗܢܝ ܟܠܗ ܟܠܙܡ ܚܕ ܟܘܬܒ ܥܠܝܗ ܘܟܬܠܢ ܡܕܥܘ ܥܠܝܗ، ܝܥܢܝ ܐܥܕܘ ܟܬܠܢ ܡܕܥܘ ܛܒܐ ܥܠܝܗ ܣܬܝ، ܥܡ ܟܬܒܝܘܬܐ، ܥܡ ܨܘܪ̈ܘܬܐ ܣܬܝ ܟܬܠܢ، ܗܢܝ ܟܠܗ ܩܡܘܬܝܢܢ̈ܐ. ܕܬܪܝ، ܟܘܡܢܘ ܐܘܢܐ ܗܘܝܢܐ ܥܠܬܘ ܚܒܪܘ ܓܢ، ܕܡܫܪܐ ܠܘܟ ܒܘ ܫܘܓܠܢܘ، ܕܘܝܢܐ ܦܘܕ ܡܬܪܨ ܠܝ. ܐܝ ܡܓܠܬܐ ܕكوكب ܡܕܢܚܐ ܡܫܪܐ ܠܢ ܐܝܒܐ، ܐܘܢܐ ܟܪܟܢܘ ܥܠ ܚܒܪ̈ܘܢܐ ܘܡܢܘ ܟܘܒܥܢܘ ܡܩܠܒܘܬ ܠܝ، ܟܘܒܥܢܘ ܦܘܗܡܢܘ ܝܥܢܝ ܡܢ ܟܘܬܒܐ ܢܥܘܡ ܦܐܩ، ܟܘܕ ܐܘܢܐ ܬܘܪܟܝ ܠܐ ܟܘܕܥܢܘ. ܡܫܪܐ ܠܗ ܐܘ ܚܒܪܘ ܐܝܕܝܢ ܕܡܩܠܒ ܟܬܒܬܘ ܬܪܝ ܬܠܘܬܘ، ܒܬܪ ܗܢܝ ܡܫܝܢܢ ܗܘܐ ܠܘ ܓܢ، ܘܓܢ ܐܥܕܘ ܐܬܝ ܒܪܢܝܘ ܐܡܪ، okay، ܡܙܠ 300 ܝܘܚܐ ܟܣܝܡܝܢܐ ܟܬܘܒܐ ܡܢܗ. ܘܐܥܕܘ ܟܢܘܦܩ ܬܪܝ ܟܬܘܒ̈ܐ ܡܢܗ. ܚܘܬ ܟܚܘܙܘܬܘ ܗܪܟܐ ܡܬܠܘ، ܒܘ ܫܟܠܢܘ ܡܩܠܒܠܢ ܟܬܝܘ ܒܬܪܐ ܠܘܚܬܘ، ܣܝܡܝܠܢ لاتيني، ܘܗܘܟܐ ܟܢܘܦܩ ܬܪܝ ܟܬܘܒ̈ܐ ܥܠ ܙܒܢܘ ܕܟܘܡܢܘ ܡܥܕܘ ܠܫܬܘ، ܡܠܚܩܐ ܕܚܒܪܘ ܓܢ ܡܥܕܘ ܠܫܬܘ. Okay، ܟܠܐ ܟܘܝܣ ܩܪܥܐ. ܬܪܝ ܟܬܒ̈ܐ ܕܟܘܟܒ ܡܕܢܚܐ ܟܡܩܠܒܝܢܐ ܠܗ ܠܘ ܬܘܪܟܝ، ܝܥܢܝ ܠܘ حرف لاتيني ܒܘ ܢܩܘܨܐ ܟܡܩܠܒܝܢܐ ܠܗ. ܒܘܬ ܐܘܪܚܐ ܕܡܠܝ ܐܘ ܦܘܠܚܢܐ ܕܟܫܘܓܠܢܐ ܐܕܝܘܡ ܐܥܠܗ، ܗܝ ܐܘ ܐܠܡܢܝܐ. ܗܢܐ ܒܣ ܐܘܟܐ ܗܢܐ ܚܕܟܡܐ ܗܢܐ ܕܘ ܦܘܠܚܢܐ، ܣܪܛܐ ܕܘ ܟܬܒܐ. ܠܝܬ ܝܘ final، ܒܣ ܥܠܢܐ ܟܫܘܓܠܢܐ ܥܕܘ. ܚܕ ܡܠܝ ܟܝܬ ܩܡܘܬܝ ܟܡܐ ܟܬܒ̈ܐ ܐܚܪ̈ܢܐ. ܘܒܬܪ ܛܥܝܢܐ ܘܕܘܟܪܢܐ ܘܫܡܐ ܕܚܒ ܠܐ ܛܥܝܢܐ ܒܣ ܕܘܟܬܝܘ، ܚܒܪܝܢܐ ܬܘܡܣ ܒܝܬ ܥܒܕ ܐܠܠܗ، ܬܘܡܣ ܐܝܫܝܩ. طبعاً ܘܫܡܐ ܕܡܪܐ ܡܨܪܝܐ ܒܘ ܬܘܡܣ، ܠܒܢ ܦܪܫܠܢܐ ܡܚܕܕܐ ܠܢ ܐܘ ܬܥܒܘ ܗܝ ܕܙܟܪܘܟ ܘܣܡ ܠܣܟܢܘ. ܘܚܒܪܘ ܬܘܡܣ ܡܟܘܣܘ ܡܥܕܘ. ܗܝ ܣܝܟ ܠܘܙܡ، ܝܥܢܝ، ܟܬܠܝ ܣܒܪܘ ܐܟܬܘ ܕܢܘܦܩ ܐܘ ܟܬܒܝܕܐ. ܒܠ ܬܡܠܗ ܟܬܒܝܘܬܐ ܕܢܥܘܡ ܦܐܝܩ ܕܘ ܣܘܪܝܝܘ ܟܠܗ، ܡܚܬܝܠܗ ܒܟܬܒܐ ܚܕ. ܘܡܐ ܕܚܙܐ ܠܝ، ܝܥܢܝ، ܡܐ ܕܡܛܝ ܠܝ، ܢܦܩܝ ܡܐ ܕ500 ܘܪܩܐ، ܟܬܒܐ ܒ500 ܘܪܩܐ، ܟܬܒܝܘܬܐ ܒܣ ܕܘ ܣܘܪܝܝܘ ܕܢܦܩܝ ܠܗ ܢܥܘܡ ܦܐܝܩ ܕܟܬܝܒܝ ܠܗ. ܗܢܘ ܣܬܐ ܩܡܘܬܝܢܐ ܝܘ ܡܦܠܚܘܢܐ ܕܢܥܘܡ ܦܐܝܩ. ܟܘܡܢܘ ܗܘܟܐ، ܐܝ. ܗܢܘ ܡܐ ܓܒܝ ܥܕܘ ܡܐ ܕܢܥܘܡ ܦܐܝܩ ܟܬܠܢ ܐܕܝܘܡ. ܬܘܕܝ ܥܒܘܕ. ܫܘܪܝ ܕܬܠܬܘ، ܢܥܘܡ ܦܐܝܩ. ܐܝ ܕܪܒܘ ܚܪܘܓܠ ܫܘܘܠܘ ܕܐܫܡܘ، ܗܟܐ ܠܥܡܘ ܘܗܟܐ ܠܠܫܘܢܘ؟ ܝܐ ܗܝ ܐܘ ܫܘܘܠܐ ܕܐܫܡܘ ܐܕܝܘܡ غلبة ܚܪܘܦܐ ܝܘ ܒܝܢܘܬܝܢܐ، ܒܣ ܒܫܪܘܠܘ، ܐܝܢܐ ܩܕ ܟܩܘܪܝܢܐ ܢܥܘܡ ܦܐܝܩ، ܟܘܡܢܘ ܚܘܙܝܬ ܟܠܝܘܐ، ܟܘܠܝܘܐ ܐܘ ܙܒܢܐ ܒܘ ܙܒܢܐ ܕܝܕܐ، ܝܥܢܝ ܡܝܩܡ 100 ܫܢ̈ܐ ܘܠܘ ܡܠܟ ܗܘܐ. ܡܘܚܣܐ ܟܘܒܥܢܐ ܡܚܘܝܢܐ ܐܕܝܘܡ ܠܐ ܛܝܒܐ، ܐܝ ܕܪܒܘ ܐܘܪܢܝܘ ܕܡܠܦܘܢܐ ܢܥܘܡ ܦܐܝܩ ܥܠ ܐܫܡܘ ܗܘܐ. ܟܡܫܪܝܢܘ ܗܪܟܐ 1911، ܗܝ ܗܫ ܐܘܡܝܬ. ܛܡܘ ܒܘ ܙܘܝܕܘ ܚܕ ܡܠܝ ܟܘܟܒ ܡܕܢܚܐ ܒܘ ܙܘܝܕܘ ܬܘܪܟܝ ܓܪܫܘܢܝ ܟܘܬܒ ܗܘܐ. ܢܩܘܨܐ ܕܟܚܘܙܝܢܐ ܗܝ ܕܟܘܬܒ ܡܕܐ ܒܘ ܥܪܒܝ ܓܪܫܘܢܝ. ܟܝܬܘ ܐܦܪܝܡ ܒܪܨܘܡ ܕܡܢܝܢܩܝܘ ܕܝܪܘܝܘ ܗܘܐ، ܟܬܠܗ ܟܬܒܝܘܬܐ ܒܘ ܥܪܒܝ، ܟܝܬܘ ܚܢܐ ܣܪܐ ܟܩܐ، ܐܘ ܒܒܘ ܕܡܘܪܕ ܟܩܐ، ܐܘ ܡܠܦܘܢܐ ܕܢܥܘܡ ܦܐܝܩ ܗܘܐ ܗܢܘ، ܟܘܬܒ ܗܘܐ ܒܘ ܥܪܒܝ ܟܬܒܝܠܗ. ܒܣ ܢܥܘܡ ܦܐܝܩ ܒܘ ܬܘܪܟܝ ܟܘܬܒ ܗܘܐ ܒܘ ܙܘܝܕܘ. ܘܗܢܘ ܚܡ ܡܬܠܐ، ܝܥܢܝ ܡܘ ܡܢܝܢܐ ܕܐܢ ܐܪܒܥܘ ܟܬܠܗ ܡܝܡܪܬܘ ܝܪܝܟܬܘ ܒܫܪܘܠܘ غلبة ܐܘܠܨܝܬܘ ܝܣܬܐ. ܗܪܟܐ ܒܣ ܗܝ ܕܠܘ ܥܠ ܫܘܘܠܘ ܟܥܒܪ ܥܠ ܐܫܡܘ، ܗܝ ܒܣ ܐܘܟܐ ܟܘܬܒ ܠܗ ܝܥܢܝ. ܚܘܬ ܟܚܘܙܘܬܘ ܗܪܟܐ ܟܬܝܒܘܠܢ ܒܘ ܬܘܪܟܝ ܘܟܬܝܒܘܠܢ ܒܘ ܐܢܓܠܝܫܘ ܝܣܬܐ، ܝܥܢܝ ܟܘܡܪ ܐܕܝܘܡ ܟܠ ܦܪܨܘܦܐ ܕܩܘܪܐ ܪܘܚܗ ܐܘܬܘܪܘܝܘ ܐܘ ܐܘܪܘܡܘܝܘ. ܝܐ؟ ܒܘ ܬܘܪܟܝ ܟܘܡܪ آثوري ܘܝܐ آرامي. ܝܐ؟ ܠܐ ܟܘܡܪ ܣܘܪܝܢܝ ܘܐܪܡܝ، ܟܘܡܪ آثوري ܘآرامي. ܟܘܡܪ ܐܕܝܘܡ غلبة ܩܛܪܘܝܘ ܐܝܠܗ، ܕܦܘܪܫ ܒܝܠ ܚܡܫܘ ܫܘܬܘܣ̈ܐ ܐܘ ܚܡܫܘ ܥܡ̈ܐ ܝܥܢܝ، ܕܟܬܢܐ ܦܠܝܓ̈ܐ ܒܝܢ ܣܘܪܝܘܝܐ ܐܪܬܘܕܘܟܣ، ܢܣܛܘܪܢܘܝܐ، ܟܠܕܘܝܐ، ܣܘܪܝܘܝܐ ܟܬܘܠܝܟ ܘܡܘܪܘܢܘܝܐ. ܢܥܘܡ ܦܐܝܩ ܟܘܡܥܒܪ ܐܡ ܡܘܪܘܢܘܝܐ ܣܬܥܡܠ ܐܢܐ ܐܟ ܥܡܘ. ܐܡ ܡܠܟܘܝܐ ܠܐ ܟܡܥܒܪ، ܠܐ ܟܘܕܢܘ ܩܝܘ، ܒܣ ܐܡ ܡܘܪܘܢܘܝܐ ܟܡܥܒܪ. ܗܢܘ أول ܗܢܘ ܕܟܠܘܩܝܢܐ ܐܝܒܗ ܝܥܢܝ، ܕܟܘܕܘܟܪ ܐܢ ܟܥܒܪ ܒܫܡܐ ܕܘ ܫܘܠܐ ܕܘ ܥܡܘ ܗܝ. ܗܪܟܐ ܡܕܠܝ ܐܚܪܢܐ ܡܝܡܓܠܬܘ ܕܝܣܐ ܕܟܘܟܒ ܡܕܢܚܐ. ܗܪܟܐ ܡܢܝܢܐ ܕܐܢ 14، 1911. ܗܢܘ ܡܝܡܪܘ ܒܘ ܬܘܪܟܝܘ. ܟܕܥܘܬܘ ܐܬܥܝܪ، ܐܬܥܝܪ، ܝܥܢܝ ܡܚܣ، ܡܚܣ، ܝܐ ܣܘܪܝܘܝܘ ܡܙܢܓܪܘ، ܝܐ ܣܘܪܝܘܝܘ ܥܬܝܩܘ ܟܝܒܗ ܚܕ ܕܘܡܪ. ܘܚܘܬ ܚܕ ܕܘܡܪ ܡܚܣ، ܝܥܢܝ ܡܝ ܓܦܠܐ، ܝܐ ܐܘܬܘܪܘܝܘ، ܚܬܬ ܪܘܚܘܟ. ܗܪܟܐ ܟܡܚܬ ܣܘܪܝܘܝܘ ܘܐܘܬܘܪܘܝܘ ܝܥܢܝ ܒܦܬܓܘܡܘ ܚܐ، ܝܥܢܝ ܠܝܬ ܦܪܫܘܢܘ ܓܒܗ. ܒܝܬ ܢܗܪܝܢ ܘܒܘ ܫܟܠܢܐ ܒܟܬܒܝܘܬܢܝ، غلبة ܟܚܘܙܝܢܐ ܢܥܘܡ ܦܐܝܩ، ܝܥܢܝ ܟܚܘܙܘܬܘ ܗܪܟܐ ܘܚܕ ܟܘܕܐ ܥܪܒܝ، ܟܘܡܫܓܠ ܡܐ ܐܬܪܘ ܐܘܬܘܪܘܝܘ، ܟܘܡܪ ܒܝܬ ܢܗܪܝܢ. ܟܘܡܪ ܟܬܢܐ ܐܘ ܥܡܝܕܐ، ܐܘ ܥܘܡܘܪܝܕܐ ܐܘܪܘܡܘܝܐ. ܘܒܬܪ ܐܫܡܘ ܟܘܡܪ ܐܘ ܥܘܡܘܪܝܕܐ ܣܘܪܝܘܝܐ ܝܢܐ. ܝܐ؟ ܬܠܘܬܘ ܫܡܘܢܐ ܒܓܘ ܕܦܬܓܘܡܘ ܢܥܝܡܘ، ܘܩܪܘܝܘ ܠܐ ܟܡܚܣ، ܝܥܢܝ ܕܬܠܗ شك إنه ܟܝܬܘ ܩܛܪܘ ܗܪܟܐ. ܝܐ؟ ܡܬܠܐ ܐܚܪܢܐ ܗܪܟܐ ܟܬܠܗ ܟܬܒܬܘ ܒܘ ܣܘܪܝܘܝܘ، ܟܘܡܪ ܣܡܚ ܨܦܪܘ ܕܣܘܪܝܘܝܘܬܘ ܘܕܢܚ ܫܡܫܘ ܕܐܘܪܘܡܘܝܘܬܘ. ܚܒܪܘܢܝ ܐܘܪܘܡܘܝܐ ܓܒܘ ܣܡܐ طبعاً ܥܕܘ ܡܝܬ ܟܘܡܢܘ ܐܘܟܐ، ܒܣ ܝܥܢܝ ܕܬܠܢ ܩܛܪܘ، ܐܚܢܐ ܥܡܘ ܚܢܐ، ܒܥܘܬܘ ܠܐ ܒܥܘܬܘ ܝܥܢܝ. ܗܢܘ ܣܬܐ ܢܥܘܡ ܦܐܝܩ ܝܘ ܝܥܢܝ. ܟܬܠܗ ܗܪܟܐ ܟܬܒܬܐ 1919، طبعا ܐܚܢܐ ܒܚܬܐ ܟܬܝܒܠܢ ܗܢܝ، ܟܬܠܢ ܝܘ ܒܝܕܐ ܟܠܐ ܟܬܒܬܐ ܝܥܢܝ. ܐܝܢܐ ܩܐ ܕܙܢܐ ܐܝܙܓܕܐ ܠܦܪܝܣ، ܠܘ ܡܘܬܒܐ ܕܘܫܝܢܐ ܕܦܪܝܣ، ܟܬܒܠܗ ܡܐܡܪܐ ܥܠܝܗ. ܟܐܡܪ ܗܪܟܐ: ܥܝܢ̈ܐ ܕܒܪܘܝܐ ܬܗܘܐ ܥܠܝܟܘܢ ܐܘ ܒܢܝ̈ ܐܪܡ. ܘܒܬܪ ܒܝܬܐ ܟܐܡܪ: ܣܒܪܐ ܕܟܠܗܘܢ ܐܬܘܪ̈ܝܐ ܥܠܝܟܘܢ ܫܕܝܐ. ܝܥܢܝ، ܐܘ ܕܟܚܙܝܬܘ ܐܪܡ، ܐܒܢ̈ܐ ܕܐܪܡ ܘܐܬܘܪ̈ܝܐ ܟܠܗ ܟܚܝܪܝ ܥܠܝܟܘܢ. ܠܝܬܠܗ ܩܛܪܐ. ܟܝܬܘ ܗܪܟܐ ܙܡܪܬܐ، ܟܬܠܗ ܡܐܡܪ̈ܐ غلبة طبعا ܐܘ ܡܠܦܢܐ. ܗܪܟܐ ܐܫܡܐ ܕܝ ܙܡܪܬܐ ܬܘ ܟܠ ܐܬܘܪ̈ܝܐ ܟܐܡܪ. ܘܟܚܙܝܬܘ ܬܡܐ ܡܚܬܠܝ ܣܝܡܘܩܐ ܟܐܡܪ: ܐܘ ܒܢܝ̈ ܓܢܣܐ ܕܐܪܡ ܘܐܘܦ ܝܠܕ̈ܐ ܕܫܡܝܪܡ. ܘܒܬܪ ܟܡܟܡܠ: ܐܬܥܝܪ ܐܬܥܝܪ ܐܬܘܪ. ܥܒܪ ܡܐ ܐܬܘܪ ܘܠܐܪܡ ܘܠܫܡܝܪܡ ܘܕܥܪ ܠܐܬܘܪ ܕܝܣܐ. ܡܬܠܐ ܐܚܪܢܐ، ܐܘ ܠܝܬ ܝܘ ܡܬܠܐ ܐܚܪܢܐ. ܒܟܬܒܬܐ ܚܕܐ ܒܣܟܐ ܠܩܝܢܐ ܒܢܥܘܡ ܦܐܝܩ، ܕܟܥܒܪ ܒܘܫ ܐܘܠܐ ܕܘ ܐܫܡܐ. ܟܬܒܬܐ ܚܕܐ ܒܣ ܟܬܠܗ. ܘܗܝ ܗܬܐ ܟܬܒܬܬܐ، ܘغلبة ܟܪܝܬܐ ܝܣܬܝ. ܘܫܘ ܐܘܠܐ إنه ܡܢ ܡܣܬܥܡܠܝܢܐ ܒܘ ܐܢܓܠܝܫܝܐ ܠܫܡܐ ܕܘ ܥܡܝܕܢ. ܣܘܪܝܝܐ ܐܘ ܣܘܪܝܐ، ܐܘ ܕܟܚܙܝܬܘ ܚܢܐ ܐܫܡܐ ܕܘ، إنه ܕܝ ܡܪܢܐ ܝܘ. ܗܝ ܟܐܡܪ ܐܘ ܐܫܡܐ ܕܘ ܥܡܝܕܢ ܡܚܬܠܝ ܗܪܟܐ ܒܗܢܣܬܐ ܒܣܝܡܘܩܐ، ܟܐܡܪ ܒܘ ܐܢܓܠܝܫܝܐ ܒܠܙܡ ܗܘܐ Assyrian. ܐܝܠܗ ܗܢܘ ܬܪܝܨܝܐ ܘܗܘܟܐ ܟܐܡܪ ܛܒܐ ܝܣܬܝ. ܘܗܘܢܐ ܬܘܒ ܫܦܝܪ ܐܝܬܘ ܒܚܪܝܬܐ ܟܐܡܪ. ܟܪܝܐ ܒܣ ܡܚܘܢܟܘ ܡܩܐ ܠܝܬ ܗܘܐ ܠܗ ܩܛܪܐ ܒܘ ܐܫܡܐ. ܗܪܟܐ ܥܠ ܐܘ ܐܫܡܐ ܕܘ ܠܫܢܐ، ܡܕܠܝ ܐܪܒܥܐ ܡܬܠ̈ܐ، ܡܫܟܠ ܟܕܟܪ ܐܫܡܐ ܕܘ ܠܫܢܐ. ܒܩܡܝܬܐ ܟܚܙܝܬܘ ܟܐܡܪ، ܡܕܪܫܝܢܢ، ܟܐܡܪ ܠܗ ܟܚܠܟ ܡܚܘܐ ܓܒܝ ܣܟܬܘ ܣܘܪܬܐ ܩܡܘܬܐ، ܠܫܢܐ ܕܝܠܢ ܣܘܪܝܝܐ. ܕܬܪܝ ܟܐܡܪ ܠܫܢܐ ܕܝܠܢ ܐܪܡܝܐ. ܘܠܠܬܚ ܟܐܡܪ ܠܫܢܐ ܕܝܠܢ ܐܬܘܪܝܐ. ܘܒܚܪܝܬܐ ܟܬܘ ܒܘ ܬܪܟܝܣܬܐ ܟܬܘ ܟܬܒܬܐ، ܠܘ ܟܕܥܢ ܬܪܟܝ ܡܘܚܐ ܟܬܒܠܝ ܓܒܝ ܗܪܟܐ ܒܣ ܡܥܕܪܠܝ: İşte bunun icindä ki biz Aturi lisanımız. ܝܥܢܝ ܟܚܙܝܬܘ ܐܪܡܝܐ، ܣܘܪܝܝܐ، ܐܬܘܪܝܐ ܟܠܗ ܐܫܡܐ ܕܘ ܠܫܢܐ ܟܐܡܪ ܗܢܘ. طبعا ܟܕܥܢܐ ܡܠܦܢܐ ܫܒܘ ܛܠܝܥ ܥܡܝܢܐ ܗܪܟܐ، ܗܝ ܫܘܐܠܐ ܐܚܪܢܐ، ܒܣ ܐܘ ܙܠܡܐ ܗܘܟܐ ܚܙܐ ܗܘܐ ܒܘ ܙܒܢܐ ܘܠܐ ܥܒܪܐ ܒܢ ܢܩܫܐ ܟܬܠܢ ܐܕܝܘܡܐ ܪܚܘܩܐ ܗܘܐ ܡܢܗ. ܘܟܕ ܕܝܣܐ ܡܩܡܢ ܡܚܠܨܢܐ ܥܠ ܐܘ ܫܘܐܠܐ ܕܘ ܐܫܡܐ، لأنه ܟܕܡܠܝ ܐܘܠܨܝܐ ܐܕܝܘܡܐ ܝܢܐ ܒܘ ܙܒܢܐ ܡܚܘܐ ܠܝܬ ܗܘܐ ܐܘܠܨܝܐ. ܐܝ ܡܓܠܬܐ ܕܒܝܬ ܢܗܪܝܢ، ܟܠ ܡܢܝܢܐ ܡܕܝܕܐ ܗܢܐ ܬܚܬܐ ܟܬܝܒܐ ܗܘܐ ܐܘ ܕܟܚܙܝܬܘ: millet ve lisan ve vatan Athuri. ܗܢܘ ܐܝܠܗ ܐܬܠܘܬܢܝ، ܚܝܕܐ ܗܘܐ ܢܓ ܥܡ ܚܕܘܕܐ ܒܫܡܐ ܕܐܬܘܪܝ، ܘܒܘ ܐܢܓܠܝܫܝܐ ܕܠܥܠ ܟܬܝܒܐ ܗܘܐ ܐܘ ܕܟܚܙܝܬܘ The Assyrian Newspaper. ܡܕܐ ܐܚܪܢܐ ܠܐ مستعمل ܝܥܢܝ. ܟܕܡܠܝ، ܐܢ ܫܡܐ ܐܚܪܢܐ ܕܝܣܐ ܐܝ ܓܒܣ ܡܩܕܫܐ، ܠܐ ܫܘܐܠܐ ܥܠܝܗ، ܒܣ ܠܪܘܠ ܗܢܘ ܐܘܟܐ مستعمل ܗܘܐ. ܗܢܘ ܡܐ ܓܒܝ ܚܒܪܘ ܓܢ، ܥܠ ܐܘ ܫܘܐܠܐ ܕܘ ܐܫܡܐ ܟܐܡܪܢܐ ܒܣ ܝܘ، ܟܕܡܠܝ، ܚܙܝ ܝܥܢܝ ܐܕܝܘܡܐ ܐܫܘܬܘܣܝܕܢ، ܘܗܢܘ ܩܪܝܬܐ ܠܐܫܘܬܘܣܝܕܢ ܝܣܬܝ، ܕܚܙܢ ܗܘܐ ܒܡܟܝܟܘܬܬܐ ܐܘ ܫܘܐܠܐ ܕܘ ܐܫܡܐ، أكيد ܩܕܪܝܢܐ ܣܝܡܝܢܐ ܗܘܐ ܬܪܡܝܘܬܐ ܥܡ ܚܕܘܕܐ غلبة. ܘܟܬܠܝ ܩܪܝܬܐ ܣܬܝ ܗܪܟܐ، ܩܪܝܬܐ ܠܐܫܘܬܘܣܐ ܟܠܗ، ܘܚܕ ܟܐܡܪ ܥܠ ܪܘܚܐ ܐܪܡܝܐ، ܘܚܕ ܟܐܡܪ ܥܠ ܪܘܚܐ ܣܘܪܝܝܐ، ܘܚܕ ܟܐܡܪ ܥܠ ܪܘܚܐ ܐܬܘܪܝܐ. ܟܕܥܢܐ ܟܠܗ ܟܡܝܩܪܝ ܢܥܘܡ ܦܐܝܩ. ܟܠܗ ܟܡܝ ܗܢܘ ܐܪܡܝܐ، ܗܢܘ ܟܡܝ ܣܘܪܝܝܐ، ܗܘ ܟܡܝ ܐܬܘܪܝܐ. ܪܢܝܐ ܡܐ ܓܒܝ ܝܥܢܝ. ܐܟܐ ܟܪܚܡܘܬܘ ܡܠܦܢܢܐ ܫܢܬܐ ܐܚܪܬܐ، ܚܠܨܝ ܟܘܪܘܢܐ، ܣܝܡܝܢܐ ܕܘܟܪܢܐ ܥܡ ܚܕܘܕܐ ܐܫܘܬܘܣܢܝ ܠܢܥܘܡ ܦܐܝܩ. أكيد ܟܡܦܨܚ ܗܘܐ ܢܥܘܡ ܦܐܝܩ غلبة. ܗܢܘ ܡܐ ܓܒܝ، ܦܩܘܕ ܡܠܦܢܐ. ܐܘ ܫܘܐܠܐ ܕܝ ܕܢ ܐܪܒܥܐ، ܒܥܠܡܐ ܕܟܬܠܗ ܢܥܘܡ، ܟܝ ܒܗ ܗܘܐ ܩܪܒܐ ܠܡܗܘܐ ܕܚܐ ܘܚܕܝܘܬܐ، ܝܥܢܝ ܒܘ ܥܠܡܐ ܒܓܘܝܢܐ ܐܚܢܐ ܟܕ ܥܡܐ؟ ܝܐ ܗܝ ܐܘ ܫܘܐܠܐ ܕܚܕܝܬܘ ܗܢܘ ܝܘ ܗܢܘ ܕܘ ܡܠܘܐܐ ܕܘ ܬܪܓܡܝܕܢ ܐܕܝܘܡܐ، ܡܘܚܣ ܒܠܟܐ ܫܡܘ ܡܥܓܙܠܝܬܘ ܒܘܢܐ ܒܥܒܪܬܐ ܠܫܘܐܠܐ ܗܢܘ. لأنه ܐܡܐ ܥܕܢܐ ܕܡܫܓܝܢ ܥܠܗ ܥܕܘ ܡܬܠܐ ܐܘ ܐܫܡܐ ܐܘܠܨܝܐ ܝܘ، ܠܝ ܚܙܝܬܐ ܕܢܥܘܡ ܦܐܝܩ ܣܐ ܥܠ ܚܕܝܘܬܐ. ܐܘܡܐ ܕܚܙܝܢ ܗܠ ܥܕܘ ܒܟܬܒܝܘܬܐ ܕܢܥܘܡ ܦܐܝܩ، ܐܪܒܥܐ ܣܬܘܢ̈ܐ ܝܢܐ، ܝܥܢܝ ܐܝ ܫܝܬܐ ܣܬܘ ܥܠ ܐܪܒܥܐ ܣܬܘܢ̈ܐ ܡܚܬܐ ܝܢܐ، ܐܘ ܚܘܝܕܐ ܕܕܘ ܥܡܢܐ. ܟܬܠܢ ܕܝ ܩܡܝܬܐ ܐܘ ܠܫܢܐ، ܐܘ ܠܫܢܐ ܓܒܐ ܡܩܕܫܝܐ، ܟܐܡܪ، ܟܬܠܗ ܡܐܡܪܐ غلبة طبعا، ܐܘ ܚܕ ܠܐ ܟܘܕܥ ܐܘ ܠܫܢܐ، ܝܥܢܝ ܝܘܡܬܐ ܕܠܐ ܟܘܕܥ ܐܘ ܠܫܢܐ ܕܐܟܝ ܫܘܬܐ ܡܬܐ. ܟܬܠܗ ܫܘܠܐ ܕܡܓܠܝܘܬܐ، ܕܟܬܒ̈ܐ، ܕܡܕܪܫܘܬܐ، ܗܢ ܣܬܐ ܫܘܠܐ غلبة ܐܠܨܝܐ ܓܒܐ، ܐܫ ܟܥܒܪܢܐ ܕܝ ܒܥܘܡܩܐ. ܟܬܠܗ ܫܘܠܐ ܕܝ ܥܠܡܢܝܘܬܐ، secularism، ܟܥܒܪ ܐܝܒܐ. ܘܟܬܠܗ ܒܚܠܬܐ طبعا ܐܘ ܫܘܠܐ ܕܘ ܐܬܪܐ. ܬܡܐ ܣܬܐ ܟܐܡܪ ܥܡܐ ܕܠܐ ܐܬܪܐ ܡܝܬܐ ܝܥܢܝ. ܐܘ ܫܘܠܐ ܕܘ ܠܫܢܐ ܚܘܙܐ ܗܘܐ ܐܠܨܝܘܬܐ ܕܡܝܚܝܕܝ ܐܠܥܙܐ ܕܘ ܠܫܢܢܐ، ܡܕܢܚܝܐ ܘܡܥܪܒܝܐ. ܘܚܕ ܢܛܪ ܐܘ ܠܫܢܢܐ، ܚܕ ܡܢܕܦ ܐܘ ܠܫܢܐ، ܡܢܕܦ ܠܗ ܡܢ ܠܫܢ̈ܐ ܢܘܟܪ̈ܝܐ، ܘحتى ܗܝ ܣܬܐ ܟܡܥܕܪ ܐܡ ܡܕܢܚܝ̈ܐ ܕܡܢܕܦܝ ܐܘ ܠܫܢܬܐ ܝܥܢܝ. ܟܡܛܝܢܘܟܘܢ ܡܬܠܐ ܒܕܪܫ. ܟܡܐ ܡܬܠ̈ܐ ܥܠ ܐܘ ܫܘܠܐ ܕܘ ܠܫܢܐ ܐܝ ܕܪܒܐ ܚܘܙܐ ܗܘܐ ܠܗ. ܚܘܬ ܟܚܘܙܘܬܘ ܗܪܟܐ ܟܐܡܪ، ܐܝܢܐ ܩܕ ܠܐ ܗܘܐ ܚܘܝܕܐ ܕܠܫܢܐ، ܠܝܬ ܚܘܝܕܐ ܕܪܥܝܢܐ. ܝܥܢܝ ܐܘ ܩܨܕܐ ܕܐ ܗܪܟܐ إنه ܐܝܢܐ ܩܕ ܠܐ ܦܗܡܢܐ ܐܘ ܦܪܨܘܦܐ ܕܡܩܒܠ ܠܝ ܕܝ ܡܐ ܟܐܡܪ ܠܝ، ܠܐ ܝܕܝ ܡܚܝܕܢܐ ܪܥܝܢܝ ܕܝ ܥܡܗ. ܗܢܐ ܝܘܡܐ ܕܟܘܒܥ ܕܘܡܠܢ ܗܪܟܐ. ܗܪܟܐ ܚܘܕ ܡܠܝ، ܟܠ ܐܘܡܬܐ ܕܠܐ ܝܠܦܐ ܘܠܐ ܝܕܥܐ ܘܠܐ ܩܪܝܐ ܒܠܫܢܐ ܕܝܠܗ، ܠܐ ܡܬܝܕܥܐ ܓܢܣܝܘܬܗ، ܘܟܠ ܐܘܡܬܐ ܕܠܐ ܡܬܝܕܥܐ ܓܢܣܝܘܬܗ، ܠܐ ܫܘܝܐ ܕܬܝܕܥ ܐܘܡܬܐ، ܝܥܢܝ ܠܐ ܡܬܘܕܥܐ ܐܘܡܬܐ. ܐܘ ܡܕܡܪܠܝ ܒܘܫܘܪܐ، ܝܥܢܝ ܗܪܟܐ ܣܕܝܣܐ ܟܐܡܪ ܠܗ، 1918. ܗܪܟܐ ܐܘ ܡܬܠܐ ܕܡܪܠܝ ܕܐܘܒܐ ܗܘܐ ܕܘܪܫܐ ܠܐܡ ܡܕܢܚܝ̈ܐ. طبعا ܐܡ ܡܕܢܚܝ̈ܐ ܠܩܝ ܐܦܐ ܒنيويورك. ܟܚܘܙܘܬܘ ܗܪܟܐ ܟܐܡܪ ܟܬܟܘ ܗܬܘ ܐܡ ܡܕܢܚܝ̈ܐ ܚܒܪܐ ܕܦܝܕܐ، ܝܥܢܝ فايدة. ܟܐܡܪ ܝܬܪܢܐ ܝܘ، ܩܝ ܟܡܣܬܥܡܠܘܬܘ ܦܝܕܐ. ܗܡܫܐ، ܓܢܐ، ܟܐܡܪ ܓܢܐ ܝܥܢܝ نفسي، روحي. ܗܝܒܝ، ܗܝܒܝ ܝܥܢܝ ܣܒܪܐ ܝܘ. ܘܗܘ ܚܒܪܐ ܐܚܪܢܐ ܟܐܡܪ، ܟܐܡܪ ܡܢܕܦܘ ܠܫܢܬܟܘ ܕܩܘܪܒܝܢܐ ܠܚܕܕܐ. ܗܢܐ ܗܘ ܢܝܫܐ. ܘܗܪܟܐ ܣܬܐ ܡܬܠܐ ܐܝ ܕܪܒܐ ܟܘܬܒܐ ܒܬܪ ܟܬܝܒܬܐ، ܝܥܢܝ ܠܐ ܠܥܙܐ، ܟܘܬܒܐ ܟܬܒܢܝܐ، ܒܣ ܟܘܬܒܐ ܠܠܥܠ ܟܚܘܙܘܬܘ ܟܬܒܬܐ ܡܕܢܚܝܬܐ، ܘܠܠܬܚܬ ܟܬܒܬܐ ܡܥܪܒܝܬܐ. ܗܢܐ ܣܬܐ ܡܘܪܢܝܐ ܕܘ ܚܘܝܕܢܐ ܕܡܩܪܒ ܐܘ ܥܡܢܐ ܠܚܕܕܐ ܕܡܚܘܠ ܠܗ ܢܘܚܙܝܐ ܠܫܢܐ ܚܝܐ، ܒܣ ܐܬܘܬܐ ܡܕܐ ܐܚܪܬܐ، ܡܕܐ ܠܝܬܐ ܦܫܠܐ ܐܚܪܢܐ. ܕܬܪܝ، ܓܒܐ ܟܘܕܥܘܬܘ ܐܝ ܙܡܪܬܐ ܐܬܥܝܪ ܒܪܐ ܬܘܪ ܐܬܥܝܪ، ܡܚܣ. ܓܒܐ ܟܐܡܪ ܐܘ ܬܚܝܣܐ ܥܠ ܐܘ ܕܪܒܐ ܕܝ ܬܪܒܝܬܐ ܟܬܘܝܐ. ܒܩܡܝܬܐ ܐܠܨܝܘܬܐ ܕܝ ميديا، ܡܘ ܙܒܢܝܕܐ ܐܝ ميديا ܡܓܠܐ ܗܘܝܢܐ. ܡܕܪܫܘܬܐ ܟܬܠܗ ܕܘܪܐ غلبة ܪܒܐ ܓܒܐ. طبعا ܟܬܒܐ ܣܬܐ. ܘغلبة ܣܬܐ ܒܠܟܐ ܠܐ ܟܡܬܝܩܢܐ ܡܕܢܐ، ܒܣ ܐܝ ܐܬܬܐ ܟܬܠܗ ܕܘܪܐ ܓܒ ܣܬܐ ܡܠܦܢܐ ܢܚܘܡ ܦܐܝܩ ܣܬܐ. ܘܢܘܩܙܐ ܬܪܝ ܬܠܬܐ ܟܬܒܝܬ̈ܐ ܝܪ̈ܝܟܐ، ܒܣ ܥܠ ܐܝ ܐܬܬܐ ܘܥܠ ܐܝ ܚܐܪܘܬܐ ܕܝ ܐܬܬܐ ܘܥܠ ܐܝ ܬܪܒܝܬܐ ܕܝ ܐܬܬܐ ܟܟܬܒ. ܗܪܟܐ ܡܬܠܐ، ܚܕܐ ܡܟܬܒܝܬܐ ܕܝ، ܟܐܡܪ ܡܓܗܕܘ ܠܝ ܬܪܒܝܬܐ، ܟܪܟܘ ܠܡܓܠܝܬ̈ܐ ܘܠܟܬܒ̈ܐ. إنه ܐܝ ܡܬܕܪܓܢܘܬܐ، ܝܥܢܝ ܐܘ ܬܣܝܩܐ ܕܝܣܩܝܢܐ ܘܬܘܝܠܢ ܢܨܚܢܐ ܥܠ ܐܘ ܕܪܒܐ، ܥܠ ܐܘ ܕܪܒܢܐ ܟܘܐ. ܡܬܠܐ ܐܚܪܢܐ، ܗܪܟܐ ܡܚܟܐ ܠܝ ܡܢܗ ܥܠ ܐܢ ܢܝܫܐ، ܗܢܐ ܟܬܒܬܐ ܒܘ ܥܪܒܝܐ، ܟܐܡܪ علموا المرأة، ܡܘܠܦܘ ܐܝ ܐܬܬܐ. ܗܪܟܐ ܟܐܡܪ ܡܘܠܦܘ ܐܢ ܒܢܘܬܬܟܘ ܕܗܘܢ، ܕܡܩܝܡܝ ܐܘ ܕܡܢܩܝ ܢܥܝܡܐ ܒܘ ܚܠܒܐ ܕܘ ܠܫܢܐ ܘܕܝ ܐܘܡܬܢܝܘܬܐ. ܗܪܟܐ ܒܘ ܣܘܪܝܝܐ ܟܬܠܗ ܟܬܒܬܐ ܥܠ ܐܝ ܐܬܬܐ ܣܘܪܝܝܬܐ. ܗܪܟܐ ܣܬܐ ܟܐܡܪ ܡܘܠܦܘ ܘܡܪܒܝܘ ܐܕ ܒܢܘܬܬܟܘ ܒܝܕܥܬܐ ܕܬܘܢ ܢܫ̈ܐ، ܝܥܢܝ ܝܕܝܥ̈ܐ ܝܥܢܝ. ܘܗܪܟܐ ܚܪܬܐ ܕܝܣܐ ܥܠ ܡܕܪܫܝܘܬܐ. ܘܗܢܢܐ ܚܘܬ ܟܩܪܘܬ ܠܗ ܗܬܐ، ܟܚܘܙܘܬ ܠܗ ܒܠ ܠܫܢ̈ܐ ܟܠܗ ܕܟܟܘܬܒܐ ܢܥܘܡ ܦܐܝܩ، ܟܚܘܙܘܬ ܠܗ ܒܘ ܓܪܫܘܢܝ ܬܘܪܟܝ، ܒܘ ܥܪܒܝ، ܒܘ ܣܘܪܝܝ. ܟܢ ܐܓܐ ܟܡܫܐܠ ܟܐܡܪ ܐܝܟܘܢܐ ܡܕܪܫܝܘܬܐ ܕܝܕܢ، ܐܝܟܘܢܐ ܡܓܠܐ ܕܝܕܢ، ܐܝܟܘܢܐ مطابعة ܕܝܕܢ، ܐܝܟܘܢܐ ܟܬܘܒܐ ܕܝܕܢ. ܗܢܝ ܟܠܗ ܟܢ ܐܓܐ ܟܡܚܬܐ ܒܘ ܨܕܪܘ ܐܢܘ ܐܝܟܘܢܐ، ܩܝ ܠܝܬܠܢ ܐܢܘ ܡܕܘܢܢܝ ܟܠܗ، ܟܘܛܘܠܒܐ. ܕܐܢ ܐܪܒܥܘ، ܥܠܝ ܥܠܡܢܝܘܬܘ، ܝܥܢܝ secularism. ܚܘܕ ܗܢܐ ܡܢܝܟܘ ܘܒܘ ܙܘܕܐ ܚܘܨܐ ܒܠܟܐ ܟܘܕܥܘܬܘ، ܢܥܘܡ ܦܐܝܩ ܚܕ ܡܢ ܡܫܬܣܘܢ̈ܐ ܕܘ ܫܘܬܐܣܘ ܕܥܝܪܘܬܘ ܗܘܐ، 1908 ܡܫܬܣܘ ܚܕ ܡܢܗ، ܝܥܢܝ ܟܘܕܥܝܢܐ ܐܕܝܘܡ ܡܟܬܒܝܘܬܐ ܕانتباه، ܕܝ ܡܓܠܬܘ ܕانتباه، ܢܥܘܡ ܦܐܝܩ ܥܡ ܚܢܐ ܣܪܐ ܟܩܐ ܘܥܡ ܐܦܪܝܡ ܒܪܨܘܡ، ܐ ܬܠܘܬܢܝ ܐܪܝܫܐ ܩܡܘܝܐ ܘܝܢܐ ܕܘ ܫܘܬܐܣܢܘ. ܟܡܓܓܠܢܘ ܐܫ ܐܥܠܗ ܒܪܒܝܚܘܬܘ ܫܘܬܐܣܢܘ، ܐܢܘ ܓܠܒܐ ܠܨܘܝܘ ܘܫܘܠܢܘ ܗܘܠ ܐܕܝܘܡ ܠܘ ܡܛܝܢܐ ܠܘ ܕܪܓܘ ܕܘ ܙܒܢܘ. ܕܝܣܐ ܓܕܘܥܢܐ ܠܘ ܙܒܢܘ، ܗܠܝ 11 ܫܢ̈ܐ، ܐܫ ܠܘ ܡܛܝܢܐ ܠܘ ܕܪܓܘ ܕܘ ܫܘܬܐܣܢܘ ܕܡܦܬܟܪܝ ܗܘܐ ܐܝܒܗ. ܒܬܪ ܐܘ ܢܝܫܐ ܕܡܢ ܗܘܐ ܐܢܘ ܕܢܝ ܚܝܕܝ ܐ ܕܪܘܥܐ ܐܘ ܐ ܓܪܘܦܐ ܕܘ ܥܡܐ ܕܝܕܢ ܟܠܗ، ܕܠܐ ܗܘܐ ܦܪܫܘܢܘ ܕܥܝܬܘܬܐ ܒܝܢܘܬܝܗܝ. ܚܬܐ ܟܡܛܠܒ ܒܟܬܒܬܘ ܡܕܝܕܣܬܐ ܐܢܘ ܐ ܫܘܬܐܣܐ ܦܘܠܝܛܝܩܘܝܐ ܝܣܬܐ، ܠܝܬ ܗܘܐ ܫܘܬܐܣܐ ܓܠܒܐ ܦܘܠܝܛܝܩܘܝܐ، ܒܣ ܐܘ ܡܢܕܝ ܕܟܬ ܗܘܐ ܒܘ ܙܒܢܘ ܛܠܒ ܗܘܐ ܕܢܝ ܚܝܕܝ. ܘܐܠܨܘܝܣܬܐ ܟܬ ܗܘܐ ܠܗ طلب ܕܡܦܬܚ ܡܕܪܫܝܘܬܘ ܥܠܡܢܝܐ، ܝܥܢܝ ܕܠܐ ܗܘܢ ܡܨܪܐ ܒܝ ܥܝܬܘ. ܗܬܐ ܒܓܠܒܐ ܕܘܟܘܬܐ ܟܩܘܠ ܠܩܝܢܘ ܐܝܒܗ، ܐܢܘ ܟܠܘܙܡܠܢ ܡܕܪܫܝܘܬܐ ܥܠܡܢܝܐ ܠܐ ܥܝܬܘܢܝܐ. انتباه، ܐܫܡܘ ܟܡܓܓܠܢܘ ܥܠ انتباه. ܐܝ ܣܪܛܬܐ ܟܚܘܙܘܬܘ ܡܢ فرع ܟܬ ܗܘܐ ܠܗ انتباه، ܩܘܪܒܐ ܕܝ ܫܢܬܘ ܕ1910، 11، ܝܥܢܝ ܒܘ ܙܒܢܘ ܕܟܬ ܗܘܐ ܢܥܘܡ ܦܐܝܩ ܬܡܘ. ܚܘܕ ܟܚܘܙܘܬܘ ܟܘܡܢܘ 14 ܢܝܐ 15، 16 فرع ܟܬ ܗܘܐ ܠܗ. ܐܘ فرع ܕNew Jersey ܕܐܡܪܝܟܐ 1909 ܦܬܚ ܗܘܐ. ܒܣ ܒܘ ܐܬܪܘ ܟܠܗ ܚܘܕ ܟܚܘܙܘܬܘ ܡܐ ܚܪܦܘܛ، ܐܝ ܥܠܝܬܘ ܕܠܠܥܠܝܘ، ܐܬܐ ܚܪܦܘܛ ܝܘ. ܗܘܠ ܡܘܨܠ، ܗܘܠ ܒܥܫܝܩܐ ܘܒܚܙܢܝ ܟܬܠܗ فرع ܕܝ ܗܢܘ ܥܝܪܘܬܘ. ܘܠܘ ܒܣ فرع ܢܥܝܡܐ، ܝܥܢܝ ܐܕܝܘܡ ܚܘܕ ܢܩܕ ܡܓܓܠܢܘ ܥܠ ܡܪܕܐ، ܡܪܕܐ ܟܬ ܗܘܐ 300 ܗܕܘܡܐ ܒܘ ܚܘܕܪܘ ܕܥܝܪܘܬܘ ܒܘ ܙܒܢܘ. 300 ܗܕܘܡܐ، ܐܕܝܘܡ ܠܝܬܠܢ ܫܘܬܐܣܐ ܟܘܡܢܘ ܕܟܬܠܢ ܒܕܘܟܬܘ ܚܕܘ 300 ܗܕܘܡܐ، مع إنه ܟܬܠܢ ܒܓܠܒܐ ܡܕܝܢܘܬܘ، ܝܥܢܝ ܡܕܢܘ ܡܬܠܘ ܟܬܢܘ ܒܐܠܡܢܝܐ، ܟܠ Gütersloh ܝܘ، Augsburg ܝܘ، Wiesbaden ܝܘ، ܟܬܠܢ ܥܡܘ ܙܐ ܬܪܒܐ ܒܘ ܙܒܢܘ ܕܟܬ ܗܘܐ ܡܪܕܐ ܒܘ ܙܒܢܘ ܝܥܢܝ، ܒܣ ܠܝܬܠܢ ܫܘܬܐܣܐ ܕܟܬܐ ܐܘ ܡܢܝܢܢܘ. ܗܬܐ ܒܘ ܐܬܪܘ. ܐܡܪܝܟܐ ܒܬܪ ܡܐ ܕܐܙܝܘ، ܗܘܠܗ ܬܡܘܣܬܐ، ܒܘ ܢܘܩܨܢܝ ܡܐ ܕܚܙܝܠܝ ܥܕܘ ܡܛܝܢܐ، ܬܫܥܘ فرع، ܒܘ ܙܘܝܕܬܐ ܚܕܘܪ New York ܘNew Jersey، ܘܐܠܨܘܝܘ ܗܪܟܣܬܐ ܥܠ ܐܘ ܫܘܠܘ ܕܘ ܚܘܝܘܕܘ، ܟܝܬܘ ܐܘ فرع ܕYonkers ܘElizabeth، ܗܢܝ ܡܕܢܚܘܝܐ ܘܝܢܐ. ܡܕܢܚܘܝܐ ܒܓܘܐ ܕܘ ܫܘܬܐܣܘ ܕܥܝܪܘܬܘ ܕانتباه، ܦܠܚܝ ܗܘܘ ܥܡ ܚܕܘܕܐ. ܘܚܘܕ ܟܚܘܙܘܬܘ ܣܬܐ Worcester، ܐܟ ܚܪܦܘܛܠܝܐ ܘܝܢܐ، Detroit ܟܘܡܢܘ ܡܪܕܢܘܝܐ ܘܝܢܐ ܒܘ ܙܘܝܕܘ، Providence ܣܬܐ ܡܪܕܢܘܝܐ ܝܢܐ. ܘܗܘܟܐ ܗܢܘ ܫܘܬܐܣܘ ܕܥܝܪܘܬܘ. ܒܣ ܟܪܝܘ ܠܐ ܕܪܢܝܓ ܕܘ ܫܘܬܐܣܘ ܕܥܝܪܘܬܘ، ܡܕܠܝ ܬܠܘܬܘ ܪܢܝܐ ܡܕܬܐ، ܒܣ ܗܪܟܐ ܡܚܘܝܢܘ ܒܣ ܠܐ ܫܘܡܘܥܐ. 1911 ܗܘܠܗ ܗܘܐ ܡܘܬܒܘ ܪܒܘ، conference ܩܡܘܝܘ، ܒܠܟܐ ܩܡܘܝܘ ܕܘ ܥܡܐ ܕܝܕܢ، ܟܬܝܘ conference civil ܝܥܢܝ، ܕܣܝܡ ܒܕܝܪܒܟܪ، ܡܕܐ 20 ܩܪܪ̈ܐ، ܗܢܝ ܟܬܝܒܐ ܝܢܐ ܒܝ ܡܓܠܬܘ ܕكوكب ܡܕܢܚܘ. ܚܕ ܡܢ ܩܪܪ̈ܐ ܟܐܡܪ، ܟܠܘܙܡ ܣܝܡܝܢܐ ܠܝܣܬܐ، قائمة، ܐܫܡܐ ܕܐ ܥܝܬܘܬܐ، ܕܐ ܕܝܪ̈ܐ، ܕܟܬܢܐ ܥܡܝܪ̈ܐ ܘܕܠܬܢܐ ܥܡܝܪ̈ܐ ܕܡܝܣܡ ܠܝܣܬܐ ܐܦܐ ܕܗܘܝܢܐ ܢܐ ܡܘܪܘ. ܝܥܢܝ ܕܗܘܝܢܐ ܡܘܪܘ ܠܘ ܡܠ ܕܟܬܠܢ. ܝܥܢܝ ܗܪܟܐ ܟܚܘܙܘܬܘ ܠܐ ܬܝܘ ܫܘܠܘ ܕܝ ܥܝܬܘ، ܫܘܠܘ ܕܘ ܫܘܬܐܣܢܘ ܕܩܘܝܡ ܒܘ ܡܝܕܢܘ. ܚܪܝܢܘ ܟܡܝ ܐܚܢܐ ܐܝ ܥܝܪܘܬܘ ܟܡܝܕܝܢܐ ܐܝ مطبعة ܟܬܝܘ ܒܕܝܪܐ ܕܘ زعفران، ܟܡܫܓܠܝܢܐ ܠܗ ܥܠ ܡܨܪܦܐ ܕܝܕܢ طبعا، ܟܡܝܕܝܢܐ ܡܨܪܦܐ ܕܝܕܐ ܟܠܗ، ܘܟܡܚܬܝܢܐ ܐܘ ܪܫܐ ܕܝܕܐ ܕܝܪܘܝܘ ܐܦܪܝܡ ܒܪܨܘܡ. ܕܝܪܘܝܘ طبعا ܒܬܪ ܗܝ ܘܝܦܐ ܛܪܝܪܟܘ. ܗܢܘ قرار ܡܢܬܐ. ܘܕܬܠܘܬܘ ܡܬܠܘ، ܚܘܙܢܘܐ ܪܘܚܝܐ ܗܢ ܟܡܕܒܪܘܢܐ ܕܘ ܥܡܘ. طبعا ܡܦܬܟܪܝܘܐ ܒܘܫ ܟܠܕܝܡܠܐ، ܝܥܢܝ ܒܘܫ ܙܘܕܘ ܚܘܙܢܘܐ ܪܘܚܝܐ ܩܪܝܘܐ ܠܝ ܥܕܬܘ، ܝܥܢܝ سريان أرثوذكس ܟܝ ܒܕܘܡܢܘ. ܟܡܝ ܗܪܟܐ ܟܡܝ ܐܚܢܐ ܟܡܚܬܝܢܐ ܢܘܡܘܣܘ ܠܝ ܦܛܪܝܪܟܘܬܘ. ܝܐ ܫܘܬܘܣܘ civil ܟܡܚܬ ܢܘܡܘܣܘ ܠܝ ܦܛܪܝܪܟܘܬܘ، ܕܡܠܟܘ ܐܝ ܦܛܪܝܪܟܘܬܘ، ܘܕܡܫܓܠܘ ܐܝ ܥܕܬܘ. ܝܥܢܝ ܪܢܝܘ ܠܐܕܝܘܡܐ ܠܝܬܠܢ ܢܘܫܐ civil ܕܩܘܕܪܝ ܚܘܕܪܝ ܒܣܘܢܗܕܘܣ ܕܝ ܥܕܬܘ، ܒܣ ܒܘ ܙܒܢܘ ܚܙܝܘ ܠܝܟܘ ܡܢ ܡܦܬܟܪܝܘܐ ܝܥܢܝ، ܘܡܢ قرار ܡܝܕܝܘܐ ܣܬܐ. ܗܪܟܐ ܕܝܣܐ ܟܬܒܬܘ ܟܪܝܘ ܟܡܚܟܝܢܘ ܐܥܠܗ، ܟܬܒܠܗ ܗܪܟܐ ܥܠ ܚܘܝܘܕܘ ܣܘܪܝܘܝܘ، ܡܫܘܪܐ ܕܘ ܚܘܝܘܕܘ، ܝܥܢܝ ܡܢ ܐܕܪ ܒܘ ܚܘܙܐ ܚܘܝܘܕܘ. ܚܘܝܘܕܘ ܣܘܪܝܘܝܘ ܒܙܒܢܘ ܕܩܪܘܒܘ ܘܒܠܒܘܠܘ ܓܘܢܘܝܘ، ܫܡܐ ܕܝ ܟܬܒܬܘܝܘ، 1916. ܟܘܡܪ ܒܘ ܙܒܢܘ ܕܟܬܘܝܢܘ ܒܕܝܪܒܟܪ ܟܘܬܘܝܢܘ، غلبة ܠܬܘܝܢܘ ܬܢܝܚܘ، ܝܥܢܝ عجز ܘܝܢܘ، ܐܝ ܕܪܒܘ ܐܘ ܥܡܢܘ ܐܘ ܣܘܪܝܘܝܘ ܟܘܟܘܪ ܚܕܘܕܐ، ܟܡܚܪܡ ܚܕܘܕܐ، ܟܡܟܘ ܚܕܘܕܐ، ܝܥܢܝ ܘܗܢܢܘ ܘܦܪܫܘܢܢܘ ܕܝ ܗܝܡܢܘܬܘ غلبة ܡܥܓܙܠܗ ܠܝ ܟܘܡܪ. ܐܢܘ ܗܝ ܒܦܝܡܐ ܟܘܡܪ. ܘܒܥܝܢܝ ܟܬܒܬܘ، ܝܥܢܝ، ܟܡܟܡܠ، ܟܘܡܪ ܐܚܢܐ ܟܡܩܬܠܝܢܐ ܥܡ ܚܕܘܕܐ، ܟܪܗܝܢܐ ܚܕܘܕܐ، ܩܘܛܠܝܢܐ ܚܕܘܕܐ، ܡܟܝܘܝܢܐ ܚܕܘܕܐ، ܠܡܝܕܘܢܐ، ܠܨܒܘܬܘ ܕܐܚܢܐ ܕܠܐ ܩܘܕܪܝܢܐ ܚܝܠܝܢܢ. ܝܥܢܝ ܐܟܐ ܡܫܝܚܘ ܐܠܗܘ، ܐܠܗܘ ܡܫܝܚܘ ܗܢܘ ܐܘ إنسان ܟܡܢܩܫ ܒܣ ܠܐ ܒܗܝ ܚܘܝܠܐ ܝܥܢܝ. ܡܘܚܣܐ ܟܘܡܪ ܕܠܐ ܒܢ ܐܚܢܐ ܚܝܠܝܢܢ، ܠܬܝܘ ܒܝܕܝܢܐ ܘܢܬܐ ܘܦܪܫܘܢܬܐ. ܘܗܪܟܐ ܥܠ ܫܘܠܐ ܕܡܕܪܫܘܬܐ ܟܘܒܢܐ ܥܒܪܢܘ. ܟܬܠܗ ܒܟܬܒܬܬܐ ܟܘܡܪ ܟܡܛܠܒ، ܟܘܡܪ ܡܕܪܫܘܬܐ ܘܣܟܘܠܐ ܐܘܡܬܢܘܝܐ ܠܐ ܬܘܕܝܬܢܘܝܐ. ܟܘܡܪ ܣܢܝܩܘܝܢܐ ܠܡܕܪܫܘܬܐ ܬܘܢ ܐܘܡܬܢܘܝܐ ܠܐ ܬܘܕܝܬܢܘܝܐ. ܝܥܢܝ ܟܠܝܪܝܟܝܐ ܕܥܕܬܘ ܟܝܬܘ ܠܐ ܟܠܘܙܡܢܢ ܬܘܕܝ ܐܠܗ ܝܥܢܝ، ܒܣ ܟܠܘܙܡܢܢ ܐܘܡܬܢܘܝܐ ܕܢܘܪܝ ܪܥܝܘܢܐ ܕܥܠܗ ܡܘܬܝܕܢ. ܘܡܬܠܘܣ ܟܝܬܘ ܒܘ ܙܒܢܝܕܐ ܟܝܬܘ ܐܝ ܡܕܪܫܬܘ ܒܝܬ ܝܬܡܐ ܕܐܕܢܐ، ܟܚܘܙܝܢܐ ܒܙܒܢܘ ܕ30 ܐܫܢ̈ܐ، ܡܕܪܫܬܘ ܕܟܬܝܘ ܥܠܡܘܢܝܬܘ ܡܢ ܣܡܠܐ. ܒ30 ܐܫܢ̈ܐ ܢܦܩܠܢ ܠܟܘܕܢܘ ܡܩܐ ܡܠܦܘܢܐ، ܝܥܢܝ ܟܠ ܚܕ ܡܢܗ ܣܬܘܢܐ ܒܡܪܕܘܬܘ ܕܡܘ ܐܫܢ̈ܐ ܢܦܩܠܢ. ܘܕܬܠܘܬܘ ܐܘ ܐܬܪܘ. ܐܝ ܚܙܝܬܘ ܕܘ ܐܬܪܘ ܐܘ ܕܝ ܐܘܡܬܘ ܣܝ ܢܥܘܡ ܦܐܝܩ. ܟܘܡܪ إنه ܐܝ ܐܘܡܬܘ ܣܘܪܝܝܬܘ، ܐܘ ܐܬܘܪܝܬܘ، ܐܘ ܪܘܡܝܬܘ، ܡܪܐ ܡܢ ܕܒܥܘܬܘ ܠܐ ܟܦܪܩܘܐ ܓܒܝܘܢܘ. ܟܘܡܪ ܗܬܐ ܚܠܩܬܘ ܝܘܡܐ ܥܕܬܘܬܐ ܡܫܚܠܦܐ. ܓܒܐ ܐܘ ܐܬܪܘ ܒܝܬ ܢܗܪܝܢ ܝܘ. طبعا ܒܝܬ ܢܗܪܝܢ، خارطة ܟܝܬܘ ܡܚܬܐ ܒܘ ܗܢܐ ܒܘ conference ܕܗܢܘ ܕباريس. ܒܣ طبعا ܐܕܝܘܡܐ ܕܚܝܪܝܢܐ ܐܥܠܗ إنه طلب ܙܘܝܘܕܐ ܘܐܢܐ ܒܚܙܝܬܝ ܠܝ طبعا، ܒܣ ܒܝܬ ܢܗܪܝܢ ܐܠܗ ܗܝܘܐ. ܓܒܐ ܐܘܠܨܘܝܘ ܚܕ ܕܦܘܠܚ، ܐܘ ܥܡܘ ܕܦܘܠܚ ܥܡ ܐܗܐ ܚܝܠܘܬܐ ܥܫܝܢܐ ܚܘܕ ܐܡܪܝܟܐ، ܚܘܕ ܐܢܓܠܝܙ، إنه ܕܚܕ ܫܘܓܠ ܥܡܝܗ ܕܡܘܛܐ ܠܢܝܫܘ. ܒܘ ܙܒܢܘ ܕܡܪܝ ܒܢܝܡܝܢ ܫܡܥܘܢ ܟܘܩܘܪܐ ܠܘ ܥܡܘ ܕܩܝܡܝ ܘܕܡܥܕܪܝ ܡܪܝ ܒܢܝܡܝܢ ܫܡܥܘܢ ܒܘ ܩܪܘܒܝܕܐ ܠܝ ܐܘܡܬܝܕܢ. ܘܐܘ طلب ܕܘ ܥܕܪܘܢܘ ܕܐ ܐܪܡܠܝܘܬܘ، ܕܐ ܝܬܘܡܐ ܘܕܐ ܣܢܝܩܘܝܐ ܒܝܬ ܢܗܪܝܢ ܟܠ ܢܩܐ ܟܚܘܙܝܢܐ ܠܗ ܓܒܗ. ܟܠ ܢܩܐ ܡܚܬܘܝܘ. ܗܪ ܟܣܐ ܟܡܘ ܡܬܠܐ، ܕܝܣܐ ܟܘܬܐ طبعا ܗܪܟܐ ܐܘ ܫܡܐ ܕܘ ܗܢܐ ܕܘ ܫܡܐ ܕܘ ܥܡܘ، ܒܣ ܗܝ ܠܐ ܕܘ ܒܘ ܦܟܪܐ ܘܡܚܬܘܐ ܝܠܗ ܝܥܢܝ. ܗܪܟܐ ܟܘܡܪ ܟܘܩܘܪܝܢܐ ܠܘ ܟܠܗ ܦܪ̈ܟܝܐ ܕܘ ܥܡܢܘ تحت ܕܘ ܫܡܘ ܣܘܪܝܘܝܘ ܣܘܪܝܢܝ ܟܘܡܪ ܗܪܟܐ. ܚܘܕ ܢܣܛܘܪܢܘܝܐ، ܟܠܕܘܝܐ، ܡܘܪܘܢܘܝܐ، سريان كاثوليك، ܦܪܘܬܣܬܢܬ ܟܘܕܘܟܪ ܗܪܟܐ، ܘܗܢܝ ܟܘܩܘܪܠܗ ܟܘܡܪ اتحاد السرياني أو الآثوري. ܝܥܢܝ ܚܘܝܘܕܘ ܝܐ ܣܘܪܝܘܝܘ ܝܐ ܐܬܘܪܝܘ، ܝܥܢܝ ܚܝܘ، ܝܥܢܝ ܓܒܗ. ܘܕܠܬܚܣܐ ܟܡܟܡܠ ܟܘܡܪ ܟܠܗ ܟܠܘܙܡ ܐܘܕܥܝ ܕܟܬܐ ܘܪܝܕܐ ܓܢܣܘ، ܒܣܪܘ، ܐܕܡܘ ܘܠܫܢܘ ܕܐܘܡܬܘ ܣܘܪܝܝܬܘ، ܐܝ ܡܘܟܣܬܐ ܟܠܙܡ ܝܚܝܕܝ ܐܟ ܐܘܡܬܘ ܐܬܘܪܝܬܘ. ܗܢܘ ܛܠܒܐ ܕܝܘ ܥܠ ܐܘ ܫܘܠܐ ܕܘ ܚܘܝܕܐ. ܥܠ ܥܕܬܐܘܬܘ ܟܬܠܢ ܗܪܟܐ ܒܒܓܠܬܐ ܕܚܘܝܕܐ ܟܘ ܕܟܪ ܟܘ ܒܘܢܐ ܥܕܬܐܘܬܘ، ܚܒܚܐ ܡܢܗ ܦܛܪܝܪܟܐ، ܟܘ ܛܠܒ ܡܢܗ ܐܘܡܬܘ ܣܘܪܝܝܬܘ ܝܘܡܢܘ ܐܝܬܝ ܕܚܝܬ ܡܕܒܪܢܘܬܘ ܕܚܡܫܘ ܦܛܪܝܪ̈ܟܐ، ܘܟܘ ܒܘܢܐ ܠܗ ܗܪܟܐ، ܟܘܬ ܚܘܙܝܢܐ ܗܪܟܐ ܢܣܛܘܪ̈ܢܝܐ، ܡܪ̈ܘܢܝܐ، ܣܘܪ̈ܝܝܐ ܟܬܘܠܝܟ، ܟܠܕܘܝܐ ܘܣܘܪ̈ܝܝܐ ܩܕܡ̈ܐ ܟܘܬ ܟܘ ܟܘܬܒ ܗܪܟܐ. ܘܗܪܟܐ ܟܬܠܢ ܟܬܒܬܘ 1916، ܟܘܡܪ ܐܘ ܢܝܫܐ ܕܢ ܐܘ ܩܡܘ، ܟܘܡܪ ܟܠܙܡ ܩܝܡܝܢܐ ܒܚܘܝܕܐ ܘܡܛܠܒܝܢܐ ܒܘ ܐܬܪܐ ܕܢ ܒܝܬ ܢܗܪܝܢ. ܟܘܡܪ ܗܘ ܓܘܝܪ ܙܒܢܘ ܘܠܢ ܕܢܩܘܡ ܒܚܘܝܕܐ ܘܒܠܒܝܒܘܬܘ ܪܒܬܘ ܢܒܥܐ ܠܐܬܪܢ ܒܝܬ ܢܗܪܝܢ. ܘܟܘܡܪ ܐܘ ܢܝܫܘ ܩܡܘܝܘ، ܣܥܪܘܢܘ ܩܕܡܘܝܘ، ܟܠܙܡ ܗܘܐ ܐܘ ܚܠܘܩܘ ܕܝܚܕܘܝܘܬܘ ܕܟܬܝܘ ܒܝܢܘܬܝܢܐ، ܘܕܡܚܪܒܐ ܐܢܘ اللعبة ܝܥܢܝ. ܡܬܠܘ ܚܪܢܘܣܬܐ، ܟܘܡܪ ܟܠܙܡ ܡܚܣܝܢܐ، ܒܘ ܥܪܒܝ ܟܬܝܒܘ، ܟܘܡܪ ܟܠܙܡ ܡܚܣܝܢܐ ܐܕܝܘܡܐ، إنه ܐܕܝܘܡܐ ܗܘ ܝܘܡܘ ܚܪܘܝܐ ܟܘܬ ܟܘܡܪ، إنه ܐܕܝܘܡܐ ܟܠܟ ܟܒܝܣܡ خارطة ܚܕܬܘ ܕܒܪܝܬܘ، ܘܟܠܙܡ ܛܠܒܝܢܐ ܒܙܬ ܩܝܕܢ. ܝܥܢܝ ܛܠܒܐ سياسي ܟܘܬ ܝܥܕܐ ܟܘ ܟܘܬܒ. ܘܗܪܟܣܬܐ ܟܘܡܪ، ܝܥܢܝ ܟܘܡܪ ܩܘܡܘ ܡܚܣܘ ܕܝܣܐ، ܟܢܩܐ ܩܘܡܘ ܡܚܣܘ، ܟܢܩܐ ܓܠܘܩܝܢܐ ܒܐܘܢܢܘ، ܩܝܡܝܢܐ ܘܡܛܠܒܝܢܐ ܐܙܬ ܩܝܕܘ ܕܝ ܐܘܡܬܝ ܕܢ، ܘܕܝܣܐ ܟܘܡܪ ܩܝܡܝܢܐ ܘܡܛܠܒܝܢܐ ܐܙܬ ܩܝܕܘ ܐܕܡܝ ܕܢ، ܕܙܠܡܝ ܕܢ، ܝܥܢܝ ܕܓܒܪܝ ܕܢ، ܕܡܠܟܝ ܕܢ ܘܕܝ ܐܪܥܝ ܕܢ. ܛܠܒܝܢܢ ܕܡܘܛܝܢܢ ܝܥܢܝ. ܘܗܘܟܐ ܗܢܘ ܒܣ ܟܪܝܘ ܟܘܬ ܡܠܝܡܐ ܓܒܝ ܐܘ ܪܢܝܘ ܕܝܚܕܘܝܘܬܘ. ܟܘܡܢܘ ܫܡܘ، ܒܠܟܐ ܫܡܘ ܡܘܙܕ ܠܝܣܬܐ، ܒܣ ܟܘܡܢܘ ܕܡܘܛܝܘ ܐܘ ܪܢܝܘ ܕܢܐ ܥܘܡܬܝܐ ܩܐ ܐܝ ܕܪܒܘ ܚܘܙܐ ܗܘܐ ܚܕܘܝܘܬܘ ܒܘ ܙܒܢܝ ܕܗ. ܬܘܕܝ ܓܠܒܐ ܥܒܘܕ. ܫܝܢܐ. ܐܢܘ ܥܕܘ ܫܘܠܐ ܠܐ ܦܐܫ ܓܒܝ، ܐܢܐ ܚܢܘܢܐ ܟܡܦܪܓܝ، إذا ܟܬܐ ܫܘܠܐ، ܥܕܘ ܟܝܒܢ ܗܢܣܬܐ ܡܫܝܠܝ، ܘܥܒܘܕ ܚܕܝܪܘ ܕܡܓܘܒ ܥܠܝܗ. ܫܝܢܘ ܚܢܘܢܐ. ܡܢ ܟܬܠܗ ܫܘܠܘ، ܕܗܘܐ ܒܦܝܡܘ، ܕܗܘܐ ܟܬܒܬܘ، ܫܝܢܘ ܩܕܡܘ. ܟܘܕܢܘ، ܒܘ chat ܟܬܝܒ ܡܝܕܘܢܐ ܠܐ ܟܘܕܢܘ ܠܘ ܚܠܝ. ܠܘ ܟܬܝܒ ܒܣ ܒܘ ܙܝܕܘ ܟܡܢܘ ܥܠ ܢܘܫܐ ܚܣܠܝ ܫܡܥܝܘ ܣܪܛܘ ܗܘܢ. ܐܘܟܝ. ܐܘܟܐ تكنيكي، ܫܘܠܐ تكنيكي ܒܢ. تمام. ܓܢ ܥܒܕ ܐܠܡܣܝܚ ܗܪܟܐ، ܗܘܠܕܘܬܐ ܟܡܘ ܫܘܝܘܠܐ ܟܝܬܘ ܥܡܝܢܐ ܐܘ ܡܠܦܘܢܘ ܡܗܡܬ ܫܝܡܫܟ، ܒܠܟܐ ܬܪܝ ܚܒܪ̈ܐ ܒܘ ܬܘܪܟܝ ܕܡܬܠܗ ܒܫܝܢܘ ܥܒܪ ܥܡܝܢܐ. Aha. Merhaba Mehmet Hoca. Beni duyuyor musun? Alo. ܒܣ ܟܪܝܘ ܒܘܕܢܘ ܫܡܘ. Evet, evet Can, duyuyorum sizi. Merhaba, iyi akşamlar. İyi akşamlar. Akşamdan beri biz çağdaş dille konuşuyoruz. Anlayıp anlamadığını pek bilmiyorum. Ama yine de kısa bir özet diliyorsan sana ileteyim. Anlamaya çalıştım. Naum Faik'in hemşehrisi olarak, evet, o da ağırlıklı Türkçe konuştuğu için, evet, Naum'u anlamakta zorlanmıyorum. Güzel. Güzel bir çalışmaydı. Teşekkür ederim sizlere. Sağ ol. Sağ ol. ܬܘܕܝ. ܬܘܕܝ. ܫܝܢܘ. ܥܒܘܕ ܒܥܬ ܕܡܬܘ ܬܪܝ ܚܒܪ̈ܐ ܥܠ ܐܘ ܡܠܦܘܢܘ. ܡܠܦܘܢܘ ܡܗܡܬ ܫܝܡܫܟ ܐܘ ܚܕ ܕܠܐ ܟܘܕܠܐ ܝܥܢܝ، ܟܘܐ ܒܐܘܡܝܕ، ܥܕܘ ܬܡܐ ܟܘ ܚܘܝܐ، ܬܘܪܟܘܝܐ، ܐܝܠܘ ܡܘܦܩܠܗ ܠܥܕܘ ܡܝܬ ܟܘܕܢܐ ܬܪܝ ܬܠܬܐ ܟܬܘܒ̈ܐ ܥܠ ܡܠܦܘܢܘ ܢܥܘܡ ܦܐܝܩ، ܐܝܠܘ ܗܝܣܬܐ ܟܢܩܐ ܕܘ ܥܪܒܐ ܠܡܘܪܕ ܟܩܐ ܘܡܩܠܒܝܠܗ ܠܬܘܪܟܝ ܕܐܕܝܘܡܐ، ܘܡܝܕ ܟܬܘܠܗ. ܬܘܕܝ ܐܝܠܘ ܬܥܒܝܕܐ ܟܬܠܢ ܣܘܪܝܐ، ܒܣ ܥܡ ܟܠ ܚܒܘܠ ܠܘ ܟܘܕܐ ܠܘ ܗܝܐ ܐܢܓܠܝܙܝ ܘܠܘ ܟܘܕܢܐ ܬܘܪܟܝ. ܡܘ ܪܚܩܘ ܟܘܕ ܥܝܢܐ ܚܕܘܕܐ ܘܒܣ ܠܝܬܘ ܠܫܘܢܐ ܡܣܝܡܝܢܐ. ܥܒܘܕ ܐܘ ܠܬܝܘ ܬܘܪܟ، ܙܙܐ ܝܘ. ܫܒܩܘܢܐ. ܒܣ ܡܙܒܢܘ ܝܪܝܟܘ ܒܐܘܡܝܕ ܒܥܘܝܫ. ܬܡܠܗ ܡܠܦܘܢܘܬܘ. ܐܢܘ، ܝܥܢܝ، ܡܙܒܢܘ ܝܪܝܟܘ ܟܬܠܝ علاقة ܐܥܡܗ. ܒܫܘܠܐ ܗܠ ܥܕܢܐ ܕܦܪܣ ܠܗ، ܗܫ ܣܬܐ ܟܦܘܪܫ، ܗܫ ܣܬܐ ܟܥܒܕ، ܘܟܬܠܢ ܐܘܟܐ ܚܒܪ̈ܘܢܐ ܓܠܒܐ، ܕܟܬܢܐ ܚܒܪ̈ܘܢܐ ܕܘ ܥܡܝܕܢ، ܗܟܐ ܕܡܝܢܐ ܐܕܝܘܡܐ ܒܓܘܓܪܦܝܐ ܕܟܬܝܘ ܐܬܪܘ ܠܚܢܐ، ܘܠܪܘܠ ܣܬܐ، ܟܝܬ ܐܘܟܐ ܓܠܒܐ ܚܒܪ̈ܘܢܐ، ܕܠܘܙܡ ܕܘܝܢܐ ܠܢ ܡܘܪܘ، ܟܠܝܢܐ، ܟܠ ܚܕ ܒܘ ܫܟܠ ܕܟܢܘܦܩ ܡܐܝܕܗ. ܡܠܦܢܘ ܫܒܘ ܟܬܠܗ ܫܘܐܠܘ ܡܐ ܕܚܙܐ ܠܝ. ܦܩܘܕ ܡܠܦܢܘ ܫܒܘ. ܒܩܡܝܬܘ، ܟܘܒܥܢܘ ܡܚܒܢܘ ܘܐܝܩܘܪܝܕܝ ܠܥܒܘܕ ܘܠܚܒܪܘܢܐ ܕܟܬܫܡܥ ܕܟܝܪ ܒܘ ܦܘܠܚܢܢܘ ܕܢܥܘܡ ܦܐܝܩ. ܐܚܢܐ ܒܫܪܘܠܘ ܣܢܝܩܘܝܢܐ ܠܦܘܠܚܢܘ ܥܡܘܩܘ، ܥܠ ܚܕ ܡܐ ܣܬܘܢܐ ܕܟܬܠܢ ܒܘ ܡܟܬܒ ܙܒܢܝܕܢ ܐܘ ܚܕܬܘ. ܝܥܢܝ ܐܝܠܢ ܠܐ ܐܝܢܐ ܩܐ ܕܙܝܢܘ ܠܕܘܟܬܘ ܡܫܓܠܢܘ ܟܝ ܒܕܘܡܢܘ ܟܬܠܝ ܢܘܫܘ. ܢܩܐ ܛܠܝܒ ܡܢܝ ܕܐܘܒܝܢܘ ܐܫܡܝܬ ܚܕ ܐܘܡܘܪܘ ܕܡܬܪܓܡ ܠܘ ܐܠܡܢܝ ܐܘܡܘܪܘ ܣܘܪܝܘܝܘ، ܕܢܘܫܗ ܡܬܪܓܡ ܠܗ ܠܘ ܐܠܡܢܘܝܘ، ܠܫܢ ܕܩܘܝܬ ܠܗ ܫܘܟܘܢܘ ܥܠ ܕܡܬܪܓܡ ܠܗ ܡܘ ܣܘܪܝܘܝܘ ܠܘ ܐܠܡܢܘܝܘ. ܘܠܝ ܫܒܩܘܢܘ ܠܐ، ܕܟܘܕܥܢܘ ܠܐ ܬܠܝ ܢܘܫܗ ܝܥܢܝ. ܠܐ ܫܘܟܘܢܘ ܕܪܝܟܪܕ، ܟܝܬܘ ܪܝܟܪܕ ܦܪܝܣ، ܪܝܟܪܕ ܕܐܘܒܝܢܐ ܠܐ ܬܠܝ ܫܡܘ ܕܐܘܒܝܢܘ. ܦܐ ܐܝܢܐ ܩܐ ܕܗܘܝܪܢ ܢܘܫܐ ܐܘܟܐ ܕܐܕܥܝܢܐ ܥܠܝܗ ܒܥܡܘܩܘ، ܘܚܘܙܝܢܐ ܡܩܐ ܗܘܢܗ ܪܘܝܚܘ، ܡܩܐ ܠܒܗ ܪܘܝܚܘ، ܡܩܐ ܐܝ ܥܠܩܬܗ ܥܡܘ ܥܡܝܕܢ ܪܘܝܚܬܘ. ܐܝܢܐ ܩܠܝܘ ܟܘܡܢܘ ܗܢܝ ܒܣ ܟܝ ܦܐ ܗܘܢ ܡܬܠܘ ܕܘܝܠܦܘܢܘ، ܥܠ ܐܘܟܐ ܟܘܡܢܘ ܗܢܘ ܦܘܠܚܢܘ ܕܠܝܒܢ ܘܐܝܩܘܪܝܕܗ ܡܚܘܝܢܐ ܠܗ، ܠܟ ܚܘܬܟܘ ܡܟܦܐ، ܝܥܢܝ ܟܘܒܥܢܘ ܡܫܟܪܢܘܟܘ ܓܠܒܐ ܓܠܒܐ ܦܘܠܚܢܢܘ. طبعاً ܟܬܘܐ ܠܝ ܢܩܠܐ ܡܪܘܐ ܠܝ ܠܘܟ ܙܐ طلب ܐܝܢܐ ܩܐ ܕܣܝܡܘܬܘ ܗܘܟܐ ܡܕܐ، ܒܠܐܚܨ ܐܘ ܬܪܢܣܟܪܝܦܣܝܘܢ ܕܗܘܬܘ ܡܘܪܘ ܓܠܒܐ ܥܠܗ. ܐܝܢܐ ܩܐ ܕܣܝܡܘܬ ܠܗ ܒܘ ܬܘܪܟܝ ܟܠܘܙܡ ܢܘܪܡܠ ܡܠܟ ܥܠ ܐܘ ܩܢܘܢܐ ܕܘ ܬܪܢܣܟܪܝܦܣܝܘܢ ܕܘ ܬܘܪܟܝ. ܐܝܢܐ ܩܐ ܕܓܢ ܗܕܟܘ ܣܝܡܬ ܠܗ ܠܟ ܟܘܕܥܢܘ ܐܘ ܚܒܪܘ ܐܝܕܝܢ. ܟܠܘܙܡ ܫܡܘ ܗܘܬܘ ܡܘܪܘ ܐܬܘܪܟ ܡܫܟܠ ܟܘ ܢܩܠܝ ܐܘ ܥܘܣܡܢܠܓܐ ܠܘ ܬܘܪܟܝ. ܝܥܢܝ ܗܘܠ ܕܘ ܬܡܢܟܘ ܗܘܝ ܡܕܐ ܕܩܢܐ ܩܘܕܪܝܢܐ ܣܝܡܝܢܐ، ܝܥܢܝ ܠܘܢܘ ܬܢܘܢܘ ܟܝ ܒܩܘܪܝܢܐ ܐܘܪܝܓܝܢܠ ܙܐ ܒܣ ܟܝܬܘ ܚܒܪܘܢܐ ܕܠܦܐ ܣܝܡܝ ܡܝܕܝ ܡܝܢܐ ܢܩܠܝ ܕܡܝ ܗܘܟܐ ܟܘܡܪ ܢܥܘܡ ܦܐܝܩ. ܘܗܘܠܟܘ ܗܫ ܐ ܚܒܪܐ ܐܝܢܐ ܩܕ ܡܣܬܥܡܠܗ ܒܠܐܚܨ ܢܩܐ ܕܘܬܐ ܥܠ ܫܡܘܗ ܕܘ ܫܡܘ ܕܘ ܬܘܕܝܬܘ ܕܘ ܟܘ ܡܢ ܠܘܙܡ ܛܘܪܘܬܢܐ ܗܘܠ ܕܘ ܬܡܢܟܘ ܒܐܘܪܝܓܝܢܠ. ܩܝ ܟܘܡܢܘ ܡܕܢܘ، لأن ܟܘܕ ܚܙܠܟܘ، ܘܩܪܐ ܠܝ ܕܡܢܐ ܓܘܪܓ ܟܝܪܙ ܠܘ ܡܕܟܪ ܠܘܟ ܕܟܪܘܐ ܠܗ ܒܘ ܟܬܘܒܐ ܕܡܘܦܩ ܠܗ ܥܠ ܡܫܝܚܝ̈ܐ، ܥܠ ܣܘܪ̈ܝܐ ܐܡܪܝܟܐ. ܗܢܘ ܙܐ ܡܚܘܐ ܠܗ ܐܝܨܒܘܬܘ ܐܘ ܥܡܝܕܢ ܗܝ ܐܘܡܬܢܘܝܘ. ܠܐ ܬܘܐ ܐܘ ܢܝܫܐ إنه ܡܘܦܩ ܚܕ ܡܝ ܐܘܡܬܘ ܥܠ ܕܟܘܡܪ ܪܘܚܗ ܡܕ ܐܚܪܢܐ. دايم ܟܒܘ ܡܠܘܝܘ، ܟܘܡܠܡ ܐܘ ܥܡܘ ܟܠܗ. ܘܟܘܒܥܢܘ ܐܕܥܬ إنه ܐܚܢܐ ܗܘ، ܐܘܢܐ شخصي ܟܚܘܙܢܘ ܪܘܚܝ، ܟܘܒܥܢܘ ܐܘ ܥܡܝܕܢ ܟܠ ܕܐܘܬܐ ܡܝܢܐ، ܡܢ ܬܘܝܐ ܕܐܘܡܪ ܪܘܚܗ ܬܪܘܝܐ ܒܣ ܐܘܕܥ ܟܬܝܘ ܚܕ ܘܒܚܕܘܝܘܬܬܐ ܡܘܚܐ ܕܘܣܬ لقدام. ܒܟܬܝܒܘܬܘ ܕܡܝܢܐ ܓܢ ܟܡܘܦܩ، ܕܘ ܥܕܘ ܕܡܘܦܩ ܢܥܘܡ ܦܐܝܩ ܚܒܪܘܢܐ ܐܚܪܢܐ، ܟܘܡܚܘܐ ܐܘ ܕܪܒܢܘ ܕܟܬܝܘ ܐܘ ܛܪܝܣܘ. ܘܟܘܡܪ ܒܘ ܙܘܕܘ ܡܩܕ ܟܘܡܪ ܐܬܘܪܘܝܘ ܒܣ ܒܚܪܬܘ ܟܘܡܪ ܣܘܪܝܘܝܐ، ܐܘܡܬܘ ܣܘܪܝܘܝܬܘ، ܐܡܕܘܢܢܝ، ܝܥܢܝ ܐܝܢܐ ܩܕ ܩܘܕܪܝܢܐ ܡܚܬܝܢܐ تحت، ܫܚܛܘ تحت ܚܒܪ̈ܢܐ ܕܟܬܢܐ مهم ܠܐܘܡܬܝܕܢ، ܠܐܘܡܬܘ ܕܟܬܝܘ ܒܥܝܢܢ ܘܒܗܘܢܢ. ܐܝܢܐ ܩܕ ܡܛܝܢܐ ܠܘ ܕܪܓܘ ܕܐܘܡܬܘ ܟܘܠܗ ܐܘ ܒܩܪܪ ܣܝܡܘ ܡܕܘܢ ܐܚܪܢܐ ܗܢܘ ܫܘܠܘ ܐܚܪܢܘܝܘ. ܒܣ ܐܚܢܐ ܐܘ ܥܕܘ ܗܘܠ ܕܐܘܬܐ ܡܝܢܢ، ܗܘܝܢܐ inclusive، ܡܥܒܪܝܢܐ ܠܘ ܡܦܩܝܢܐ. ܐܝܢܐ ܩܕ ܡܦܩܝܢܐ ܡܩܕ ܐܘܬܐ ܟܬܘܝܢܐ ܢܩܘܨܐ ܟܦܝܫܝܢܐ 10 ܫܚܨܬ ܐܘ 50 ܫܚܨܬ، ܘܐܚܪܢܐ ܟܠܗ ܟܬܘܪܐ ܡܝܢܢ. ܥܠ ܐܘܟܐ، ܡܫܟܪܘܢܘ ܕܬܟܘܢܘ ܬܘܕܝ ܣܓܝ، ܬܘܕܝ ܠܚܒܪܘܢܐ ܕܦܬܚܝ ܘܡܟܘܢܢ ܕܫܡܥܝܢܐ، ܐܘܢ ܐܝܢܐ ܩܠܐ ܩܡܝܬܘ ܟܫܡܥܢܘ ܐܘܟܐ ܥܡܘܩܐ ܥܠܗ، ܝܥܢܝ ܩܪܐ ܠܝ ܟܩܝ ܘܟܬܘܐ ܠܗ، ܘܩܪܐ ܠܝ ܕܟܘܕ ܐܚܪܢܐ، ܒܣ ܐܝܢܐ ܩܠܐ ܩܡܝܬܘ ܐܘܟܐ ܕܚܙܐ ܠܝ ܬܘܕܝ ܣܓܝ. ܒܣ ܬܘܕܝ ܣܓܝ ܡܠܦܘܢܘ ܠܐ ܠܘܒܘܒܘ ܕܟܘܒܬܠܢ ܬܘܕܝ ܐܝܩܘܪܘ. ܒܣ ܫܡܘܢ ܘܗܘܪܘ، طبعاً ܡܠܦܘܢܘ ܓܘܪܓ ܟܝܪܙ ܛܥܝܢܐ ܬܘܕܝ ܣܓܝ، ܕܟܪ ܠܘܟ، ܡܘܦܩ ܠܗ ܟܬܘܒܐ ܥܠ ܡܘܫܢܐ ܕܣܘܪܝܘܝܐ ܕܙܢ ܠܐܡܪܝܟܐ، ܕܘ ܓܪܒܝܐ ܕܐܡܪܝܟܐ. ܒܣ ܢܘ ܗܘܪܘ ܥܠ ܟܩܐ، ܢܘ ܡܐ ܕܟܩܐ ܠܘܟ ܟܩܐ، ܝܥܢܝ، ܘܡܐ ܕܚܙܝܢ، ܒܬܪ ܡܐ ܚܙܝܢ ܟܬܒܝܘܬܐ ܕܢܦܝܩܝ ܘܫܪܫܘܝܘ، ܟܚܘܙܝܢܐ ܣܝ ܟܩܐ ܣܝ ܟܝܬܘ ܫܚܠܘܦܘ، ܝܥܢܝ، ܐܫܬܘ ܫܢ̈ܐ ܒܬܪ ܡܢ ܢܥܘܡ ܦܐܝܩ ܕܡܐܬ، ܫܪܐ ܠܗ ܐܘ ܫܚܠܘܦܘ ܕܟܬܒܝܘܬܐ ܕܢܥܘܡ ܦܐܝܩ. ܘܒܬܪ ܟܙܐ ܘܟܠ ܙܐ، ܝܥܢܝ ܟܚܘܙܝܢܐ ܬܘ ܟܠ ܐܬܘܪܘܝܐ، ܗܘ ܙܡܪܬܘ ܬܘ ܟܠ ܣܘܪܝܘܝܐ. ܘܗܘ ܚܕ ܡܕܘܢܐ، ܝܥܢܝ، طبعاً ܠܐ ܟܥܒܪܢܐ ܕܥܝܒܐ، ܒܣ ܚܘܕ ܡܠܝ ܐܘ ܫܪܫܘܝܐ ܒܕܝܢܐ ܐܘܪܝܓܝܢܠ، ܘܡܘܚܣ ܟܥܒܪܝܢܐ ܒܘ أصلي ܡܐ ܕܟܘܡܪ، ܥܠ ܐܘ أساس ܗܘ ܟܫܘܓܠܝܢܐ. ܚܘܕ ܡܠܝ ܬܘܝܠܢܐ ܐܘ ܡܚܘ ܕܢܥܘܡ ܦܐܝܩ ܕܘ ܙܒܢܐ ܘܠܝܬ ܠܘܙܡ ܫܚܠܦܝܢܐ ܘܠܘ ܫܡܘ ܕܡܐ ܣܘܪܝܘܝܐ ܘܐܬܘܪܘܝܐ ܐܘ غير شكل. ܝܥܢܝ ܗܝ ܒܘ ܙܘܝܕܘ ܒܥܘܐ ܥܒܘܕܘ، ܝܥܢܝ ܦܘܠܚܢܘ ܒܥܘܐ، ܠܘ ܫܘܠܘ ܕܕܘܓܡܐ، ܝܥܢܝ ܐܟܐ ܕܝ ܥܕܬܐ، ܕܘ ܕܝܢܐ ܘܗܟܐ ܕܘ ܫܡܐ ܕܘ ܥܡܐ. ܟܡܡܐ، ܝܥܢܝ، ܕܡܝܢܐ ܒܘ ܙܒܢܢܐ ܕܢܥܘܡ ܦܐܝܩ ܕܢܦܩ ܐܘܟܐ ܠܚܘܠܐ، ܒܡܡܐ، ܝܥܢܝ، ܓܒܐ ܟܬܘ ܡܕܥܐ سياسي ܕܘܬܐ، ܟܬܘ ܠܗ تجربة، ܝܥܢܝ، أول نقلة ܗܘ ܘܚܒܪ̈ܢܐ ܕܥܡܐ ܩܝܡܝ ܒܥܒܕܐ ܕܠܝܬ ܠܗ علاقة ܒܥܕܬܐ، ܒܕܝܢܐ، ܒمذهب. ܗܢܐ ܟܡܢܐ ܐܝ نقلة ܕܢܦܩܝ ܥܒܕܢܝ ܟܕ ܟܬܘܒܐ، ܓܕ ܡܚܘܐ، ܟܕ ܐܝ ܕܪܒܐ ܡܚܘܐ ܠܗ ܠܚܢܐ، ܓܕ ܡܚܘܐ ܠܓܠܒܐ ܢܘܫ̈ܐ ܣܬܐ. ܝܥܢܝ ܒܫܪܪܐ، ܙܒܢܐ ܓܠܒܐ ܥܝܩܐ، ܙܒܢܐ ܓܠܒܐ ܡܝܪܐ، ܩܕܝܪܝ ܕܢܦܩܝ ܒܗܘܟܐ، ܠܝܬ ܗܘܐ بسيط. ܐܬܝ ܚܕܐ، ܕܬܪܬܝ، ܟܬܘ ܓܠܒܐ ܒܓܘ ܕܘ ܥܡܝܕܢ ܢܘܫ̈ܐ مقابل ܕܘ ܥܒܕܢܐ ܢܥܘܡ ܘܚܒܪ̈ܢܐ ܕܣܝܡܝ ܗܘܘ. ܠܡܩܨܪ ܣܬܐ، ܡܫܡܥܐ ܐܢ ܢܘܫ̈ܐ ܕܝ دولة، ܡܫܟܠܐ ܥܠܝܗ، ܡܟܘܢܐ، ܐܡܐ ܢܥܘܡ ܦܐܝܩ ܠܐ ܢܦܠ، ܦܐܫ ܩܝܡܐ، ܓܘܒ ܠܗ ܥܠܝܗ، ܠܐ ܙܝܥ، ܠܐ ܓܪܝܫ، ܡܓܠܬܐ ܥܠ ܕܡܢܦܩܘ ܠܗ ܒإمكانات ܓܠܒܐ، ܓܠܒܐ، ܓܠܒܐ بسيط، ܠܐ ܡܟܠܝܘ ܠܗ ܘܡܟܡܐ ܠܗ ܐܝ ܡܓܠܬܐ. ܝܥܢܝ ܟܡܢܐ، ܗܢܝ ܒܘ ܙܒܢܐ ܕܩܘܡܝܢܐ ܓܕ ܡܚܘܢ ܒܥܒܕܐ ܕܐܝ نقلة ܕܢܦܩܝ ܟܕ ܟܬܘܒܐ. ܟܘܒܢܐ، ܚܙܐ ܠܝ ܚܒܪܐ ܥܡܢܘܐܝܠ. ܒܣ ܟܪܝܘ ܟܘܒܢܐ ܐܫܡܐ ܡܟܡܠܢܐ ܥܠ ܐܘ ܡܠܦܢܐ ܡܝܪ ܐܫܡܐ ܕܗܘܠܗ ܢܘܗܪܐ ܝܥܢܝ. ܐܘܢܐ ܘܚܕ نقلة ܕܢܦܩ ܐܘ ܟܬܘܒܐ ܕܘ ܐܠܡܢܝܐ ܒܠܟܐ ܚܒܪ̈ܢܐ ܠܐ ܒܣܡܐ ܟܡܣܬܥܡܠܢ ܚܒܪܐ ܕأسيرة. ܐܘܢܐ ܟܡܠܟܢܐ ܥܠ ܐܘ ܫܒܝܠܐ ܕܘ ܡܠܦܢܐ ܢܥܘܡ ܦܐܝܩ ܗܝ ܕܡܠܗ إنه ܐܘ ܚܒܪܐ ܕܣܘܪܝܝܐ، ܣܘܪܝܝܐ، Assyrian ܒܘ إنجليزي. ܘܐܘܢܐ ܥܠ ܐܘ ܕܪܒܐ ܗܘ ܟܡܠܟܢܐ، ܠܐ ܟܘܒܢܐ ܢܦܩܢܐ ܡܚܛܘܛܐ ܕܢܥܘܡ ܦܐܝܩ، ܡܘܟ ܥܠ ܐܘ أساس ܗܘ ܟܘܡܢܐ okay. ܕܘܟܬܐ ܕܡܠܗ ܐܪܡܝܐ، طبعا ܐܪܡܝܐ ܒܘ ܐܠܡܢܝ، ܠܝܬ ܠܗ ܫܘܠܐ ܒܗ. ܒܣ ܐܝܢܐ ܩܕ ܟܐܡܪ ܣܘܪܝܝܐ، ܓܒܐ ܗܝ ܐܘ مفهوم ܕܝܗ أسيرة، ܝܥܢܝ ܬܘܝ ܐܕܝܘܡ ܒܚܝܐ، ܓܘ ܕܐܡܪ Assyrian ܘأسيرة ܠܐ ܡܕܚܪܢ. ܒܣ ܐܢܐ ܢܘܗܪܐ ܩܕ ܢܦܩ ܟܬܘܒܐ ܕܘ ܐܠܡܢܝ، ܕܘܬܐ ܠܝ أكيد ܣܬܘܪܝܐ ܥܠܗ، ܒܣ ܠܐ ܬܩܘ. ܦܩܘܕ ܚܒܪܐ ܡܠܦܢܐ ܡܝܩܪܐ ܥܡܢܘܐܝܠ. ܡܝܩܪܐ ܥܡܢܘܐܝܠ، ܠܐ ܟܫܡܥܝܢܐ ܠܘܟ. ميكروفون ܕܝܕܘܟ ܥܡܢܘܐܝܠ ܒܠܟܐ ܣܟܝܪܐ ܝܠܗ. Okay. ܟܝܬܢܐ ܫܚܪܢܐ ܒܘ ܕܘܪܐ ܕܡܫܩܠ ܡܕܐ؟ ܐܢܐ ܟܬܠܝ ܫܘܝܠܐ ܗܘܠ ܥܡܢܘܐܝܠ ܕܡܥܝܪ ميكروفون ܕܝܕܗ. والله ܟܬܠܝ ܫܘܝܠܐ ܡܫܟܠܬܐ. ܟܬܒ ܠܝ ܒܘ chat. ܐܝܢ، ܥܒܘܕ ܐܝܢܐ ܩܕ ܡܠܦܢܐ ܢܥܘܡ ܦܐܝܩ ܕܙܐ ܠܗ ܠܐܡܪܝܟܐ، ܐܝ ܕܪܒܐ ܗܘܢܐ علاقة ܕܝܕܗ ܥܡ ܡܝ ܚܣܪܐ ܕܠܝܬ ܗܘܝܐ ܕܡܝܢܐ ܡܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܥܡ ܥܡܝܕܢ ܡܕܢ ܗܘܝܐ، ܡܢ ܟܬ ܗܘܝܐ ܪܟܝܒܐ ܬܡܐ. ܟܝܒܘܟ، ܟܝܬܘ إشارات ܕܡ ܕܘܢܢܝ، ܟܝܒܘܟ ܐܫܡܐ ܕܡܬܠܢ ܥܠܘ؟ ܗܝ ܐܢܐ ܣܘܪ̈ܐ ܡܩܡ ܢܥܘܡ ܦܐܝܩ ܗܘܢ ܬܡܐ. ܟܝ ܬܫܥܝܬܐ ܥܠ ܣܢܚܪܝܒ ܒܠܝ. ܣܢܚܪܝܒ ܒܠܝ ܣܬܐ ܟܝܒܝ ܕܐܡܪܢܘܟ ܝܥܢܝ، ܬܪܡܝܬܐ ܪܘܚܐ ܝܘ ܙܠܡܐ ܗܘ. ܟܝܬܘ ܒܗܘܢܝ ܕܡܦܩܢܐ ܟܬܘܒܐ ܥܠܘ ܣܬܐ ܝܥܢܝ. ܘܦܠܚܢܐ ܠܘܟ خالص. ܬܡܐ ܟܬ ܗܘܐ، ܐܝܢܐ ܩܕ ܙܝܕ ܡܛܝ ܠܬܡܐ ܟܬ ܗܘܐ ܣܘܪ̈ܐ ܒܝܢ ܡܕܢܚܝ̈ܐ ܘܡܥܪܒܝ̈ܐ. ܐܝܢܐ ܩܕ ܟܡܝܢܐ ܡܕܢܚܝ̈ܐ ܒܘ ܙܘܝܕܐ ܕܡܝ ܐܘܪܡܝܐ ܘܡܘ ܐܝܪܢ ܐܙܢ ܗܘܐ ܠܬܡܐ، ܦܐܫܝ ܗܘܐ ܒܝܘܢܟܪܣ ܒܘ ܙܘܝܕܐ، ܘ Great Britain، New Britain ܫܒܩܘܢܐ، ܟܬ ܗܘܐ ܡܕܢܚܝ̈ܐ، ܘܬܡܐ ܠܩܢ ܒܚܕܘܕܐ، ܘܐܝܢܐ ܩܕ ܙܐ ܡܠܦܢܐ ܢܥܘܡ ܦܐܝܩ طبعا ܟܬ ܗܘܐ ܐܢܐ ܣܘܪ̈ܢܝ. ܘܟܬܠܗ ܦܠܚܘܢܐ ܓܠܒܐ، ܝܥܢܝ ܟܬܠܢ ܓܠܒܐ ܠܩܝܐ ܟܐ ܟܘܬܒ ܗܝ ܥܠܝܗ، ܕܟܐ ܚܘܕܪܐ ܥܡܝܗ، ܗܟܐ ܡܬܠܐ ܣܡ ܠܗ، ܝܥܢܝ ܕܘܟܪܢܐ ܥܠ ܩܛܠܐ ܕܡܪܝ ܒܢܝܡܝܢ ܫܡܥܘܢ، ܟܐ ܟܘܬܒ ܥܠܗ ܐܙܐ ܚܕܪ ܗܝ ܘܩܫܐ ܕܝ ܥܕܬܐ ܕܣܐ ܚܕܝܪܝ ܬܡܐ ܗܘܐ ܬܫܡܫܬܐ ܗܘܠܗ ܡܠܬܐ. ܘܟܬܠܗ ܣܘܪ̈ܐ ܓܠܒܐ ܥܡ ܡܓܠܝܘܬܐ ܕܘ ܙܒܢܐ ܘܟܝܬܘ ܗܘܐ ܡܓܠܬܐ ܒܫܝܟܓܘ ܡܦܩ ܗܘܐ ܦܘܠܘܣ ܢܒܝܐ ܡܦܩ ܗܘܐ ܝܠܗ، ܘܟܝܬܘ ܝܘܐܝܠ ܘܪܕܐ ܟܬ ܗܘܐ ܠܗ ܡܓܠܬܐ ܡܦܩ ܗܘܐ ܝܠܗ، ܘܟܕ ܡܠܝ ܒܬܪ ܥܡ ܚܕܘܕܐ ܡܦܩ ܗܘܐ ܠܗ ܡܓܠܬܐ ܕܚܘܝܕܐ ܝܥܢܝ، ܘܗܢܘ ܟܡܚܘܐ ܐܢܐ ܣܘܪ̈ܬܐ ܛܒ̈ܐ ܝܢܐ، ܘܡܢܩܠܗ ܗܢܟ، ܝܥܢܝ، ܓܘ ܙܘܝܕܐ ܟܬܒܢܐ ܡܕܢܚܝܐ ܟܬܒܢܐ، ܝܥܢܝ، ܘܐܣܣܬܐ ܕܝܕܝ ܒܓܠܬܬܐ، ܡܢܩܠܗ ܡܠܦܘܢܐ ܢܥܘܡ ܦܐܝܩ ܬܘܐ ܘܡܕܒܪܢܝܕܐ. ܘܟܡܝ ܒܘ ܥܘܬܘܕܐ ܕܒܝܬ ܢܗܪܝܢ ܟܡܝ ܠܐ ܒܘܚܘܬܘ ܥܠ ܒܝܬ ܢܗܪܝܢ، إنه ܙܟܝܪܘ، لأنه ܐܡܛܝܠܢ ܐܘ ܡܝܚܘܕ ܕܒܝܬ ܢܗܪܝܢ ܟܠܐ ܓܒܢܐ ܣܒܒ ܡܕܒܪܢܝܕܐ ܕܚܘܝܘܕܘ. ܗܘܟܐ ܟܬܘܒܐ ܥܠ ܡܠܦܘܢܐ ܢܥܘܡ ܦܐܝܩ. ܘܟܝܬܘ ܓܠܒܐ ܐܣܘܪܐ ܚܘܕ ܡܠܝ ܒܘ ܙܒܢܘ، ܐܠܐ ܥܡ ܚܒܘܠ ܥܡ ܐܘ ܙܒܢܘ ܦܫܝܪܐ ܘܥܡܢܐ، ܝܥܢܝ ܠܐ ܡܕܢܚܝܐ، ܠܐ ܡܥܪܒܝܐ، ܠܐ ܦܝܫܐ ܕܝܘܡ ܐܡܪܝܟܢܐ، ܟܬܠܝ ܐܣܘܪܐ ܥܡ ܐܝܩܪܬܐ ܕܢܥܘܡ ܦܐܝܩ ܘܕܣܢܚܪܝܒ ܒܠܝܣܬܐ، ܝܥܢܝ، ܒܣ ܗܝܘ ܬܪܓܘܡܐ ܪܘܚܐ ܝܘ ܝܣܒܘܬܝܘ ܕܐܝ ܩܪܝܘܬܐ ܡܢ ܗܘܝ ܡܢܝ. ܬܘܕܝ، ܐܢܐ ܩܐ ܥܡܢܘܐܝܠ ܝܘ. ܠܐ ܬܩܘܠܘ. ܘܡܝܟܪܘܦܘܢ ܕܝܕܗ ܡܩܬܠܗ. ܘܩܘܡܝ ܡܫܝܘܠܗ عبد المسيح. ܐܝ، ܟܕܥܢܘ. ܐܘܟܝ، ܡܚܟܝܢܐ ܠܥܠ ܡܝܟܪܘܦܘܢ. ܡܚܟܝܢܐ ܠܥܠ ܡܝܟܪܘܦܘܢ، ܟܘܒܐ ܘܚܣܘܕܡ. ܐܘܟܝ. ܡܪܘܫܝܘ ܠܝܠܘ. ܐܘܟܝ، ܬܘܕܝ ܣܓܝ، ܥܠܟܡ ܠܘ ܡܠܦܘܢܘ ܥܒܘܕ ܘܠܘ ܦܘܠܚܢܝܕܐ، ܒܫܘܪܠܘ ܦܘܠܚܢܘ ܥܫܝܢܘ ܓܠܒܐ. ܟܬܠܝ ܫܘܐܠܘ ܗܪܟܐ إنه هل ܡܠܦܘܢܘ ܥܒܘܕ ܟܝܒܐ ܫܪܚܠܢ إنه ܐܝ ܐܘܪܢܝܘ ܓܝܘ ܣܘܢܘܝܬܘ، ܕܘ ܠܫܢܘ، ܕܘ ܚܘܝܘܕܘ، ܐܝܕܪ ܒܘܚܠܝܩ ܥܡ ܢܥܘܡ ܦܐܝܩ. ܡܝܟܘ ܡܕܠܗ ܐܘ ܐܘܪܢܝܢܘ، إنه ܡܝܩܡ ܡܢܗ ܠܟ ܚܙܝܢܐ بشكل إنه ܐܢܫܐ ܕܟܡܫܓܠ ܥܠ ܠܫܢܘ، ܐܘܡܬܘ، ܚܘܝܘܕܘ، ܡܫܟܠܢܘ، ܡܝܟܘ ܗܘ ܚܠܝܩ ܐܘܪܢܝܢܘ ܥܡܗ. ܝܐ ܗܝ ܐܘ ܫܘܐܠܘ، ܬܘܕܝ ܣܓܝ ܡܝܩܪܘ ܥܡܢܘܐܝܠ. ܐܘ ܫܘܐܠܘ ܠܨܘܝܐ ܒܫܘܠܘ ܟܠܙܡܢܐ ܒܘܚܘܢܐ ܝܥܢܝ، ܘܒܝܬ ܟܘܡܢܘ ܥܕܘ ܒܣ، ܝܥܢܝ، ܪܢܝܐ ܡܓܒܝ ܟܘܡܢܘ. ܟܬܘܐ ܡܕܪܫܬܘ ܕܝ ܐܚܘܬܘ ܣܘܪܝܝܬܘ ܥܬܝܩܬܘ، سرياني قديم، 101. 1881، 1889، ܬܡܘ ܐܙܐ ܗܘܐ ܠܝ ܡܕܪܫܬܘ ܢܥܘܡ ܦܐܝܩ، ܘܡܠܦܘܢܝܕܗ ܚܢܐ ܣܪܐ ܕܟܩܐ ܫܒܩܘܢܘ، ܘܒܒܘ ܕܡܘܪܕ ܟܩܐ. طبعا ܬܡܘ ܚܟܝ ܒܟܘܪܚ ܥܠ ܐܘ تأثير ܕܟܬܘܐ ܝܠܗ، ܒܣ ܠܐ ܛܘܥܝܢܐ ܘܐܝ ܡܥܒܕܢܘܬܘ ܕܐܢ ܪܒܢܘܝܐ ܕܗܘܝ ܐܥܠܝܢܐ، ܟܬܠܗ ܕܘܪܘ. ܠܐ ܒܣ ܒܘ ܐܘܪܚܘ ܕܝ ܐܘܡܬܢܘܝܬܘ، ܕܥܝܢܐ ܪܘܚܝܢܐ ܐܝܟ ܥܡܘ، حتى ܒܘ ܐܘܪܚܘ ܕܝ ܡܪܕܘܬܘ ܝܥܢܝ. ܒܘ ܝܘܡܐ ܡܛܝܠܝ ܟܬܒܬܘ ܡܐ انتباه، ܡܫܬܣ ܗܘܐ ܠܗ ܓܘܕܘ ܕܡܘܣܝܩܝ. ܥܘܬܘ ܥܒܪܢܐ ܒܘ ܫܘܐܠ ܕܝ ܡܘܣܝܩܐ ܣܬܘܢܘ، ܒܣ ܗܬܐ ܚܬܬܘ ܗܘܐ ܥܠܝ ܥܘܕܘ. ܡܫܬܣ ܗܘܐ ܠܗ 1911 ܓܘܕܘ ܕܡܘܣܝܩܝ ܐܣܪܝܘܝܐ ܕܝܕܢ ܕܕܝܪܒܟܪ، ܘܥܡܘ ܩܐܡ ܠܝ ܪܓܠܘ إنه ܩܝܟܣܐ ܡܘܬܘܟ ܕܐܢ ܪܒܢܘܝܐ ܐܘܟܐ ܡܕܘܢܐ ܚܛܝܬܘܝܐ ܘܚܪܡܝܘ ܠܟܘܕܥܢܘ، ܒܣ ܐܙܢ ܡܫܟܠܗ ܠܘ ܚܣܝܘ ܘܚܣܝܘ ܡܟܠܐ ܠܗ ܓܘܕܝܘ. ܘܡܘܚܣܐ ܘܟܬܠܗ ܟܬܒܬܘ ܣܬܐ ܢܥܘܡ ܦܐܝܩ ܒܘ ܟܬܘܒܝܕܐ ܕܟܬܝܘ ܕܚܕܘ ܕܡܝܡܪܐ ܕܙܡܝܪܘܬܘ. ܟܘܡܪ ܟܝܬܘ ܢܘܫܐ ܟܘܡ ܚܪܒܝܠܢ، ܕܟܘܡ ܩܠܕܝܢܐ ܐܢ ܪܒܢܘܝܐ، ܒܣ ܐܚܢܐ ܠܐ ܚܠܠܢ ܡܢ ܪܒܢܘܝܐ، ܐܚܢܐ ܥܠ ܐܘܡܬܐ ܕܝܕܢ ܟܘܡ ܫܝܠܝܢܐ. ܡܘܚܣܐ ܐܘܢܘ ܡܓܒܝ ܟܘܡܢܘ ܡܚܨܠܐ ܐܢ ܪܒܢܘܝܐ ܟܬܐ ܕܘܪܘ، إنه ܐܢ ܪܒܢܘܝܐ ܡܩܡ ܡܢܢ ܥܒܪܝ ܠܘ ܫܘܠܢܝ ܕܝ ܐܘܡܬܢܘܝܬܘ ܘܦܝܬܚܝ ܙܬܪ ܡܘܚܐ. ܟܬܠܗ ܕܘܪܘ، ܐܘܢܘ ܟܬܐ، ܘܒܬܪ ܐܘ ܡܬܩܪܘܬܘ ܝܥܢܝ ܚܠܝܛܘ ܒܝܢ ܥܡ ܚܕܘܕܐ. ܕܟܬܘܪ ܚܝܬܘ ܠܟܠ ܐܢܐ ܒܫܘܠܘ. ܘܫܘܠܢܘ ܚܟܠܘܙܡ ܥܘܒܪܐ ܒܐܢܘ ܟܬܒܝܘܬܐ ܕܡܩܡ ܟܘܟܒ ܡܕܢܚܘ ܢܘܩܘܨܐ ܝܢܐ. ܟܬܠܢ ܐܫܘܪ ܝܘܣܦ طبعا، ܐܫܘܪ ܝܘܣܦ ܣܬܐ ܒܘ ܕܪܒܘܝܘ ܡܩܠܒܝܢܐ ܟܬܒܝܘܬܝܕܐ. أكيد ܓܠܘܩܝܢܐ ܒܡܕܘܢܐ ܚܪܢܐ. ܘܐܫܘܪ ܝܘܣܦ ܣܬܐ طبعا ܟܕܥܘܬܘ ܚܪܦܘܛ ܐܪܡܢܘܝܐ ܐܡܪܝܟܢ ܬܡܘ ܐܡܛܠܗ ܐܘܪܢܝܘ ܐܘܡܬܢܘܝܘ. ܘܒܬܪ ܠܐ ܛܘܥܝܢܐ ܝܥܢܝ ܐܘܪܢܝܘ ܐܘܡܬܢܘܝܘ، ܐܫܡܘ ܢܦܩܢܐ ܐܫܡܘ ܡܠܘ ܗܪܟܐ، حتى ܒܘܪܝܦܝ ܣܬܐ 1789 ܥܡ ܩܘܡܐ ܕܦܪܢܣܐ ܩܐܡ ܢܦܩ، ܝܥܢܝ ܠܐ ܬܝܘ ܓܠܒܐ ܥܬܝܩܘ ܝܥܢܝ ܒܬܪ 100 ܫܢ̈ܐ ܡܛܝ ܠܓܒܝܢܐ. ܓܪܫ ܠܗ ܓܠܒܐ ܟܘܕܥܢܘ، ܒܣ 100 ܫܢ̈ܐ ܡܛܝ ܠܓܒܝܢܐ. ܘܟܘܡܢܘ ܗܝ ܣܬܐ ܟܬܠܗ ܡܥܒܕܢܘܬܘ، ܟܬܠܢ ܡܬܠܘ ܚܕܘ ܚܕ ܡܟܬܘܒܐ ܕܢܥܘܡ ܦܐܝܩ ܕܟܬܝܘ ܠܟܘܥܢܘ ܟܬܘܒܐ ܣܪܝܛܘ ܝܥܢܝ، ܡܩܠܒ ܠܗ ܚܕܘ، ܝܥܢܝ ܗܢܘ ܡܣܪܚܬܘ، ܡܟܬܘܒܘ ܦܪܢܫܘܝܘ ܠܘ ܬܘܪܟܝ ܓܪܫܘܢܝ. ܢܥܘܡ ܦܐܝܩ ܗܢܘ، 1904 ܟܘܡܢܘ ܚܡܝܕܐ. ܝܥܢܝ ܐܝ ܡܪܕܘܬܘ، ܝܥܢܝ ܡܪܕܘܬܘ ܐܘܪܝܦܝܬܘ، ܫܟܚܬܐ ܗܘܐ ܛܡܐ، ܠܝܬ ܗܘܐ ܪܚܩܬܐ ܡܢܗ. ܡܬܝܩܢܐ ܡܢ ܛܡܘܣ ܟܬܠܗ ܡܥܒܕܢܘܬܐ، ܝܥܢܝ ܟܬܠܗ غلبة ܕܪܘܥܐ ܘتأثير ܥܠ ܢܥܘܡ ܦܐܝܩ ܐܝܡܬܢܝܘܬܐ ܕܡܛܝܐ ܠܛܡܐ. ܠܐ ܡܐ ܚܣܪܚ ܕܘ ܒܣ. ܒܣ ܟܝܬܘ ܡܕܐ، ܥܒܘܕ، ܡܟܡܠܢܐ ܥܠ ܡܡܪܝܕܘܟ، ܝܥܢܝ ܒܐܘܡܝܕ ܐܢܫܝܕܢ ܡܫܓܠܝ ܗܘܘ ܬܠܬܐ ܠܫܢ̈ܐ، ܣܗܡܐ ܪܒܐ ܬܘܪܟܝ ܕܘܙܒܢܐ، ܘܟܬ ܗܘܐ ܣܗܡܐ ܥܪܒܝ ܩܪܝ ܗܘܘ ܠܗ ܡܪܕܢܝܐ، ܘܣܗܡܐ ܣܬܐ ܒܣ ܐܪܡܢܝܐ ܡܫܓܠܝ ܗܘܘ. ܥܠ ܕܟܬ ܗܘܐ ܕܡܝܢܐ ܒܐܘܡܝܕ ܚܘܕܪܐ ܡܩܡ ܡܐ ܚܘܕܪܝܕܢ ܕܐܪܡܢܝܐ، ܡܓܠܐ ܡܩܡ ܡܐ ܡܓܠܝܕܢ ܕܐܪܡܢܝܐ، ܗܢܝ ܕܐܕܥܝ ܗܘܘ ܐܪܡܢܝܐ، ܠܝܬܪܬܘܪ ܕܐܢ ܐܪܡܢܝܐ ܩܪܢ ܗܘܘ، حتى ܢܥܘܡ ܦܐܝܩ ܡܘ ܠܝܬܪܬܘܪܢܐ ܗܘ ܣܬܐ ܩܪܐ ܗܘܐ. ܐܢܫ̈ܐ ܕܐܕܥܝ ܗܘܘ ܒܣ ܐܪܡܢܝܐ، ܟܬ ܗܘܐ ܣܗܡܐ ܡܢܝܗܝ ܚܦܝܛܐ ܗܘܝܐ ܒܚܘܕܪܐ ܕܐܪܡܢܝܐ، ܒܡܓܠܐ ܕܐܢ ܐܪܡܢܝܐ، ܘܒܬܪ ܒܥܕܬܘܬܐ ܕܐܢ ܐܪܡܢܝܐ ܣܬܐ، ܥܠ ܕܐܕܥܝ ܗܘܘ ܐܪܡܢܝܐ. مهم، ܟܬ ܗܘܐ ܗܘܩܐ ܣܪܛܐ، ܗܬܐ ܣܬܐ ܚܕ ܡܠܘܟ ܟܘܒܥܠܗ، ܝܥܢܝ ܥܒܘܕܐ ܠܪܘܚܐ، ܠܫܢ ܢܦܩܘ ܠܚܘܠܐ. ܝܥܢܝ ܐܝܢܐ ܩܐ ܕܗܘܝ 1915، ܗܘܟܐ غلبة ܢܫ̈ܐ ܡܘܥܡܝܕܢ ܡܣܝܩܝ ܬܗܝܡܝ ܐܪܡܢܝܐ ܝܢܐ، ܥܡ ܐܢ ܐܪܡܢܝܐ ܩܘܡܝܬܓܝܐ ܝܢܐ، ܡܣܝܩܝ ܘܩܛܝܠܝ. ܟܬܠܢ ܥܒܘܕ، ܡܩܡ ܕܡܫܓܠ ܫܓܝܪ ܟܘܒܥܢܐ ܝܣܝܪܐ ܕܡܢܘ ܠܗ. ܟܬܠܢ ܫܘܝܠܐ ܒܬܪ ܗܢܐ ܐܣܝܐ ܣܡܝܪ ܐܦܪܝܡ. ܟܬܠܢ ܫܘܝܠܐ ܡܢ ܡܠܦܢܐ ܫܒܘ ܢܩܐ ܚܪܬܐ، ܘܟܝܬܘ ܥܡܢܘܐܝܠ ܢܩܥܬܐ ܟܘܒܥ ܕܡܫܓܠ. ܫܓܝܪ ܕܡܢܘ ܝܣܝܪܐ. ܦܩܘܕ. ܬܪܘ. ܐܘܟܝ. ܠܐ ܦܩܘܕ ܡܢܝ ܒܝܣܝܪܐ ܬܪܘ ܡܫܓܠ ܢܩܐ ܚܪܬܐ. ܐܣܝܐ ܣܡܝܪ، ܐܘ ܫܘܝܠܐ ܕܝܕܘܟ ܝܘ ܟܐ ܫܡܥܬ ܠܝ. ܐܢܐ ܣܒܒ ܟܬܒܐ ܠܝ، ܟܬܒܐ ܠܝ ܫܘܐܠܐ ܒܠܐ. ܐܣܝܐ ܣܡܝܪ؟ ܐܘܟܝ. ܐܝܢܐ ܩܝܘ ܐܘ ܫܘܝܠܐ ܕܡܠܦܢܐ ܫܒܘ ܪܝܢܘ ܠܥܕܘ. ܟܬܘܠܗ ܒܘܟܬ ܡܢ ܝܘ ܐܘ ܝܘܬܪܢܐ ܕܐܝ ܢܗܕܐ ܥܪܒܝܬܐ ܟܝܬܘ ܥܠ ܢܥܘܡ ܦܐܝܩ. ܐܝ ܢܗܕܐ ܥܪܒܝܬܐ ܟܬܠܗ ܡܥܒܕܢܘܬܐ ܥܠ ܐܦܪܝܡ ܒܪܨܘܡ. ܗܝܘ ܟܘܕܥܝܢܐ ܠܗ، إنه ܐܘ ܐܚܘܢܐ ܚܕ ܡܕܪܘܥܐ، ܐܘ ܒܘ ܢܩܘܨ ܗܕܘܡܐ ܒܢܗܕܬܐ ܒܚܣܪܐ ܕܘ ܥܝܪܩ، ܝܥܢܝ ܟܬܘܐ ܠܗ ܡܥܒܕܢܘܬܐ. ܒܣ ܒܟܬܝܘܬܐ ܫܘܦܩܢܐ، ܟܝܬܘ ܢܫܐ. ܟܝܬܘ ܢܫܐ ܡܝܟܪܘܦܘܢ ܕܝܕܗ ܦܬܝܚܐ ܝܘ، ܟܝ ܒܣܘܟ ܠܗ؟ ܫܡܥܘܬܘ ܩܘܠܝ؟ ܫܠܬܝ ܕܘܪܘܟ ܐܣܝܘ. ܐܣܝܘ ܕܩܝܐ ܐܣܝܘ. ܥܠ ܐܘ ܫܘܐܠܐ ܕܐܝ ܢܗܕܐ ܥܪܒܝܐ، ܝܥܢܝ ܢܩܘܨܐ ܕܟܐ ܚܘܙܝܢܐ ܕܟܐ ܟܘܬܒ ܥܠ ܐܝ ܢܗܕܐ ܥܪܒܝܐ. ܟܐ ܟܘܬܒ ܐܝܢܐ ܩܕ ܟܙܐ ܠܐܡܪܝܟܐ، ܟܐ ܐܡܪ ܚܙܝܘ ܐܘ ܥܪܒ ܟܐ ܩܝܡܝ ܘܟܬܘܐ ܠܗ ܐܬܪܐ ܘܐܚܢܐ ܐܝܟܐ ܦܝܫܝܢܐ. ܗܬܐ ܟܝܬܘ ܐܫܡܗ ܥܠܒܣܝܐ ܒܕܝܪܒܟܪ ܠܐ ܟܐ ܡܬܟܪ ܐܘ ܡܝܕܢܐ. مع إنه ܟܬܠܗ ܐܦܪܝܡ ܒܪܨܘܡ ܟܬܒܝܘܬܐ ܒكوكب ܡܕܢܚܐ. ܒܣ ܡܝܕܐ ܕܟܬܝܘ ܡܣܪܐ ܒܐܝ ܢܗܕܐ ܥܪܒܝܐ ܠܐ ܟܐ ܠܩܝܢܐ ܒكوكب ܡܕܢܚܐ. ܒܬܪ ܟܐ ܠܩܝܢܐ ܝܒܐ، ܚܘܕ ܡܠܝ ܒܝܬ ܢܗܪܝܢ ܘܒܚܘܝܘܕܐ ܣܬܐ ܟܐ ܠܩܝܢܐ ܝܒܐ. ܒܣ ܒܘ ܙܒܢܐ ܕܟܬܘܐ ܒܕܝܪܒܟܪ ܠܐ ܠܩܝܢܐ ܡܝܕܐ ܕܟܬܠܗ، ܝܥܢܝ، تأثير ܥܠܗ. ܐܘܟܝ، ܐܣܝܐ ܣܡܝܪ. ܐܣܝܐ ܣܡܝܪ؟ ܫܡܥܘܬܘ ܩܘܠܝ؟ ܐܝ، ܫܡܥܝܢܐ. ܫܠܡܐ ܥܠܝܟܘ، ܫܠܡܐ ܥܠܝܟܘ. ܩܡܝܬܐ ܬܘܕܝ غلبة ܠܘ ܠܠܝܢܐ ܘܪܡܫܢ ܘܒܣܝܡܘ. ܬܘܕܝ ܚܒܪܘ ܥܒܘܕ، عبد المسيح، ܫܒܘ ܛܠܐ، ܚܒܪܘܢܐ ܟܠܗ. ܬܘܕܝ ܐܠܟܘ. ܘܫܘ، ܠܝܬܠܝ ܫܘܐܠܐ ܒܫܘܪܐ، ܒܣ ܟܬܠܝ ܗܪܟܐ ܢܘܗܪܐ ܡܝ تجربة ܕܝ ܚܘܕ ܟܡܝ. ܩܡܝܬܐ، ܒ75 ܐܬܝ ܗܘܐ ܝܘܚܢܐ ܗܪܡܙ ܐܘ ܐܣܝܘ ܕܥܪ ܗܘܐ ܠܚܣܟܐ، ܘܚܙܝ ܝܬܝܒܝܢܐ ܥܡ ܚܕܘܕܐ، ܙܒܢܐ ܝܪܝܟܐ ܥܡ ܚܕܘܕܐ، ܟܘܬܒ ܠܝ ܕܡܠܐ ܐܘܡܪ ܠܚܒܪܘܢܐ ܕܐܡ ܡܕܢܚܝܐ، ܐܘܡܪ ܡܘܟܬ ܐܡܪܝܬܘ ܐܚܢܝ ܐܬܘܪ̈ܝܐ، ܐܬܘܪ̈ܝܐ. ܐܚܢܝ ܣܘܪ̈ܝܐ. ܠܝܬܢ ܐܫܡܐ ܕܐܬܘܪ̈ܝܐ. ܝܥܢܝ ܝܘܚܢܐ ܗܪܡܙ ܩܕ ܢܦܩ ܡܘ ܐܬܪܐ ܘܐܬܐ ܠܐܠܡܢܝܐ، ܠܐ ܐܕܥ ܗܘܐ ܐܫܡܐ ܕܐܬܘܪܝܐ، ܐܕܥ ܗܘܐ ܒܣ ܐܫܡܐ ܕܣܘܪ̈ܝܐ. ܗܬܐ ܚܕܘ. ܕܬܪܬܝ، ܓܒܪܝܠܐ ܝܘܢܢ ܟܕܥܘܬ ܠܗ ܟܠܝܟܘ ܡܠܦܢܝܬܐ ܝܘ، ܘܟܬܒ ܠܗ ܟܬܒܐ ܓܠܒܐ ܫܦܝܪܐ. ܡܠܐ ܠܝ، ܢܩܐ ܝܬܒܝܢܐ ܥܡ ܡܬܘܕܐ، ܡܠܐ ܠܝ ܐܡܘ ܐܩܐ ܥܡܘܝܐ ܕܡܪܐ ܥܠ ܪܘܚܝܐ Assyrian ܕܚܪܒܘܛ ܘܝܢܐ. ܠܐ ܬܘܝܢܐ ܐܡܐ ܕܢܚܘܝܐ. ܐܡܘ ܐܡܐ ܕܢܚܘܝܐ ܠܐ ܡܣܬܥܡܠܐ ܚܒܪܐ ܕܐܬܘܪܝܐ ܡܩܡ ܡܢܟܘ. ܗܬܘ ܡܣܬܥܡܠ ܚܒܪܐ ܩܡܝܬܘ ܚܒܪܐ ܕܐܬܘܪܝܐ. ܘܡܪ ܠܗ ܣܢܐ ܡܘ ܚܒܪܐ ܕܐܬܘܪܝܐ ܐܬܝ ܥܠ ܕܐܗܐ ܐܪܡܢܝܐ ܐܡܝܘܐ ܐܬܘܪܝ. ܘܐܚܢܢ ܟܡܝܢܐ ܥܠ ܪܘܚܝܢܐ ܐܣܪܝܘܝܐ. ܠܐ ܟܡܝܢܐ ܣܘܪܝܘܝܐ، ܟܡܝܢܐ ܐܣܪܝܘܝܐ. حتى ܒܘ عربي ܟܡܝ السريان. ܦܐ ܐܘ ܫܡܐ ܕAssyrian ܘܐܬܘܪܝܐ ܘܐܣܪܝܘܝܐ، ܚܕ ܫܡܐ ܝܘ، ܡܘܚܐ ܠܐ ܟܚܙܢܐ ܐܢܘ ܓܠܒܐ ܝܩܘܪܐ ܝܢܐ ܩܕ ܐܡܪܢܐ ܐܢܘ ܣܘܪܝܘܝܐ ܝܢܘ. ܘܗܢܐ ܐܘ ܡܝܕܢܐ مناقشة ܘܠܐ ܡܙܘܢܐ ܣܒܒ ܡܝܕܢܐ، ܝܥܢܝ ܩܝ ܕܐܡܪܢܐ ܐܢܘ ܐܬܘܪܝܐ. ܝܥܢܝ ܒܘ ܣܘܪܝܘܝܐ ܐܢܘ ܠܐ ܟܪܚܡܢܐ ܡܣܬܥܡܠܢܐ ܚܒܪܐ ܕܐܬܘܪܝܐ، ܟܪܚܡܢܐ ܡܣܬܥܡܠܢܐ ܚܒܪܐ ܕܐܚܢܢ ܐܣܪܝܘܝܐ. ܘܒܘ، طبعا ܒܘ أجنبي ܟܘܝܘ Assyrian، ܗܕܐ ܝܕܥܬܘ ܝܘ، ܒܘ عربي ܣܝ السريان ܝܘ. ܝܥܢܝ ܚܕ ܚܒܪܐ ܝܘ. ܦܐ ܟܡܢܐ ܗܢܐ ܐܘ ܫܡܐ ܡܚܝܕܢܐ ܝܘ، ܠܓܢ ܡܪܚܩܝܢܐ ܡܐ ܕܠܐ ܣܝܡܝܢܐ حزازية ܓܠܒܐ ܥܠ ܐܘ ܫܡܐ ܐܬܘܪܝܐ ܝܘ. ܗܢܐ ܒܣ ܐܘ comment ܕܝܕܝ. Okay، ܬܘܬܝ ܟܬܠܢ ܐܘ ܥܡܢܝܐܝܠ ܘܒܬܪ ܥܒܕܢܢ. ܫܒܩܘܢܐ ܒܣ ܒܟܡܠܢܐ ܫܡܐ ܥܠ ܐܘܣܘ، ܝܥܢܝ ܡܫܓܠܝܢܐ ܥܠ ܢܥܘܡ ܦܐܝܩ ܐܕܝܘܡ. ܢܥܘܡ ܦܐܝܩ ܓܠܒܐ ܟܡܝܢܐ ܒܘ ܐܠܡܢܝ Pragmatik ܝܘ، ܝܥܢܝ pragmatisch ܘܐ ܒܘ ܫܘܠܢܘ، ܝܥܢܝ ܚܙܐ ܠܗ ܐܘ ܙܒܢܐ ܕܙܢ ܠܦܪܝܙ ܐܡܝ ܥܠ ܪܘܚܝܐ ܐܬܘܪ ܟܠܕܘܝܐ. ܟܚܘܙܐ ܕܒܟܬܘܝܐ ܬܝܕܐ ܟܐܡܪ ܐܘ ܥܡܝܕܢ ܐܬܘܪ ܟܠܕܘܝܐ. ܠܐ ܬܘܐ ܠܗ ܩܛܪܐ ܐܘ ܙܠܡܐ، ܝܥܢܝ ܐܝ حساسية ܕܟܬܠܢ ܐܕܝܘܡ ܠܐ ܬܘܐ ܒܘ ܙܒܢܐ ܗܘܐ، ܝܥܢܝ ܒܫܘܠ ܬܘܐ ܗܘܐ ܐܝ ܡܟܝܟܘܬܬܐ ܕܐܘ ܙܒܢܐ ܗܘܐ ܥܡܝܢܐ ܒܠܟܐ ܓܠܒܐ ܚܦܝܛܘܬܐ ܩܛܝܢܐ ܣܝܡܝܢܐ ܗܘܐ ܥܡ ܚܕܘܕܐ. ܬܘܕܝ. ܥܡܢܘܐܝܠ. ܥܡܢܘܐܝܠ. ܐܝ. ܐܝܢܐ ܠܘ. ܢܥܘܡ ܦܐܝܩ عايش ܒܙܒܢܐ ܕܐܬܘܪܟܝܐ ܒܕܠܐ ܟܡܫܓܠܝ ܒܙܒܢܐ ܥܠ ܐܝܡܬܢܝܘܬܐ. ܝܥܢܝ ܐܝ ܐܝܡܬܢܝܘܬܐ ܕܚܠܝܩܐ. ܫܘܒܢ. إلى آخر ܡܕܠܗ ܫܟܠ ܘܒܝܫ ܠܗ ܬܘܕܢܐ ܚܠܝܩܬܐ ܕاتحاد ܘܬܪܩܝ ܟܕܥܝܢܐ، ܘܡܕܐ ܣܡ احتلال ܥܠ ܫܘܠܛܢܐ ܘܡܕܐ إدارة. ܒܝܢ ܕاتحاد ܘܬܪܩܝ ܓܡܝ ܐܝܬܘ ܟܡܐ ܦܪܨܘܦܐ ܕܟܕܥܝܢܐ. ܝܐ ܓܟܐ ܝܕܝܥܐ ܓܠܒܐ ܘܟܕ ܓܗܝ ܨܕܩܐ ܛܪܢܓܐ. ܗܠ ܕܝܪܒܟܪ ܘܝܢܐ. ܦܐ ܢܥܘܡ ܦܐܝܩ إنسان ܕܕܥܘܐ ܐܘ ܠܫܢܐ، ܠܐ ܬܝܘ ܡܥܩܘܠ ܕܠܐ ܡܥܩܒ ܠܗ ܐܝ سياسة ܬܘܪܟܝܐ ܕܟܓܘܐ، ܘܕܡܦܬܟܪ ܠܗ ܕܐܡܪ، okay، ܗܢܝ ܟܡܫܓܠܝ ܥܠ ܐܘܡܬܐ ܬܘܪܟܝܬܐ، ܥܠ ܥܡܐ ܬܘܪܟܝܐ، ܦܐ ܢܚܢܐ ܐܝ ܟܢܐ ܟܢܝ. ܗܢܐ ܟܡܒܟܟܢܐ ܒܠܟܐ ܫܘܠܐ ܕܟܠܙܡ ܡܕܪܫ، ܝܥܢܝ ܢܝܣܢ ܕܪܫܐ ܐܥܠܗ، ܗܠ ܐܝ ܢܘܣܬܐ، ܝܥܢܝ ܐܝ ܐܝܡܬܢܝܘܬܐ ܕܢܥܘܡ ܦܐܝܩ ܡܩܝܣ ܟܬܘܐ ܠܗ علاقة ܘܡܩܝܣ ܡܕܠܗ إلهام، فكرة ܡܘܢ ܐܝܡܬܢܝܘܬܐ ܕܚܠܝܩܐ ܒܓܘ ܬܘܪܟܝܐ. ܘكومنتار ܬܥܠܝ ܫܘܠܐ ܕܗܢܐ ܕܐܘܣܘ ܣܡܝܪ، ܟܝܬܘ مباشر ܡܫܘܠܐ، ܗܢܐ Horatio Southgate. ܗܢܐ ܒܐܣܛܢܒܘܠ ܘܐ، ܘܐܝܣܝܬܐ ܕܢ 1839 ܣܡ ܠܗ ܐܘ ܟܪܘܟܝܐ ܕܬܪܝ، ܐܙܝܘ ܐܒܐ ܕܚܘܙܐ ܐܣܪܝܘܝܐ، ܐܙܝܘ ܠܥܙܝܙ ܚܪܦܘܛ ܘܡܪܕܐ ܘܗܘܠ ܡܘܨܠ. ܬܡܐ ܟܘܬܒ ܡܕܐ ܘܟܓ ܕܡܬܝ ܩܪܝܒܘ ܠܗܢܐ ܠܚܪܦܘܛ، ܟܡܫܝܠ ܟܐܡܪ ܟܒܥܢܐ ܕܚܙܝܢܐ ܐܣܪܝܘܝܐ. ܦܐ ܗܢܐ ܟܡܝܠܗ ܟܡܝ ܐܚܢܢ ܠܐ ܟܕܥܝܢܐ ܐܣܪܝܘܝܐ ܗܕܟܐ. ܒܣ ܐܚܢܢ ܟܕܥܝܢܐ ܢܘܫܐ ܥܡܐ ܕܟܡܚܙܐ ܐܬܘܪܝܐ. ܦܐ ܟܘܙܝܘ ܬܡܐ Horatio Southgate، ܟܠܘܟܐ ܐܘ ܥܡܐ ܕܟܬܝܘ ܒܚܪܦܘܛ، ܟܐܡܪ ܐܘܢܐ ܡܦܬܟܪ ܠܝ ܒܠܟܐ ܢܘܫܐ ܕܐܬܢܝܘ ܡܡܐ ܕܢܚܘ، ܝܥܢܝ ܒܝܢ ܐܬܘܪܝܐ ܕܩܪܐ ܪܘܚܝܐ. ܡܥܓܙ ܓܠܒܐ عبد المسيح، ܝܥܢܝ. ܫܘܦܢܐ. ܐܝ، ܕܩܪܐ ܪܘܚܝܐ ܗܢܐ ܐܬܘܪܝܐ، ܒܣ ܡܚܣܢܐ ܟܐܡܪ ܗܕܟܐ ܟܡܚܪܢ ܐܬܘܪܝܐ ܘܠܐ ܣܘܪܝܐ. ܬܘܕܝ ܓܠܒܐ. Okay. ܒܣ ܐܒܥܢܐ ܡܕܐ ܐܕܢܙܕܢܐ. ܬܘܕܝ. Okay، ܘܫܘܠܐ ܕܘܫܡܐ ܠܓܘ ܥܘܒܪܢܐ ܝܐ ܒܫܪܘܠܘ، ܚܒܪ̈ܐ ܕܘܡܕܢܘ ܟܘܕܝܢܐ Southgate ܟܬܘܠܐ ܘܡܝܕܢܘ، ܒܣ ܚܘܕܡܠܝ ܝܥܢܝ ܠܐ ܬܝܘ ܕܘܟܬܐ ܥܕܘ ܗܪܟܐ، ܚܘܕܡܠܝ ܢܥܘܡ ܦܐܝܩ ܓܘܗ ܠܐ ܬܘܐ ܩܛܪܘ ܒܢܫܡܘܢܐ، ܘܗܢܘ ܟܠܘܙܡ ܡܝܕܢܐ ܠܗ ܥܡܝܢܐ ܝܥܢܝ، ܘܐܫܡܘ ܬܘܝܠܢ ܐܚܢܢ ܣܝ ܐܕܝܘܡ ܡܟܝܟܘܬܘ ܒܘ ܫܘܠܢܘ، ܕܠܐ ܗܘܝܢ ܝܥܢܝ ܢܫܝܦ̈ܐ ܒܘ ܫܘܠܢܘ ܣܝ. ܥܠ ܫܘܠܐ ܕتأثير ܕܐ ܬܘܪܟܘܝܐ، ܐܝܢܐ ܩܕ ܗܘܝܘ ܗܢܘ ܐܘ دستور ܕܬܪܝ، ܝܥܢܝ 1908 ܕܡܥܠܢܐ ܥܘܣܡܢܠܝܐ، ܐܘ ܥܡܝܕܢ ܡܗܠܗܠܐ ܝܠܗ. ܝܥܢܝ ܚܙܠܗ ܣܒܪܘ ܕܚܐܪܘܬܘ، ܢܦܩ ܫܡܫܘ ܚܕܬܘ، غلبة ܦܨܝܚܐ ܗܘܐ ܝܠܗ، ܘܡܛܡܘ طبعاً ܡܕܐ ܪܢܝܐ ܥܡܝܗ إنه ܟܬܘܐ ܚܐܪܘܬܘ ܠܥܡܐ، ܘܡܛܡܘ ܣܝ ܢܦܩ ܐܘ ܪܢܝܘ ܕܢܦܩܘ كوكب ܡܕܢܚܘ، ܫܪܘܠܘ ܝܘ، ܟܬܠܗ تأثير ܥܠܗ. ܐܠܘ ܒܬܪ، طبعاً ܒܬܪ ܡܕ ܗܘܝ ܐܘ ܣܝܦܘ ܟܘܡܫ ܥܠ بربر، ܝܥܢܝ ܟܘܡܪ ܐܬܪܟ بربر ܝܢܐ، ܩܛܘܠܐ ܝܢܐ وغيره ܘܚܕ. ܘܡܕܐ حسب ܡܘܙܕܢܘ ܐܕܝܘܡ ܒܠܟܐ ܚܬܘ ܥܠ ܫܘܡܘܥܐ إنه ܟܠ ܢܩܐ ܟܘܡܫܝܠ إنه ܢܥܘܡ ܦܐܝܩ ܩܝܛܪܐ ܝܠܗ ܘܐܬܪܘ. ܩܝܡ ܕܠܘܝܠܗ ܠܐܡܪܝܟܐ. ܐܘ ܥܕܘ ܠܩܝܢܐ ܒܟܬܒܬܘ، ܟܬܒܬܘ ܝܘ ܣܝ مراد ܟܩܐ، ܒܣ ܠܘ ܥܕܘ ܢܘܫܐ ܠܘ ܡܩܠܒܘܠܗ ܕܦܗܡܝܢܐ ܠܗ. لطفي بوياجي ܟܘ ܕܘܟܪ ܘܡܝܕܢܘ ܥܠ ܐܝܩܘܪܘ ܥܠ ܡܚܣܝܘ ܕܢܥܘܡ ܦܐܝܩ، ܝܥܢܝ ܒܬܪ ܕܝܫܬܘ ܗܘܐ ܟܘܡܢܘ ܣܡܘܠܗ ܕܘܟܪܘܢܘ ܝܠܗ. ܟܘܡܪ 1911 ܟܬܘܠܗ ܚܦܛܘ ܒܗܢܘ ܒدياربكر ܕܥܡܐ. ܛܡܘ ܟܘܬܢ ܐܩܘܪܕܘܝܐ ܘܟܘܬܢ ܐܬܪܟܘܝܐ ܘܝܥܢܝ ܐܪܒܥܘ ܚܡܫܘ ܥܡܐ ܡܫܚܠܦܐ. ܘܢܥܘܡ ܦܐܝܩ ܛܡܘ ܟܘ ܩܘܝܡ ܘܟܘ ܡܙܡܪ ܓܘܕܘ ܕܥܠܝܡ̈ܐ ܙܡܝܪܘܬܘ ܡܕܝܕܢ ܘܟܘܡܪ ܒܝܬ ܢܗܪܝܢ ܕܘ ܥܡܢܘ ܝܘ. ܘܗܬܐ ܗܘܝ ܐܘ ܣܒܒ ܟܬܘܝܠܗ ܚܒܪܘ ܫܡܗ صدقي ܟܘܡܢܘ، صدقي بي ܐܘ ܚܡ ܟܘ ܟܬܝܒܐ ܫܡܗ. ܗܢܘ ܟܙܝܠ ܓܘܗ ܒܬܪ ܒܝܘܡܘ ܬܪܝ ܟܡܚܘܐ. ܟܘܡܪܠܗ ܢܥܘܡ، ܐܘܡܐ ܕܣܡܠܘܟ، ܝܥܢܝ ܚܒܪܘ ܕܝܕܗ ܟܘܡܪ، ܝܥܢܝ ܚܘܕ ܚܕ ܟܘܒܝܠܗ ܫܝܪܐ، إنه ܢܦܩ ܡܪܟܐ ܛܘܝܘ ܐܠܘܟ، إنه ܒܬܝܠܘܟ ܟܐܒܘ ܕܩܪܥܘ ܡܝܢܐ، ܟܐܒܘ ܕܪܝܫܘ ܡܝܢܐ. ܗܪܟܐ ܐܫܡܘ ܟܡܚܘܝܠܢ ܐܘ ܣܒܒ، ܝܥܢܝ ܩܝ ܢܥܘܡ ܦܐܝܩ ܢܦܩ ܣܝ، طبعاً ܦܐܫ ܒܬܪ ܬܪܝ ܫܢ̈ܐ ܡܕ ܗܘܝ. ܒܣ ܐܠܘ ܟܡܚܘܐ ܟܬܘܐ ܒܘ ܙܒܢܘ، ܝܥܢܝ ܬܪܝ ܫܢ̈ܐ ܒܬܪ ܡܝ مشروطية ܟܡܝܠܐ. ܐܬܝܠܗ تهديد إنه ܥܝܢܘܟ ܥܠ ܪܘܚܘܟ، ܙܥ ܥܠ ܪܘܚܘܟ ܕܠܘ ܓܘܪܝܠܘܟ ܡܕܐ. ܗܢܘ ܟܪܝܘ ܒܣ ܐܘܒܢܘ ܡܘܙܕܢܘ ܥܠ ܐܘ تأثير ܕܬܘܪܟܘܝܐ. عدنان. ܘميكروفون ܕܝܕܘܟ. ܬܘܕܝ، ܟܬܐ ܢܘܫܐ غير ܫܘܠܐ ܬܪܘ، ܟܒܝܢܐ فرصة ܠܐܢܐ ܩܝܡܠܝܬܘ، ܘܢܘܫܐ ܠܝܕܝ ܩܝܡܠܝܬܘ ܒܬܪ ܟܣܐ ܟܘ ܕܐ ܙܒܢܘ. أوكي. ܟܝܬܘ يعقوب ܚܙܝܠܝ ܟܬܠܗ ܗܢܘ. ܐܘ ܩܘܡ ܣܬܝ ܟܘܡܢܘ ܟܬܘܝܠܗ ܫܘܠܘ. يعقوب ܘܒܬܪ ܡܝܢܐ ܟܝܬܘ غسان. ܫܠܘܡܘ، ܟܫܡܥܘܬ ܠܝ؟ ܫܝܢܐ، ܫܝܢܐ. ܦܨܝܚܘܢܐ غلبة ܕܟܬܢܘ ܗܪܟܐ حاضر ܥܡܝܟܘ، ܬܘܕܝ غلبة ܠܘ عبود، ܟܬܠܢ ܓܕܘ ܐܚܢܐ ܒViesbaden ܟܬܝܘ عبود ܓܒܝܢܐ، ܟܘ ܚܕܪܝܢܐ ܠܗ، ܟܘ ܫܡܥܝܢܐ ܠܗ ܙܬܪ ܡܐ ܚܒܪܘܢ ܐܚܪ̈ܢܐ. ܬܘܕܝ ܐܠܗ غلبة ܘܬܘܕܝ ܠܚܒܪܘܢ ܐܚܪ̈ܢܐ ܕܟܡ ܚܕܪܝ ܬܚܪܙܬܬ̈ܐ، ܛܠܒܝܢܐ ܣܬܐ ܕܡܝ ܕܘܡܘ ܐܝ ܬܚܪܙܬܬ̈ܐ ܒܣܡܬܐ ܐܢ ܬܠܬ ܟܘܪ̈ܐ. ܟܬܠܝ ܫܘܝܠܘ ܠܘ ܚܒܪܘ عبود، ܢܥܘܡ ܦܐܝܩ ܡܫܟܠ ܡܦܟܪ ܗܘܐ ܐܡܬܘܢܘܝܬ، ܝܥܢܝ ܒܡܝ ܚܣܪܐ ܕܝ ܕܚܫܘܬܘ، ܐܝ ܕܪܒܐ ܟܡܚܪܪ، ܐܝ ܕܪܒܐ ܟܬܘܝܘ ܒܝܬ ܢܗܪܝܢ، ܐܝ ܕܪܒܐ ܩܘܕܪܢܐ ܡܛܝܢܐ ܠܒܝܬ ܢܗܪܝܢ. ܗܠ ܗܘܝ ܠܗ ܗܘܟܐ ܥܒܪܬܘ، ܗܠ ܟܬܠܗ ܦܠܚܘܢܘ ܗܘܟܐ ܚܙܝܬܘ، من خلال ܓܝܣܘ ܡܕܐ، ܐܢܘ ܫܘܝܠܐ ܕܝ ܝܥܢܝ. ܐܘ ܫܘܠܐ ܕܘ ܓܝܣܘ ܟܘ ܥܒܪ ܐܒܗ، ܟܘܡܪ ܐܕܝܘܡܐ ܫܘܠܛܢܘܬܘ ܪܒܐ ܚܘܬ ܐܢܓܠܝܙ ܘܦܪܢܣܐ ܟܥܒܪܝ ܠܘ ܐܬܪܝܕܢ، ܟܠܘܙܡ ܣܕܝܢܐ ܪܘܚܝܢܐ ܐܠܗ، ܕܩܘܕܪܝܢܐ ܒܙܒܢܘ ܐܚܢܐ ܕܡܚܡܝܢܐ ܪܘܚܝܢܐ. ܝܥܢܝ indirect ܟܘܡܪ ܟܠܘܙܡ ܗܘܝܠܢ ܙܝܢܘ. طبعاً ܐܝܢܐ ܩܕ ܛܘܠܒ ܐܬܪܘ، مطلب إنه ܟܘ ܛܘܠܒ إنه ܟܠܘܙܡ ܡܚܡܝܢܐ ܪܘܚܝܢܐ. ܬܪܝ ܬܠܬܐ ܕܘܟܘܬܐ ܠܩܝܢܘ ܒܘ ܡܝܕܢܘ. ܒܣ ܠܐ ܬܝܘ ܗܢܐ ܘܙܠܒܐ ܕܟܠ ܝܘܡ ܟܠ ܟܬܒܬܘ ܕܟܘܡܪ ܩܘܡܘ ܡܘܕܘ ܙܝܢܘ. ܐܠܘ ܒܟܠ ܟܬܒܬܘ ܟܘܡܪ ܩܪܝܘ ܦܬܚܘ ܡܕܪܫܝܘܬܐ ܗܘܝܐ ܡܘܠܘ ܠܫܘܢܘ. ܒܣ ܟܬܠܗ ܣܝ ܚܘܕ ܡܠܝ ܦܘܠܝܛܝܩܘܝܬ، ܟܬܠܗ ܘܛܠܒܢܘ ܣܝ إنه ܐܚܢܐ ܟܠܘܙܡ ܗܘܝܢܐ ܡܘܪܐ ܕܝ ܐܪܥܝܕܢ، ܬܘܝܢܐ ܐܚܢܐ ܡܘܪܐ ܕܘ ܚܝܠܝܕܢ. ܟܝܬ ܕܘܟܬܘ ܟܘܡܪ ܟܠܘܙܡ ܐܡܪܝܟܐ ܐܠܐ ܐܢܓܠܝܙ ܡܥܕܪܠܢ ܐܘ ܦܪܢܣܐ ܡܥܕܪܠܢ ܙܒܢܘ ܡܥܝܢܘ، ܗܘܠ ܬܘܝܠܢ ܚܝܠܘ ܩܘܝܘ ܕܩܘܕܪܝܢܐ ܐܚܢܐ ܡܚܡܝܢܐ ܪܘܚܝܢܐ. ܟܝܬܘ ܡܝܕܢ ܠܩܝܢܘ ܒܟܬܒܝܘܬܐ ܡܕܝܕܐ ܐܝܢ. ܟܬܠܗ غسان ܫܘܝܠܘ، ܡܥܠܐ ܘܠܝܕܐ. ܒܪܝܟ ܪܡܫܘ. ܫܝܢܘ. ܐܘܢܘ غسان ܒܝܬ ܚܢܘܢܘ. ܐܘܢܘ ܟܬܠܝ ܬܪܝ ܫܘܘܠ̈ܐ، ܐܘ ܩܡܘܝܘ ܒܩܡܝܬܘ ܬܘܕܝ ܠܟܠܝܟܘ ܥܠ ܐܝ ܬܚܪܙܬܐ، ܐܬܝܢܐ ܩܐ ܩܡܝܬܘ ܝܘ ܕܚܙܐ ܠܢ ܗܘ ܚܕ ܡܕܐ. ܚܒܪܘ عبود، ܐܘܢܘ ܩܪܐ ܠܝ ܒܕܘܟܬܘ ܡܠܦܢܘ نعوم فايق ܟܡܫܝܥ ܐܓܪܬܘ ܠܐܒܘܢܐ إسحاق ܐܪܡܠܬܘ، ܟܡܘܕܐ ܠܗ ܥܠ ܐܝ ܢܣܟܘ ܕܘܟܬܘ ܥܒܝܕܐ القصارى في نكبات النصارى، ܣܘܪܝܘܝܬ. ܫܦܥ ܗܘ ܚܕ ܡܕܐ ܥܠܘܟܘܢ ܘܟܬܝܒ. ܐܘ ܟܬܒܢܘ ܢܣܟܘ ܡܝܢܐ ܣܘܪܝܘܝܘ، طبعا ܒܡܓܠܐ ܕܡܠܦܢܘ نعوم فايق. ܐܘ ܫܘܘܠܘ ܕܬܪܝ، ܡܠܦܢܘ نعوم فايق ܟܬܠܗ ܗܘܐ ܐܣܝܪܘܬܘ ܥܡ ܟܬܘܒ̈ܐ ܕܡܝܢܐ ܕܟܘܟܬܒܝ ܒܘ ܥܪܒܘܝܘ ܕܐܬܢ ܡܝ ܠܒܢܘܢ، ܐܡܘܪܘܢ ܐܟܘ جبران خليل جبران، نسيب عريضة، ܐܘ ميخائيل نعيمة ܘܣܬܪ. ܬܘܕܝܘܬܘ. ܬܘܕܝ. ܟܡܫܝܢܐ ܒܘ ܫܘܐܠܐ ܕܟܘ ܚܪܘܝܘ، نعوم فايق ܟܘܕ ܡܠܝ ܟܘܬܒܐ ܒܘ ܓܪܫܘܢܝܐ ܠܠܫܘܢ̈ܐ ܟܠܗ. ܒܣ ܟܬܠܗ ܒܕܘܟܬܘ ܚܕܘ، ܟܪܝܘ ܡܚܬ ܠܝ ܒܘ ܟܬܒܐ ܕܝ ܣܝ ܟܘܕ ܟܬܝܘ original، ܟܘܟܘܬܒ ܒܘ ܥܪܒܝ، حرف عربي، ܟܘܡܪ ܬܘܕܝܘܬܘ ܠܘ ܚܒܪܝܕܝ ܐܘ ܟܬܘܒܘ جبران خليل جبران، ܕܗܘܠܗ ܠܝ ܟܬܘܒܘ، ܟܘܡܢܘ مواكب ܘܕ ܠܐ ܘܝܢܘ ܓܠܛܘ، ܗܘܠܗ ܠܝ ܐܘ ܟܬܘܒܢܘ ܕܫܢܘ. ܝܥܢܝ، ܟܡܚܘܐ ܟܬܒܠܗ ܐܝ ܣܘܪܐ، ܐܝ. ܘܠܘ ܒܣ ܗܘܟܐ، ܐܘܢܘ ܗܫ ܟܘܟܪ ܐܚܪܢܐ ܥܠ ܟܬܒܝܘܬܐ ܕنعوم فايق، ܕܢܦܩܝ ܒܡܓܠܐ ܕܠܒܢܢܘܝܐ ܕܢܦܩܝ ܗܘܐ ܬܡܘ. ܟܘܕܘܟܪ ܗܝ ܒܟܬܒܝܘܬܐ ܕܝ ܟܘܡܪ ܢܦܩ ܠܢ ܒܡܓܠܬܐ ܕشعب ܕܡܝܢܐ ܟܝܬܘ ܚܕܘ. ܟܘܡܪ ܡܫܝܥܐ ܠܢ ܐܠܣܐ ܛܒܥܐ ܓܒܝܣܬܐ. ܝܥܢܝ ܟܬܠܗ ܟܬܒܝܘܬܐ ܓܒܝܣܬܐ ܢܦܩܝ نعوم فايق. ܝܥܢܝ ܒܘ ܫܘܠܐ ܟܝܒܝ ܕܡܢܘܟ ܐܝ ܟܬܒܝ ܠܗ ܐܝ ܣܘܪܐ. ܘܟܠܢܐ ܩܨܬܐ ܟܘܕܘܟܪ إنه ܚܙܝܘ ܗܢܟ ܡܩܡ ܫܘܫܛܝܢܐ، ܘܐܚܢܐ ܐܝܟܘ ܦܝܫܝܢܐ. ܝܥܢܝ ܐܢܐ ܣܘܪܐ ܟܬܒܐ، ܒܣ ܟܠܘܙܡ ܣܝܡܝܢܐ ܒܘ ܚܘܢܐ ܠܗ، ܝܥܢܝ ܐܘ أرشيف ܕܬܐ ܠܝܬܠܢ ܡܢܗ. ܒܣ ܟܘܕܘܟܪ إنه ܟܬܒ ܠܝ ܐܠܗ مقالات ܘܛܒܥܢ ܢܣܬܟ ܡܚܘܐ. ܗܝ ܚܕܘ. ܕܬܪܝ ܐܘ ܫܘܐܠܘ ܕܐܪܡܠܬܘ، ܐܝ ܐܓܪܬܝܘ ܚܙܝܘ ܠܝ ܟܬܠܢ ܡܝܢܐ. ܒܣ ܐܘ ܟܬܘܒܘ ܒܘ ܣܘܪܝܘܝܘ ܠܘ ܠܩܝܢܐ ܝܥܢܝ. ܟܘܐ ܒܕܝܪ ܫܪܦܐ ܒܠܟܝ ܗܘܐ ܡܝܢܐ ܐܢܘ ܬܡܘ ܗܘܐ. ܒܬܪ إسحاق ܐܪܡܠܬܘ، ܕܠܘ ܘܝܢܘ ܦܘܕܘ ܠܩܝ ܗܘܐ ܒنعوم فايق ܒܫܪܦܐ. نعوم فايق 1896 ܐܙܠ ܗܘܐ ܠܒܝܪܘܬ. ܘܬܡܘ ܠܩܝ ܒܟ ܡܚܘܐ ܠܗ إنه ܟܘܟܘܬܒ ܟܬܠܗ ܟܬܘܒܘ ܐܪܡܠܬܘ ܥܠ ܐܝ ܕܝܪܐ ܕܫܪܦܐ، ܘܟܘܕܘܟܪ ܬܡܘ ܟܡܚܬ ܠܗ ܣܪܛܘ ܕنعوم فايق ܣܒܒ ܒܘ ܟܬܘܒܐ ܕܝ، ܟܘܡܪ ܐܬܝ ܠܓܒܝܢܐ ܘܡܒܥܛ ܗܘܐ ܓܠܒܐ ܒܟܬܘܒܐ ܘܚܕ ܡܕܘܢܐ. ܝܥܢܝ ܠܩܢ ܦܪܨܘܦܘܝܬ ܣܒܒ ܚܕܘܕܐ. ܐܝܢ، ܬܘܕܝ. ܬܘܕܝ. ܐܣܝܪܐ ܕܘ ܥܕܢܢ ܝܘ، ܒܬܪ ܟܬܠܢ ܩܘܡܐ ܣܡܝ ܕܝܟ ܒܬܪ ܡܘ ܥܕܢܢ. ܥܕܢܢ ܡܩܬ، تمام. ܫܠܡܐ ܘܬܘܕܝܘܬܘ ܠܘ ܚܒܪܘ عبود. ܨܢܬ ܠܝ ܓܠܒܐ، ܚܬܐ ܫܡܥܢܘ ܝܠܦܢܘ ܡܕܘܢܐ ܓܠܒܐ ܚܕܬܐ، ܒܠܝܢܐ ܚܕ ܡܘܦܩܢܘ ܐܝ نتيجة ܕܡܕܐ ܕܦܗܡܢܘ ܟܒܝ ܡܢܘ ܠܥܕܘ ܠܐ ܦܗܡܝܢܐ نعوم فايق مع الأسف. إنه ܚܬܐ ܐܝ ܣܘܢܫܩܝܘ، ܐܕܝܢܐ ܕܟܪܢܘ ܝܥܢܝ ܥܡܝܕܢ، ܝܥܢܝ ܘܠܬ ܘܠܐ ܩܛܪܘ ܒܘܫܡܘ، ܚܕ ܡܠܘܟ ܐܘܪܡܘܝ، ܐܘܬܪܘܝ، ܟܠܕܘܝ، ܢܣܛܘܪܝܢܝ، ܣܘܪܝܢܝ، ܟܠܗ ܠܫܢ̈ܐ ܠܬ ܗܘܐ ܫܘܐܠܘ. ܘܚܕ ܡܠܘܟ ܣܐ، ܟܠܗ ܣܟ ܡܩܒܠܝ نعوم فايق، ܐܝܢܐ ܩܐ ܫܘܐܠܘ ܡܢܝܘ، ܝܥܢܝ، ܗܐ؟ ܟܡܝܕܝ ܠܗ، ܗܢܘ ܠܘܐ روحية ܟܡܩܒܠܝ ܠܗ، ܒܠ ܦܟܪܐ ܕܚܕܘܬܘ ܠܐ ܟܡܩܒܠܝ ܠܗ، ܟܡܚܘܐ ܠܗ ܟܦܗܡܝ ܠܗ. ܥܝܢ ܡܕܐ ܕܘ ܟܦܗܡܢܘ، ܝܥܢܝ ܡܠܘܟ نعوم فايق ܠܗ ܟܬܒܬܘ ܠܘ ܙܝܢܘ ܣܬܐ، ܠܬܝܘ ܩܪܫ ܠܘ ܙܝܢܘ، ܟܠܘܙܡ ܣܬܐ. ܐܝܢܐ ܕܟܪܢܘ ܒܝܡܬܐ ܟܣܬܘ ܒحركة ܐܘܬܪܝܬܘ، ܣܬܢ ܟܠ ܢܘܫ ܢܦܩ ܡܘܪܘ نعوم فايق، ܒܠ ܦܟܪ ܕܘ ܙܝܢܘ ܟܘܡܪ ܠܘ ܩܪܫ ܕܝ ܙܝܢܘ. ܝܥܢܝ ܐܢܐ ܩܕ ܟܚܙܝܢܘ ܟܡܢ ܐܚܢܐ ܠܥܕܘ مع الأسف، ܠܐ ܩܕܪܢܐ ܦܗܡܝܢܐ ܠܘ نعوم فايق ܠܘ ܚܕܘܬܐ ܕܝ. ܠܫܢ ܗܘܟܐ، ܒܠܟܝ ܡܓܪܒܝܢܐ ܥܡ ܬܒܕܐ ܟܘܪܟܝܢܐ ܐܝ ܕܪܒܐ ܟܒܝܢ ܦܗܡܝܢܐ ܚܕܘܬܐ ܕنعوم فايق. ܡܢܘ ܘهدف ܘܢܝܫܘ ܕܝ ܗܢܬܐ ܣܗܬܐ، ܝܥܢܝ، ܡܝ بداية ܟܠܘܙܡ ܒܕܝܢܐ، ܡܢ ܐܒܕ ܡܚܟܐ ܠܢ نعوم فايق. ܦܗܡܝܢܐ ܠܗ ܥܓܒܐ. ܟܠ ܚܕ ܟܠܘܙܡ ܫܝܐ ܪܘܚܗ. ܚܕ ܓܒܐ، ܚܕ ܛܘܟܣܐ، ܚܕ ܡܕܝܐ، ܚܕ ܢܗܝܪܐ. ܟܠܝܢܐ ܟܠܘܙܡ ܫܝܢܐ ܪܘܚܗ ܐܢܐ ܟܡܢܘ. ܗܬܐ بداية ܟܠܝܢܐ ܟܠܘܙܡ ܗܘܐ. ܐܚܢܐ ܚܒܪܘ ܥܕܢܢ، ܐܚܢܐ ܬܘܕܝ ܣܓܝ ܠܝ ܡܬܟܣܬܘ ܛܪܝܠܐ ܟܝܒܝ ܕܘܡܢܘ، ܡܠܦܘܢܘ نعوم فايق ܣܐ ܒܚܝܐ. ܐܠܘ ܒܙܒܢܘ ܡܥܝܢܘ ܗܘܝ ܐܝ ܕܪܒܘ ܕܘܡܢܘ ܩܛܝܥܘ فيلم. لأنه ܐܘ جيل ܕܩܘܪܢ ܗܘܐ ܘܕܦܗܡܝ ܗܘܐ ܐܘ ܐܣܡܠܝ ܐܘ ܓܪܫܘܢܝ، ܠܐ ܦܐܫ ܠܢ ܡܢܗ، ܟܠܢ ܚܣܢ ܝܥܢܝ. ܝܥܢܝ ܟܚܘܙܝܢܐ ܡܠܦܘܢܐ ܢܥܘܡ ܦܐܝܩ 1939، ܟܝ ܕܘܟܪܢܐ ܕܝܕܗ ܒܩܡܫܠܘ. ܡܢ 1939 ܘܐܘܬܐ ܟܘܣܝܡܝ ܕܘܟܪܢܐ ܕܢܥܘܡ ܦܐܝܩ. ܕܘ ܙܒܢܐ ܩܘܪܢܐ ܢܥܘܡ ܦܐܝܩ. ܐܝ ܡܓܠܬܐ ܡܛܝܘܐ ܐܠܗ. ܟܪܡܘܟܠܝ ܚܘܬ ܐܫܡܐ ܝܥܢܝ ܟܘܡܢܐ ܗܪܟܐ ܒܣ ܝܥܢܝ ܟܬܠܗ ܨܘܥܒܐ. ܐܠܘ ܐܟܬܪܝܘܬܐ ܕܢܥܘܡ ܦܐܝܩ ܒܬܪ ܠܘ ܓܝܠ، ܒܬܪ ܡܢ ܝܥܢܝ ܕܠܐ 50 ܝܘܬ، ܕܐܢ 60 ܝܘܬ، ܠܐ ܡܩܠܒ. ܡܘ ܚܣܐ ܦܐܫ ܐܫܡܐ ܪܒܐ، طبعا ܝܐ ܛܘܪܐ ܡܠܝܐ ܝܘ ܠܐ ܬܝܘ ܚܠܝܐ، ܐܫܡܐ ܪܒܐ، إنه ܗܢܐ ܡܠܦܢܐ ܪܒܐ ܘܪܘܚܡ ܘܗܢܐ ܚܕܘܝܘܬܐ ܗܢܐ، ܒܣ detail ܥܠ ܡܢ ܟܘܬܒܐ، ܥܘܕܘ ܗܓܢܘ ܚܬܐ ܒܟܬܒܝܢ ܢܦܝܩܝܐ ܚܡܫܝܐ ܬܫܢܢܝ ܚܪ̈ܝܐ، ܗܓܢܘ ܟܘܕܥܝܢܐ ܡܢ ܐܘ ܒܥܘܐ ܘܙܠܡܢܐ ܝܥܢܝ. ܥܡ ܟܠ ܚܒܠ ܐܘ ܓܝܠܝܕܐ ܟܠܗ ܐܙܐ ܘܥܡܐ ܡܫܪܝ ܡܘ صفر ܡܢ ܚܬܐ ܝܥܢܝ. ܡܘ ܚܣܐ ܟܘܡܢ ܕܝܣܐ ܚܘܙܝ ܡܩܒܠ ܡܘܫܢܐ ܡܚܬܠܢ ܗܘܐ ܒܘܙ ܡܕܐ ܘܐܕܝܘܡ ܘܒܕ ܡܝܢ ܫܚܢܬܐ ܘܒܚܝܣܝܢܐ ܗܘܐ، ܠܟ ܚܘܣܝܢܐ ܗܘܐ ܐܘ ܙܒܢܢ ܘܩܠ ܘܩܝܠܢ ܕܗܘܝ ܗܪܟܐ ܒܘܪܝܦܐ ܥܡܝܢܐ. ܩܘܡܐ ܨܘܡܐ ܕܝܟ، ܡܡܠܠܐ ܕܝܕܟ ܝܘ. ܫܝܢܐ ܚܒܪܐ ܨܘܡܐ. ܫܠܡܐ ܥܠܝܟܘܢ. ܩܘܠܐ ܟܘܬܐ، ܘܟܘܕܥܢܐ، ܟܘܒܢ ܕܘܕܥܢܐ. ܟܘܬܐ، ܟܘܬܐ. ܣܓܝ ܡܠܦܢܐ ܥܒܘܕ، ܬܘܕܝ ܣܓܝ ܠܡܕܒܪܢܐ ܕܘ ܡܘܕܡܢܐ ܐܘ ܕܘ ܟܘܢܦܪܢܣܢܐ، ܘܠܝ ܡܘܕܥܢ ܕܗܘܩܘ ܫܘܪܐ ܓܠܒܐ ܥܡܘܩܬܐ ܝܘ. ܗܪܟܐ ܒܣܘܬܬܐ ܗܢܐ ܟܬܠܝ ܬܪܝ ܫܘܐܠ̈ܐ. ܒܘܟܪܫܝܢܐ ܩܕ ܡܫܪܐ ܠܗ ܒܒܕܐܝܐ، ܡܪܘܐ ܠܟܘ ܡܬܝܩܢܐ ܒܡܓܠܬܐ ܕܒܝܬ ܢܗܪܝܢ. ܬܡܐ ܓܪܫ ܠܗ ܡܕܐ ܐܘ ܙܘܗܪܝܕܝ، ܐܡܓܠܐ ܕܟܬܘܐ ܝܢܐ ܟܬܝܒܐ ܒܘ ܣܘܪܝܐ ܓܠܒܐ ܢܘܩܘܣܐ ܝܢܐ. ܚܕ ܥܠܘ ܫܘܐܠܐ ܩܡܘܕܝ ܓܙܐ ܥܠܘ ܙܒܢܐ ܘܫܘܐܠܐ ܕܬܪܝ ܥܠ ܐܟܐ ܡܓܠܬܐ. ܘܫܘܐܠܝܕܝ، ܩܝ ܢܥܘܡ ܦܐܝܩ ܒܡܓܠܬܬܐ ܒܘ ܠܫܢܐ ܣܘܪܝܝܐ ܓܠܒܐ ܐܫܡܐ، ܡܓܠܐ ܐܫܡܐ ܟܬܒܠܗ، ܩܝ ܒܘ ܙܘܕܐ ܥܪܒܝ ܘܬܘܪܟܝܐ ܟܬܒܠܗ. ܗܠܐ ܐܟ ܩܪܝܐ ܣܘܪܝܝܐ ܕܡܢܐ، ܝܥܢܝ ܐܝ ܟܬܠܝܕܐ ܕܐܟ ܩܪܝܐ ܘܢܝܫܝܕܐ ܡܢ ܗܘܐ، ܥܡܐ ܢܘܟܪܝܐ ܗܘܐ ܠܗ، ܐܘ ܥܡܐ ܣܘܪܝܝܐ ܗܘܐ. ܐܝܕܐ ܐܘ ܥܡܐ ܣܘܪܝܝܐ ܗܘܐ، ܩܝ ܒܘ ܙܘܕܐ ܡܟܬܒܐ ܒܘ ܥܪܒܝ ܐܘ ܒܘ ܬܘܪܟܝ ܟܬܝܒ ܐܫܡܐ، ܐܢܐ ܟܡ ܓܢ طيب ܥܠ ܡܓܠܬܐ ܒܝܬ ܢܗܪܝܢ. ܘܒܘ ܣܘܪܝܝܐ ܐܫܡܐ ܟܬܝܒ. ܘܥܡܢܐ ܓܝܕܢ ܩܨܬܝܕܐ ܕܘ ܠܫܢܐ ܣܘܪܝܝܐ ܡܢ ܗܘܐ، ܐܘ ܐܝ ܕܪܒܐ ܡܛܝ ܗܘܐ ܠنتيجة ܕܝܘܠܘܟ ܐܘ ܥܪܒܝ ܘܬܘܪܟܝ ܙܘܕܬܪ ܡܘ ܣܘܪܝܝܐ ܟܬܝܒܐ، حتى ܟܬܝܒܐ ܐܘ ܬܘܪܟܝ ܘܥܪܒܝ ܙܘܕܬܪ ܡܘ ܣܘܪܝܝܐ ܟܬܝܒܐ. ܘܫܘܐܠܝܕܝ ܕܬܪܝ، ܟܚܘܙܝܢܐ ܢܥܘܡ ܦܐܝܩ ܒܘ ܙܒܢܐ ܦܘܪܫܢܐ ܒܝܢ ܠܥܡܐ ܐܘ ܒܝܢ ܠܫܢܐ ܠܐ ܣܡܠܗ ܒܘ ܡܟܢ ܕܟܝܬ ܐܕܝܘܡ ܦܘܪܫܢܐ ܒܝܢܬܝܢܐ. ܐܘ ܦܘܪܫܢܐ ܕܟܬܘܐ ܟܚܘܙܝܢܐ ܠܗ ܥܕܬܢܐ، ܝܥܢܝ ܟܬܘܐ ܦܘܪܫܢܐ ܒܝܢ ܥܕܬܘܬܐ ܘܗܢܐ ܐܕܝܘܡ ܣܬܐ ܗܫ ܦܝܫܐ ܝܘ، ܠܐ ܡܫܚܠܦ ܡܕܐ ܐܝܒܐ ܟܘܡܢܐ. ܘܫܘܐܠܝܕܝ، ܥܠ ܐܝ ܬܝܡܝܕܢ، ܐܣܒܘܬܝܕܢ ܕܟܬܝܘ، ܥܠ ܐܝ ܚܕܘܝܘܬܐ ܐܘ ܥܠ ܐܝ ܦܪܝܫܘܬܐ ܕܟܬܝܘ ܒܝܢ ܐܘ ܥܡܝܕܢ، ܟܘܡܢܐ ܕܩܘܕܪܝܢܐ ܡܨܪܝܢܐ ܐܝ ܚܕܘܝܘܬܐ ܐܘ ܐܘ ܢܝܫܐ ܕܐܝ ܚܕܘܝܘܬܐ ܕܘ ܙܒܢܐ ܥܡ ܐܘ ܢܝܫܐ ܕܐܕܝܘܡ ܟܬܠܢ ܒܐܝ ܚܕܘܝܘܬܐ ܛܡܘܬܝܢܐ، ܐܝ ܕܪܒܐ ܟܒܢ ܝܘܬܪܝܢܐ ܡܘ ܢܝܫܐ ܕܢܥܘܡ ܦܐܝܩ ܟܬܠܗ ܕܡܝܢܐ، ܟܬܘܐ ܝܠܗ ܒܘ ܙܒܢܐ، ܠܐ ܬܡܐ ܦܘܪܫܢܐ ܒܝܢ ܥܡܢܐ ܕܩܘܕܪܝܢܐ ܐܕܝܘܡ ܡܣܬܥܡܠܝܢܐ ܠܗ ܐܚܢܐ ܚܕ ܥܡܐ ܗܪܟܐ ܒܝܢܬܝܢܐ. ܝܥܢܝ ܐܘ ܫܘܪܝܢܐ ܐܝ ܕܪܒܐ ܟܬܘܐ، ܢܥܘܡ ܦܐܝܩ ܐܝ ܕܪܒܐ ܟܒܐ ܗܘܐ ܠܢ ܝܘ ܕܪܡܢܐ، ܐܚܢܐ ܚܕ ܥܡܐ ܕܩܘܕܪܝܢܐ ܡܣܬܦܕܝܢܐ ܡܘܪܢܝܐ ܕܐܕܝܘܡ. ܘمهم ܟܘܡܢܐ ܗܢܐ ܝܘ ܕܩܘܕܪܝܢܐ ܐܕܝܘܡ ܚܘܙܝܢܐ، ܕܩܘܕܪܝܢܐ ܡܣܬܥܡܠܝܢܐ ܢܥܘܡ ܦܐܝܩ ܒܚܝܕܐ. ܬܘܕܝ ܣܓܝ ܚܒܪܐ ܩܘܡܐ. ܥܠܘ ܫܘܐܠܐ ܕܠܫܢܐ، ܟܒܝ ܕܗܘܡܢܟܘ ܝܥܢܝ ܢܥܘܡ ܦܐܝܩ ܗܝ ܐܟ ܦܪܨܘܦܐ، طبعا ܕܝܪܒܟܪ ܗܠ ܐܕܝܘܡ ܐܢܫ̈ܐ ܩܝܡܝ ܒܕܝܪܒܟܪ ܠܐ ܟܘ ܡܫܓܘܠܝ ܣܘܪܝܝܐ. ܝܥܢܝ ܣܘܪܝܬ ܟܕܘܡܢܐ ܝܥܢܝ. ܢܥܘܡ ܦܐܝܩ ܣܐ ܠܐ ܡܫܓܠ ܗܘܐ ܣܘܪܝܬ. ܟܘܬܒܐ ܟܬܒܢܝܐ، ܘܟܬܒܢܝܐ ܥܫܝܢܐ ܗܘܐ. ܘܡܘ ܚܣܐ ܕܟܬܘܐ ܝܢܐ ܚܕܪ̈ܐ ܟܠܗ ܒܩܡܝܬܐ ܡܢ ܕܝܪܒܟܪ ܘܚܪܦܘܛ، ܗܢܝ ܬܘܪܟܝܐ ܝܕܥܝ ܗܘܘ. ܡܘ ܚܣܐ ܟܘܬܒܐ ܓܪܫܘܢܝ ܬܘܪܟܝ ܐܠܗ، ܥܘܣܡܢܠܝ. ܘܥܪܒܝ ܟܘ ܟܘܬܒ ܗܝ ܩܝ ܡܫܪܐ ܠܗ ܒܘ ܥܪܒܝ. ܟܘܡܪ ܕܡܛܝܢܐ ܘܕܡܛܝܢܐ ܐܘܪܢܝܐ ܠܚܒܪ̈ܢܝܕܢ ܠܘ ܥܡܝܕܢ ܟܬܢܐ ܡܢ ܡܪܕܐ ܘܡܕܝܕ ܘܡܘܨܠ. ܡܘ ܚܣܐ ܡܫܪܝܕܢ ܟܬܒܝܢܐ ܒܘ ܓܪܫܘܢܝ ܥܪܒܝ. ܗܢܐ ܘܝܢܐ ܕܐ. ܐܘ ܣܘܪܝܝܐ ܕܟܬܝܘ ܐܫܡܐ ܒܨܝܪܐ ܒܒܝܬ ܢܗܪܝܢ، ܐܘ ܣܘܪܝܝܐ ܕܟܬܒܠܗ ܠܐ ܡܥܪܒܝܐ ܟܬܒܠܗ. ܟܬܒܠܗ ܠܐ ܡܕܢܚܝܐ. ܘܟܚܘܙܝܢܐ ܣܐ ܒܝܬ ܢܗܪܝܢ ܟܘ ܟܘܬܒ ܒܘ ܒܐܬܘܬܐ ܡܕܢܚܝܘܬܐ ܝܥܢܝ. ܕܡܡܛܐ ܐܘ ܛܝܒܘ، ܝܥܢܝ ܐܘ ܪܢܝܕܐ ܠܐ ܡܕܢܚܐ ܗܘܐ ܕܟܬܢܐ ܚܕܪܐ ܒܢܝܘܝܘܪܟ ܘܒܢܝܘܓܪܣܝ ܒܕܟܘܬܢܟ. ܠܐܢܟ ܟܘܬܒܐ ܒܘ ܣܘܪܝܘܝܐ. ܝܥܢܝ حتى ܥܠ ܐܘ ܠܫܢܐ ܕܡܚܟܝܢܘܟܘܢ ܡܕܐ ܡܓܚܘܢܣ، ܝܥܢܝ ܟܘܬܒܐ طبعا ܡܘ ܟܘܝܕܢ ܡܟܬܘܒܠܗ. ܫܡܘܫܐ ܗܘܐ طبعا ܟܘܬܒ ܒܥܝܬܘ ܡܠܦܘܢܐ ܢܥܘܡ ܦܐܝܩ. ܟܐܡܪܝ ܗܘܐ ܐܘ ܠܫܢܐ ܕܢ ܟܬܝܘ ܡܩܕܫܘ، ܟܬܢܐ ܐܘܟܐ ܡܗܝܡܢ̈ܐ، ܢܩܘܬܐ ܟܡܣܬܥܡܠܝܢܐ ܠܗ ܘܟܡܨܥܝܢܐ ܠܗ ܐܘ ܗܝܕܢ ܐܝܕܐ. ܟܡܛܐ ܡܬܠܘ ܟܐܡܪ ܒܦܠܢ ܝܘܡܘ ܟܬܘܝܕܢ ܥܝܬܘ، ܟܡܝܢܐ ܒܫܡܐ ܕܒܘ ܫܡܝܘܢܘ، ܠܘ؟ ܟܐܡܪ ܟܬܝܘ ܒܪܒܢܕܝ ܕܝ ܠܐ ܟܘܕܥ ܣܘܪܝܘܝܐ، ܒܣ ܟܘܩܘܪܐ ܟܐܡܪ ܒܫܡܐ ܕܝܒܘ ܫܡܝܘܢܘ. ܝܥܢܝ ܕܝܒܘ ܥܫܝܢܘ. ܝܥܢܝ ܣܒܠܢ ܐܠܗܘ ܚܘܕ ܡܠܝ ܝܥܢܝ. ܒܘ ܫܟܠܢܘ إنه ܡܚܘܝܠܗ إنه ܟܬܢܐ ܚܕܪܣܬܐ، ܒܣ ܥܠ ܒܝ ܟܘܕܥܝ ܡܕܐ، ܒܣ ܠܐ ܟܘܕܥܝ ܡܢܝ ܣܘܟܘܠܝܕܐ. ܗܢܘ ܣܒܒ ܕܘ ܠܫܢܐ ܢܥܘܡ ܦܐܝܩ ܕܠܐ ܡܣܬܥܡܠܐ ܐܘ ܣܘܪܝܘܝܐ ܓܠܒܐ. طبعا ܚܘܕ ܡܠܝ ܡܠܬܡܝܢܐ ܟܬܒܝܘܬܐ ܕܝ ܟܢܦܩܝ 500 ܘܪܩܐ ܕܝܘܡܐ ܢܦܩܝܢܐ ܠܗ ܟܬܒܘ. ܒܚܪܬܐ ܕܚܝܕܐ ܩܝܡܘ ܦܩܠܐ ܡܓܠܬܐ ܒܘ ܣܘܪܝܘܝܐ ܟܝܒܝ ܟܬܠܝ ܦܘܚܢܐ ܢܝܕܝ، ܝܥܢܝ ܐܘ analysis ܕܝܘ. ܢܦܩ ܘܝܕܢ ܡܢ ܒܝܬ ܝܬܡ̈ܐ ܕܟܬܘܝܢܐ ܒܐܕܢܐ ܘܒܬܪ ܕܐ ܙܢ ܒܝܪܘܬ. ܗܢܝ ܗܘܢ ܗܘܐ ܥܫܝܢܐ ܒܘ ܣܘܪܝܘܝܐ. ܘܟܡܬܝܩܢܘ ܐܝܐ ܐܓܪܬܘ ܠܐܢܟ ܗܘܐ ܡܚܬܘ إنه ܟܠܐ ܡܓܠܬܘ ܣܘܪܝܝܬܘ ܐܠܗ ܚܘܣܟ ܩܒܥܝܢܐ ܠܗ، ܝܥܢܝ ܒܬܪ ܡܘܙܕ ܠܗ ܐܘ ܣܘܪܝܘܝܐ. ܐܠܘ ܒܘ ܫܘܪܝܘ ܚܘܕ ܡܠܝ ܢܘܫܐ ܕܚܕܪܐ ܠܐ ܝܕܥ ܗܘܐ ܣܘܪܝܘܝܐ. ܝܥܢܝ ܐ ܕܝܪܒܟܪܝܐ ܢܘܫܐ ܠܐ ܩܘܪܐ ܗܘܐ ܣܘܪܝܘܝܐ، ܐ ܚܪܦܘܛܠܝܐ ܠܐ ܝܕܥܝ ܗܘܐ ܣܘܪܝܘܝܐ، ܕܡܘܨܠ ܣܐ ܗܘܠ ܐܕܝܘܡ ܠܐ ܟܘܕܥܝ ܣܘܪܝܘܝܐ، ܝܥܢܝ ܡܘܚܣܐ ܐ ܠܫܢܢܝ مجبور، ܗܝ ܐܘ ܢܝܫܝܕܐ ܕܡܛܐ ܐܘ ܪܢܝܘܝܐ. ܗܢܘ ܗܘܐ. ܒܬܪ ܐܘ ܫܘܪܝܐ ܕܒܬܪܐ ܥܠ ܐܘ ܫܘܪܝܐ ܕܝܬܘ ܝܥܢܝ، ܐܘ ܡܢ ܟܝܒܢ ܚܡܘܕ ܡܢ ܢܥܘܡ ܦܐܝܩ. ܟܐܡܪܢ ܐܕܝܘܡ ܐܘ ܚܕ ܩܘܪܐ ܐܘ ܡܕܐ ܕܟܘܬܒܐ ܢܥܘܡ ܦܐܝܩ ܠܘܙܡ ܚܘܕ ܕܡܢܘ ܛܫܬ ܕܡܝܐ ܡܝ ܒܙܥܐ ܠܗ ܚܘܕ ܡܚܣ ܥܠ ܪܘܚܐ ܝܥܢܝ. إنه ܠܝܟܘ ܐܝܟܘ ܝܢܐ ܡܘܫܢܢܝ ܝܥܢܝ. ܝܥܢܝ ܐܕܝܘܡ ܟܚܙܝܢܐ ܓܘܐܝܠ ܘܪܕܐ، ܕܟܠܝ ܫܡܐ ܕܘ ܦܪܨܘܦܢܘ ܗܢܘ ܒܦܬܝܣܬ ܗܘܐ. ܝܥܢܝ ܥܝܬܘ ܕܡܥܡܕܘܢܐ ܟܡܝܠܐ. ܐܡ ܒܫܪܘܢܐ ܕܙܢܘ ܠܗ ܐܝܪܢ، ܩܠܝܒܝܘ ܗܢܘ ܒܦܬܝܣܬ، ܗܢܘ ܟܗܢܘܬܐ ܗܘܐ. ܗܢܘ ܝܘܐܝܠ ܘܪܕܐ ܡܨܠܐ ܗܘܐ ܒܥܝܬܘܬܐ ܕܝܕܢ. ܐܕܝܘܡ ܚܙܐ ܠܝ ܥܝܬܘ ܣܘܪܝܝܬܘ ܐܘ ܥܝܬܘ ܡܕܢܚܝܬܘ ܟܝܬܘ، ܟܗܢܘ ܕܝ ܥܝܬܘ ܡܕܢܚܝܬܘ ܟܡܨܠܐ ܒܥܝܬܘ ܐܪܬܘܕܘܟܣ. ܠܝܬܠܢ، ܠܐ ܚܙܐ ܠܝ، ܢܩܘܨܘ ܝܥܢܝ. ܝܥܢܝ ܡܕܐ بسيط ܝܥܢܝ، ܥܝܬܘ ܥܠ ܥܝܬܘ ܟܡܫܓܠܝܢܐ. ܘܚܘܕ ܡܠܝ ܓܘܢܘ ܐܝܬ، ܒܣ ܚܕ ܡܚܕ ܪܘܚܐ ܒܘ ܙܒܢܘ ܕܟܘ ܥܝܫ ܗܘܐ ܢܥܘܡ ܦܐܝܩ، ܘܣܘܝܡ ܦܘܚܘܡܐ ܥܡ ܐܕܝܘܡܐ، ܟܕܘܡܪ ܐܟ ܡܢ ܙܒܢܘ ܚܨܝܪܝܢܐ. ܟܡܟܦܐ ܗܝܘ ܒܣ. ܕܟܘ ܐܢܐ ܟܩܕܪܢ ܡܡܛܝܢܘ ܦܘܢܘܝܐ ܕܘܟ ܚܒܪܘ. ܐܘܡܝ. ܬܘܕܝ، ܬܘܕܝ ܥܒܘܕ، ܟܬܠܢ ܬܪܝ ܫܘܝܘܠܐ، ܒܠܐ ܥܠ ܢܩܙܬܐ ܕܡܠܘܟ ܕܝ ܥܝܬܘ، ܐܢܘ ܟܒܥܢܐ ܕܐܘܟܐ ܕܡܙܕܢܘ جملة ܥܠܗ. ܗܪܟܐ ܐܚܢܐ ܒܐܘܪܘܦܐ دايما ܥܝܬܘܬܐ ܕܢ ܟܡܚܘܢ ܪܘܚܝܐ ܦܬܝܚܐ ܠܐܘܟܘܡܝܢܐ، ܠܐܘܟܘܡܝܢܐ ܒܠܐ ܠܦܢܐ ܐܘܪܘܦܘܝܐ ܘܒܣ، ܒܠܐ ܐܘܟܘܡܝܢܐ ܥܡ ܚܕܘܕܐ ܠܐ ܟܣܝܡܝ. ܐܚܢܐ ܒܐܘܟܣܒܘܪܓ ܡܬܠܘ ܥܕܘ، ܗܘܢ ܡܥ ܥܝܬܘܬܐ ܟܠܗ، ܟܝܬܘ ܥܝܬܘ ܕܡܕܢܚܘ، ܟܝܬܘ ܥܝܬܘ ܕܟܠܕܘܝܐ، ܟܝܬܘ ܕܣܘܪܝܢ ܟܬܘܠܝܟ، ܘܟܝܬܘ ܕܢ ܐܪܬܘܕܘܟܣ. ܒܠܐ ܗܘܠ ܥܕܘ ܨܠܘܬܐ ܥܡ ܚܕܘܕܐ، ܒܠܟܐ ܢܩܥ، ܐܬܝܘ ܦܛܪܝܪܟܘ ܡܨܠܐ ܠܗ ܒܥܝܬܘ ܐܪܬܘܕܘܟܣ، ܐܬܝܘ ܡܢܘ ܫܝܕܢ، ܒܠܐ ܨܠܘܬܐ ܐܘܟܘܡܝܢܝܬܐ ܥܡ ܚܕܘܕܐ ܗܘܠ ܥܕܘ ܠܐ ܣܡܐ. ܙܓܝܪ ܟܒܥܝܢܐ ܕܡܫܦܪܝܢܐ ܪܘܚܝܢܐ ܒܥܝܬܘܬܐ ܐܚܪܢܐ ܘܒܣ. ܟܝܬܘ ܩܡܝܬܘ ܝܘܣܦ ܐܢܘܪ ܟܬܠܗ ܫܘܝܘܠܐ ܘܒܬܪ ܟܝܬܘ ܚܕ ܫܡܗ ܓܠܟܣܝ ܫܘܦܘܢܘ ܠܐ ܟܕܥܢܘ ܡܟܘܬܘ ܒܬܪܗ، ܬܪܝ ܫܘܝܘܠܐ ܟܬܠܢ. ܟܬܠܝ ܐܘܢܐ ܫܘܝܘܠܐ ܫܡܝ ܓܒܪܘ ܟܬܘܠܝ ܒܣ ܒܚܠܩ. ܠܡܓܕܘ ܒܬܘ ܕܘܪܐ ܚܒܪܐ ܒܢܣܝܚ. ܩܡܝܬܘ ܕܝܘܣܦ ܐܢܘܪ ܘܒܬܪ ܓܠܟܣܝ ܘܒܬܪ ܓܒܪܘ ܓܡܠܝܬܘ. ܝܘܣܦ ܐܢܘܪ. ܡܙܘܢܘ ܡܚܘܝܠܗ ܪܘܚܐ. ܟܝܒܝ ܡܫܓܢܘ. ܒܫܝܢܘ. ܫܠܘܡܐ ܐܚܢܘܢ ܠܟܠܝܟܘ، ܒܫܪܘܪܘ ܬܚܪܙܬܘ ܓܠܒܐ ܒܣܡܬܘ ܟܦܝܬܘ، ܘܕܐܘܝ ܡܝܩܡ ܣܬܢܐ ܡܕܚܢܘ ܒܝܐ. ܒܣ ܐܢܐ ܫܘܐܠܝ ܕܝ، ܢܥܝܡ ܦܐܝܩ حقيقة ܗܝܟ ܠܐ ܥܒܪ ܒܘ ܬܚܪܙܬܘ ܕܚܘܝܘܕܐ ܣܘܪܝܘܝܐ. ܠܐ ܕܥܢܘ ܩܝܘ، ܘܛܒܝ ܗܘܝ ܠܝ ܢܘ ܙܒܢܘ ܝܪܝܟܘ، ܒܣ ܠܡܕ ܠܝ ܦܘܣܟܘܢܬ ܥܠܘܝܐ ܒܣܚܬܘܬܘ. ܥܠܡܝܘ ܕܡܝܢܐ ܠܐ ܗܘܝ ܕܘܪܘ ܕܡܫܓܠܝܢܐ ܓܠܒܐ ܐܚܢܐ ܚܙܝܢܐ ܥܠ ܢܥܝܡ ܦܐܝܩ. ܒܣ ܐܘ ܥܕܘ ܐܘ ܡܕܐ ܕܟܬܝܘ ܐ ܬܚܪܙܝܘܬܢܝ ܕܟܦܝܬܝ ܐܘ ܥܕܘ، ܟܡܢܘ ܩܝ ܠܟܘܬܐ ܗܕܘܡܐ، ܡܣܠܐ، ܕܟܬܢܐ ܦܘܣܝܟܘܢ ܥܠܘܝܐ ܒܦܕܪܣܝܘܢܝܢ ܝܘܬܐ ܒܚܘܝܘܕܐ ܕܣܘܪ̈ܝܝܐ ܕܡܝܢܐ ܬܪܘܕܘܣܘܝܕ ܝܘ، ܕܐܠܡܢܝܐ ܝܘ، ܕܓܝܪ ܕܟܘܬܐ ܝܘܬܐ ܕܒܪܝܬܐ ܕܟܬܝܘ ܐܘ تمثيلجي ܬܪܘܓܘܢܝ ܡܣܘ ܬܪ ܡܕܟܠ، ܐܝܕܐ ܟܣܘܐ ܡܪܘܚܐ ܕܡܝܢܐ ܪܝܫܘ ܕܥܡܘ، ܩܝܠ ܟܡܕܟܠ، ܩܝܠ ܟܡܫܓܠ ܒܘܟܐ ܡܕܘܢܝ. ܐܝܕܐ ܫܪܘܠܘ ܝܘ ܟܘܒܥ ܡܕܦܥ ܐܘ ܥܡܝܕܐ، ܒܬܪ ܟܝܬܘ ܚܕܘܝܘܬܘ، ܐܚܢܘܬܘ، ܐܝܕܐ ܐܘ ܫܡܘ ܗܘܝ ܠܢ ܝܘ ܙܬܢ ܨܠܡܘ، ܕܪ ܕܟܐ ܕܪܝܫܘ. ܐܝܕܐ ܫܪܘܠܘ ܢܗܝܪܐ ܝܢܐ، ܫܪܘܠܘ ܐܚܢܐ ܥܡܘ ܟܒܥܝܢܐ ܕܙܢܘ ܠܩܕܡ، ܐܝ ܚܕܘܝܘܬܝܕܢ ܟܠܘܙܡ ܡܣܟܝܢܐ ܠܐ ܕܘܝܢܐ ܚܐ. ܐܫܡܝ ܝܘܣܦ ܝܘ، ܐܫܡܝ ܕܗܘ ܥܬܡܢ ܝܘ، ܗܘ ܓܝܪ ܝܘ، ܒܣ مهم ܐܝܢܐ ܩܕ ܟܡܫܓܠܝܢܐ ܐܘ ܠܫܢܐ ܣܘܪܝܝܐ ܟܦܗܡܝܢܐ ܠܚܕܘܕܐ. ܒܣ ܐܝܢܐ ܩܕ ܟܡܝܢܐ ܐܠܐ ܒܠܐ ܐܚܢܐ ܟܠ ܐܘ ܫܡܝܕܝ ܕܣܘܪܝܝܐ ܘܬܪܘܝܘ ܝܘܬܐ ܓܝܪ ܡܕܐ ܗܢܝ ܢܩܝܘ ܐܚܢܐ ܡܚܪܘܢܐ ܝܢܐ. ܠܬܢܐ ܐܚܢܐ ܡܥܕܠܘܢܐ، ܠܬܢܐ ܒܬܪ ܕܡܕܐ ܕܙܢܘ ܡܥܕܠܝܢܐ ܠܓܢ ܐܘ ܫܡܝܕܢ ܠܝܡܬܝܕܢ. ܕܘܓܠܐ ܝܘ، ܐܝܢܐ ܩܕ ܡܚܬܝܢܐ ܐܫܡܘܢܐ ܡܥܢܢܐ ܕܝ ܐܚܢܐ ܡܚܪܘܢܐ ܝܢܐ. ܬܘܕܝ ܠܟܠ ܚܘܫ ܓܠܝܐ ܕܝܬܐ ܝܘ، ܝܥܢܝ ܟܬܠܢܘ ܟܒܥܢܘ ܢܘܫܘ ܕܟܬܢܐ ܒܘ ܪܝܫܘ ܕܚܘܝܘܕܐ ܕܟܬܢܐ ܗܢܐ ܕܟܡܚܫܒܝ ܪܘܚܝܐ ܗܢܐ ܝܢܐ ܡܕܒܪܘܢܐ، ܟܠܘܙܡ ܗܢܐ ܣܢܐ ܡܕܟܠܝܘ ܒܘܟܐ ܫܘܠܐ، ܓܠܒܐ ܒܣܝܡܘ، ܟܢ ܟܘ ܫܘܠܘ ܓܠܒܐ ܟܒܘܪܡ ܗܘܪ ܕܬܣܬܢܐ. ܬܘܕܝ ܠܟܠ ܚܘ ܐܚܢܘܢܐ. ܐܘܢܘ ܒܣ ܟܪܝܘ ܒܣ ܢܘܗܪܘ ܠܓܒܘܟ ܝܥܢܝ. ܐܘܢܘ ܪܢܝܢܐ ܕܗܘܠܘܟ ܗܘܠܝ ܠܚܒܪܘ ܓܘܢܝ ܡܣܘ ܝܥܢܝ. ܡܝܩܡ 33 ܫܢ̈ܐ ܡܚܬ ܘܝܠܝ ܣܪܛܘ ܕܢܥܘܡ ܦܐܝܩ ܘܡܪܗܢܘ ܐܘ ܓܠܝܘܢܘܪܘ ܐܘܪܡܘܝܘ ܘܒܒܘ ܕܝ ܓܠܝܘܢܘܪܘ ܐܘܪܡܝܬܘ. ܐܘܡܢܘ ܓܠܒܐ ܫܦܝܪܘ، ܐܘܡܢܘ ܐܘܕܣܟ ܐܘܡܢܘ ܐܘ ܓܠܝܘܢܘܪܘ ܣܘܪܝܝܘ ܐܬܘܪܘܝܘ ܒܡܢ ܕܡܬ ܥܠܗ. ܡܙܠ ܗܬܘ ܟܡܝܩܪܘܬ ܠܗ ܐܘܟܐ، ܐܚܢܐ ܟܡܝܩܪܝܢܐ ܠܗ ܐܘܟܐ. ܬܘܚܫܐ ܬܘܚܪܝܬܘ ܣܝܡܝܢܐ ܕܘܟܪܢܘ ܕܝ ܕܐܡ ܚܕܘܕܐ. ܘܛܠܒܢܘ ܕܝܣܐ ܡܟܪܪ ܠܝ ܝܥܢܝ، ܒܡܠܬܐ ܕܡܝܩܡ ܡܥܕܘ ܗܝܒܝܪܘܠܝ، ܝܥܢܝ، ܕܝܣܐ ܒܬܪܢܘ، ܝܥܢܝ. ܬܘܟܘ ܝܒܘ. ܗܬ ܡܫܓܠ ܩܡ ܐܡܪ ܐܘܪܡܘܝܘ ܓܒܘܪܐ ܘܢܘ ܕܡܢܘ ܐܬܘܪܘܝܘ ܐܚܪܢ ܬܪܘܡܪ ܣܘܪܝܝܘ، ܠܝܬܠܢ ܩܛܪܘ ܗܒܐ، ܝܥܢܝ. ܝܥܢܝ، ܟܝܒܐ ܢܥܘܡ ܦܐܝܩ ܡܚܝܕ ܠܢ، ܒܟܬܘܝܘܬܝܕܐ ܟܝܒܐ ܡܚܝܕ ܠܢ، ܐܝܢܐ ܩܕ ܒܥܝܢܐ ܐܚܢܐ، ܗܢܐ ܝܘ ܫܘܠܐ. ܬܘܕܝ ܣܓܝ. ܬܘܕܝ. ܬܘܕܝ ܐܚܢܘܢܐ، ܬܘܕܝ ܠܟܠܝܟ. ܓܒܪܘ ܝܘܣܦ. ܡܩܬܘ ܡܝܟܪܘܦܘܢ ܕܝܕܘ. ܛܦܝ. ܬܡܡ. ܫܠܡܐ، ܬܘܕܝ ܐܠܟܘ ܥܒܘܕ ܘܓܢ، ܡܣܝܚ ܥܠܘܡܝܕܘܟܘ، ܟܡܢܐ ܡܝܩܡ 2 ܫܢ̈ܐ ܐܘܢܘ ܥܒܘܕ ܠܩܝܢܐ ܠܚܕܘܕܐ ܫܗܪܝܢܐ ܫܗܪܘ، ܟܪܝ ܡܫܓܠܢܐ. ܡܪܠܢ ܓܠܒܐ ܒܕܘܟܪܢܐ ܕܢܥܘܡ ܦܐܝܩ، ܟܡܝ ܗܘܟܐ ܓܓܝܠܝ ܐܥܠܗ، ܒܣ ܡܢ ܡܪܠܗ ܗܝ ܠܘܕܐ ܠܐܕܝ، ܝܥܢܝ ܬܘܕܝ ܡܛܝܢܐ، ܝܥܢܝ ܠܘܦܘܢܐ ܕܘ ܫܘܠܐ ܕܝܘܕܐ، ܬܘܕܝ ܐܠܟܘ. ܐܘ ܫܘܠܐ ܒܠܟܝ ܠܐ ܬܝܘ ܒܘܡܠܘ ܕܐܕܝܘܡܐ، ܒܣ ܟܝܒܐ ܬܘܐ ܒܚܕ مشروع، ܝܥܢܝ ܬܘܪܓܘܡܘ ܚܪܢܘ ܘܙܒܢܘ ܚܪܢܘ. ܐܚܢܐ ܢܥܘܡ ܦܐܝܩ ܐܕܝ ܥܝܢܐ ܠܗ ܝܕܥܬܘܢܘ، ܡܘܪܕ ܕܪܢܝܘ ܘܡܪܕܘܬܘ ܘܠܫܢܘ. ܒܣ ܠܐܕܝ ܥܝܢܐ ܠܗ ܚܘܬ ܦܘܠܝܛܝܩܘܪܘ. ܘܐܘ ܫܘܠܐ ܕܝ ܬܪܝ ܚܣܪܬ ܝܘ. ܗܠ ܢܥܘܡ ܦܐܝܩ ܡܓܪܒ ܠܗ ܕܡܫܬܣ ܠܛܘܟܘܣܐ ܕܥܒܪ ܚܘܬ ܦܘܠܝܛܝܩܘܪܘ ܒܝܗ، ܡܛܠܒ ܒܚܩܐ ܕܘ ܥܡܘ، ܕܬܪܝ. ܒܘ ܙܒܢܘ ܕܟܬܘܐ ܢܥܘܡ ܦܐܝܩ ܘܡܝܩܡ ܘܒܬܪ، ܓܠܒܐ ܗܘܝܐ حراك ܟܡܝܢܐ ܒܘ ܥܪܒܝ، ܒܪܝܬܘ ܟܠܗ ܪܡܫܘܐ، ܘܓܠܒܐ ܥܡܐ ܕܠܝܡܘܝܐ ܡܛܢ ܠܚܩܐ، ܘܪܣܝܡܘ ܐܝ سياسة ܘجغرافيا ܘܐܝ ديموغرافيا ܕܒܪܝܬܘ، ܘخصوصي ܕܘ ܡܕܢ ܦܪܡܣܥܘܝܐ ܪܣܝܡܘ، ܗܠ ܟܬܘܝ ܠܗ مشاركات ܢܥܘܡ ܦܐܝܩ ܒفعاليات ܐܘ ܒܥܒܕ ܕܗܘܢܐ ܐܝܢܐ ܩܐ ܠمستوى ܕܒܪܝܬܘ ܟܢܘܫܐ ܟܡܛܠܒܝ ܒܚܩܐ ܕܥܡܘ، ܐܢܘ ܫܘܠܐ ܕܝ ܬܘܕܝ ܐܠܟܘ. ܬܘܕܝ ܣܓܝ ܡܝܩܪܘ ܓܒܪܘ. ܟܝܒܝ ܕܘܡܢܐ ܠܘܟ ܐܝ ܡܫܬܣ ܠܗ ܓܒܘ، ܐܘ ܓܒܘ، ܐܘ ܫܘܬܘܣܐ ܕܥܝܪܘܬܘ، ܕܚܝܪܐ ܕܐܝܒܗ ܐܕܝܘܡܐ، ܒܘ مفهوم ܕܐܕܝܘܡܐ ܓܒܘ ܝܘ. ܐܕܝܘܡܐ ܗܝ ܕܐܡܪ ܐܘܢܘ ܟܡܕܒܪܢܘ ܥܝܬܘ ܘܡܪܕܘܬܘ ܘܥܡܘ ܓܒܘ ܝܘ. ܘܕܡܫܝܠܬ ܠܝ ܣܬܝ ܡܩܪܒܘ ܓܒܢܘ ܟܝܒܝ ܕܘܡܢܐ ܠܘܟ ܒܠܟܝ ܒܬܪ ܡܢܗ ܪܒ ܡܘ ܓܒܢܘ ܠܘܚܠܩܘܐ. لأنه ܡܛܐ ܠܝ ܡܬܠܘ ܒܣ ܒܡܪܕܐ ܟܬܘܐ ܠܗ 300 ܗܕܘܡܐ. ܒܣ ܡܕܝܢܬܘ ܚܕܘܕ ܡܪܕܐ. ܘܟܬܘܐ ܠܗ 14 ܦܪܥܐ. ܡܝ ܚܣܪܝܘ ܐܝ، ܫܓܝܠܐ ܦܘܠܝܛܝܩܘܝܬ، ܒܣ ܟܝܒܝ ܕܘܡܢܘ ܚܣ، ܝܥܢܝ ܟܠ ܢܩܠܬܘ ܗܝ ܒواجهة، ܗܝ ܒܘ ܡܝܚܘܐ ܟܝܒܘ ܚܕܡܬ. ܝܥܢܝ حتى ܒܥܝܪܘܬܘ ܒانتباه ܒܐܡܪܝܟܐ، ܠܐ ܟܚܘܙܝܢܐ ܠܗ ܗܘܝ ܢܩܐ ܡܫܬܝܠܘܢܘ ܕܝ ܫܘܬܘܣܢܘ، ܒܣ ܟܠ ܢܩܐ ܟܬܘܒܘ ܕܝ ܫܘܬܘܣܢܘ ܗܘܐ. ܝܥܢܝ ܟܬܘܐ ܠܗ ܟܬܘܒܘ ܗܝ ܟܠ ܢܩܐ ܐܝܒܗ ܗܘܐ. ܘܐܘܬܐ ܗܘܐ ܠܗ ܡܥܕܪܢܘܬܣܬܐ ܡܢܗ ܙܘܙܢܐܝܬܣܬܐ، ܝܥܢܝ ܕܡܟܡܠ ܟܬܒܝܘܬܗ ܕܒܝܬ ܢܗܪܝܢ ܘܓܝܪ. ܝܥܢܝ ܡܝ ܚܣܪܝܘ ܟܝܒܝ ܕܐܡܪܢܘ ܫܓܝܠܗ ܦܘܠܝܛܝܩܘܝܬ، ܘܟܡܘܝܐ ܕܟܠܝܬܘܣܬܐ ܒܟܬܒܝܘܬܗ ܥܠ ܬܫܕܪܬܐ ܕܦܪܝܣ ܘܓܝܪ ܘܓܝܪ، إنه ܛܠܒܢܝ ܬܪܝܨܐ، ܠܐ ܬܢܐ ܬܪܝܨܐ ܟܡܘܝܐ ܕܟܠܝܬܘ، ܝܥܢܝ ܠܘ ܟܡܘܝܐ ܕܟܠܝܬܘ. ܝܥܢܝ ܒܝ ܚܣܪܝܘ ܟܬܘܐ ܠܗ ܟܠܝܘܬܐ ܦܘܠܝܛܝܩܘܝܣܬܐ. ܦܐܫܠܢ ܗܫܘܝܘ ܠܗ ܘܒܣ، ܢܥܡܢ ܨܘܡܝ ܒܬܪܓܡ ܕܒܝܢܘ ܠܘܓܢ ܕܚܘܬܡ ܐܝ ܬܚܪܙܬܘ. ܐܘܟܝ. ܢܥܡܢ ܨܘܡܝ. ܫܝܢܐ ܚܒܪܐ ܢܥܡܢ. ܡܝܟܪܘܦܘܢ ܐܝܕܘܟ ܒܩܝܬܐ. ܫܠܘܡܘ، ܪܡܫܘ ܒܪܝܟܘ ܠܟܠܟܘ. ܪܡܫܘ ܛܒܐ. ܒܫܪܘ ܦܨܝܚܘ ܕܐܕܝܘܡ ܕܟܬܢܘ ܚܐܕܝܪܘ ܒܝܢܘܬܝܟܘ. ܟܬܠܝ ܒܫܪܘܪܘ ܬܪܝ ܫܘܐܠ̈ܐ. ܫܘܐܠܘ ܚܕ ܡܢܗ، ܐܘ ܚܒܪܘ ܕܒܪܝ ܫܓܝܠ ܟܘܒܢܘ ܓܒܪܘ ܘܐܫܡܗ ܡܩܪܘ ܠܗ ܓܠܒܐ ܐܠܗ، ܒܣ ܐܘܢܘ ܗܡܐ ܟܘܒܢܘ ܒܘ ܫܟܠ ܕܐܘܢܘ ܟܘܒܢܘ ܒܫܝܠܢܝ. ܢܥܘܡ ܦܐܝܩ ܒܐܝ ܢܩܐ ܕܟܬܘܐ ܒܐܡܪܝܟܐ، ܚܒܪܘ ܥܒܘܕ ܟܬܠܗ ܓܠܒܐ ܬܚܪܣܝܘܬܐ ܘܣܡܠܗ ܘܗܢ ܡܢܗ ܓܠܒܐ ܒܘܝܣܒܕܢ، ܐܚܢܘ ܦܨܝܚܘ ܝܢܐ ܕܟܬܝܘ ܗܝ ܒܘܝܣܒܕܢ. ܚܕܘ ܡܢ ܕܘܟܪܘܢܐ ܕܢܥܘܡ ܦܐܝܩ ܡܚܘܐ ܠܢ ܨܘܪܬܘ ܠܢܥܘܡ ܦܐܝܩ ܘܨܘܪܡܐ ܚܢܘܡ، ܒܘܚܬ ܐܘ ܐܡܪ ܟܬܘܐ ܚܝܕܪ 400 ܩܪܝܘܬܐ ܡܘ ܥܡܝܕܢ ܒܐܡܪܝܟܐ. ܒܘܚܬ ܟܬܘܐ ܢܥܘܡ ܦܐܝܩ ܒܐܡܪܝܟܐ. ܨܘܪܡܐ ܚܢܘܡ ܟܘܕܥܝܢܐ ܐܝ ܚܘܬܐ ܕܡܪܝ ܒܢܝܡܝܢ ܫܡܥܘܢ ܘܦܛܪܝܪܟܘ ܘܢܥܘܡ ܦܐܝܩ ܬܪܝ ܓܠܒܐ ܒܘ فكر ܪܒܐ ܘܝܢܐ. ܩܝܠܘ ܩܕܝܪܝ ܣܝܡܝ ܠܢ ܚܕܘܠܘ ܒܝ ܒܘܚܬ ܐܘ، ܗܢܘ تكملة ܠܘ ܫܘܐܠܘ ܕܚܒܪܝܢܐ ܕܒܪܝ ܫܓܝܠ، ܓܠܒܐ ܘܫܘܐܠܐ ܕܝ ܚܠܝܘܐ، ܒܣ ܟܘܒܢܘ ܡܟܡܢܐ إنه ܬܪܝ ܒܘ فكر ܓܠܒܐ ܪܒܐ ܘܝܢܐ، ܚܕܘܟܘ ܕܨܘܪܡܐ ܚܢܘܡ ܟܬܠܗ ܕܘܟܬܝܕܐ ܘܝ ܡܥܙܝܕܐ ܒܘ ܥܡܝܕܢ ܘܡܠܦܢܘ ܢܥܘܡ ܦܐܝܩ ܥܡ ܚܕܘܕܐ، ܐܝ ܕܪܒܘ ܒܘܚܬ ܐܘ ܠܘ ܩܕܝܪܝ ܣܝܡܝ ܠܢ ܡܕܐ ܟܠܘܒܝ، ܟمنظمة ܩܘܝܬܐ ܕܩܕܪܘ ܣܢܕܘ ܠܢ ܒܐܡܪܝܟܐ، لأنه ܐܡܪܝܟܐ ܐܘܥܕܘ ܗܘܝܘ ܘܡܘ ܘܚܬ ܐܘ ܣܬܢܐ ܒܠܟܐ ܝܗ مدعمة ܗܘܝܘ. ܗܢܘ ܫܘܐܠܘ ܚܕ إنه ܡܢ ܘܝܢܐ السبب ܕܠܘ ܩܕܪ ܣܘܝ ܡܕܐ ܕܩܕܪ ܐܚܢܐ ܟܥܡܘ ܡܒܪܒܙܘ ܒܒܪܝܬܘ ܟܠܗ ܕܘܥܡ ܠܢ، ܐܘ ܩܕܪ ܕܡܛܐ ܠܕܘܟܘܬܐ مركز قرار ܒܐܡܪܝܟܐ ܕܩܕܪܝ ܡܘܨܠܝ ܠܢ ܠܐܬܪܘ ܐܘ ܐܘܒܠ ܠܢ ܕܘܟܬܐ ܘܡܕܐ. ܗܢܘ ܫܘܐܠܘ. ܘܫܘܐܠܘ ܕܬܪܝ ܡܝܩܪܘ ܥܒܘܕ ܟܘܡܫܝܢܘ ܠܟܝܘ باعتبار ܗܕ ܟܬܠܘ ܓܠܒܐ ܡܕܥܘܬܘ ܒܘ ܡܝܕܢܘ. ܢܥܘܡ ܦܐܝܩ ܟܬܠܗ ܟܬܘܒ̈ܐ. ܥܠܘܡܐ ܕܫܡܥܝܢܐ ܢܘ ܟܬܘܠܗ ܟܬܘܒ̈ܐ. ܗܠ ܐܘܥܕܘ ܠܘ ܛܘܟܘܣܐ ܘܠܘ ܐܝܢܛܟܣܬܘ ܘܠܘ ܢܘܫܐ ܩܕܪ ܡܘܦܩ ܠܢ ܟܬܘܒܘ ܕإنه ܢܥܘܡ ܦܐܝܩ ܟܬܘܠܗ. ܩܝܘ، ܝܥܢܝ، ܗܢܝ ܫܦܐ ܐܠܗܐ ܡܪܘ 30 40 ܫܢ̈ܐ ܟܠܘܙܡ ܡܚܘܝ ܠܢ ܘܐ ܟܬܘܒܘ ܓܝܪ ܡܡܓܠܐ ܕܟܬܘܠܗ ܗܝ. ܟܒܥܝܢܐ ܟܬܘܒܘ ܗܠ ܟܝܬܘ ܟܬܘܒ̈ܐ ܕܢܥܘܡ ܦܐܝܩ ܟܬܝܒܝ ܠܗ، إذا ܟܝܬܘ ܗܝܟܘܢܐ ܘܓܒ ܡܢܗ ܘܩܝ ܗܠ ܐܘܥܕܘ ܐܬ ܛܘܟܘܣܝܕܢ، ܐܘ ܐܢ ܢܘܫܐ ܕܟܬܢܐ ܟܘ ܫܘܓܠܝ ܒܘ ܚܩܠܢܘ، ܩܝ ܠܘ ܩܕܝܪܝ ܡܡܛܝ ܠܢ ܟܬܘܒܘ ܕܡܝ ܗܢܘ ܟܬܘܒܘ ܕܟܬܘܠܗ ܢܥܘܡ ܦܐܝܩ. ܬܘܕܝ ܠܟܠܟܘ ܘܪܡܫܘ ܒܪܝܟܘ ܠܟܠܟܘ ܘܓܠܒܐ ܦܨܝܚܘ ܝܘܢܘ ܕܐܕܝܘܡ ܕܟܬܢܘ ܒܝܢܘܬܝܟܘ. ܬܘܕܝ ܣܓܝ ܚܒܪܘ ܢܥܡܢ. ܐܘ ܫܘܐܠܘ ܕܘܠܘ ܒܝ ܠܙܡ ܕܥܝܢܐ إنه ܒܘ ܩܪܘܒܘ ܩܕܡܘܝܘ، ܐܡܪܝܟܐ ܠܬ ܗܘܐ ܠܗ ܕܘܪܘ ܒܣܝܣܬ ܕܒܪܝܬܘ. ܘܐܢܓܠܝܙ ܘܦܪܢܣܐ ܘܝܢܐ. ܘܢܥܘܡ ܦܐܝܩ ܕܥܘܐ ܡܝܕܢܘ. ܡܘܚܣܐ ܟܢܐ ܩܘ ܡܪܘܐ ܣܘܕܝܢܐ ܪܘܚܝܢܐ ܠܐܢܓܠܝܙ، ܐܝ ܙܒܛ ܠܗ ܕܐܢܓܠܝܙ ܒܘ ܙܘܝܕܘ. طبعا ܛܠܒܝ ܗܘܐ ܟܢܐ ܩܡ ܐܡܪܝܟܐ. ܛܠܒܝ ܗܘܐ ܒܣ ܐܡܪܝܟܐ ܠܬ ܗܘܐ ܠܗ ܨܘܥܐ ܒܒܪܝܬܘ ܒܘ ܙܒܢܘ. خاصة ܒܘ ܐܬܪܝܕܢ ܠܬ ܗܘܐ ܠܗ ܨܘܥܐ ܒܚܕܘܢܐ ܩܝܢܝ. ܐܘ ܠܘܒܝ ܕܟܘܡܫܓܘܠܐ ܬܥܠܗ، ܠܟܘ ܕܥܢܐ، ܝܥܢܝ، ܟܬܠܘ ܟܬܝܘܬܐ ܟܘܠܘܩܢ، ܟܬ ܗܢ ܟܘܢܪ ܟܬܘܐ ܠܗ ܣܡܘܐ ܠܗ ܫܘܬܘܣܘ ܕܡܥܕܪܝ ܦܩܝܪ̈ܐ ܘܣܢܝܩܘܝܐ ܘܗܢܐ، ܟܝܬܘ ܦܠܚܘܢܐ ܥܡ ܚܕܘܕܐ. ܟܝܬ ܕܘܟܬܘ حتى ܗܢܘܣܬܐ، ܪܘܟܦܠܪ، ܝܕܝܥܘ ܓܒܝܟܘ ܐܫܡܘ ܪܘܟܦܠܪ، ܗܘܐ ܠܗ 50,000 ܕܘ ܙܒܢܘ، ܡܥܕܪܢܘܬܘ ܠܢܪܢܘܝܐ ܘܐܝܠܢܣܬܐ، ܝܥܢܝ، ܚܕܝܪܝ ܗܘܐ ܡܘ ܥܡܝܕܢ ܬܡܘ ܓܒܐ، ܝܥܢܝ. ܝܥܢܝ، ܘܒܬܪ ܡܢ ܢܥܘܡ ܦܐܝܩ ܗܝܣܐ ܟܠܘܙܡ ܕܥܝܢܐ ܠܢ ܡܕܟܪ ܠܘܟ ܨܘܪܡܐ ܚܢܘܡ ܘܐܚܢܐ، ܝܥܢܝ، ܡܥܪܒܘܝܐ ܡܕܢܚܘܝܐ. ܟܠܘܙܡ ܕܥܘܬܘ ܐܘ ܚܘܝܘ ܕܘ ܥܡܝܕܢ ܕܐܡܪܝܟܐ ܒܘ ܙܘܝܕܘ ܡܥܪܒܘܝܐ ܡܫܬܐܣܐ. ܝܥܢܝ، ܙܕ ܡܘ ܦܠܓܘ ܗܢ ܟܘܝܢܐ. ܝܥܢܝ، ܓܘܙܦ ܕܘܪܢܐ ܘܕܘܝܕ ܦܪܠܝ، ܐܢܝ، ܟܪܠܣ ܕܪܬܠܝ، ܝܥܢܝ، ܟܠܗ ܡܥܪܒܘܝܐ ܘܝܢܐ ܕܡܫܬܐܣܐ ܐܘ federation ܕܐܡܪܝܟܐ، ܘܡܠܟ ܠܗ ܗܠ ܐܕܝܘܡ ܡܫܟܝܚܘ، ܝܥܢܝ، ܐܘ ܫܘܬܘܣܢܘ. ܝܥܢܝ، ܐܘ ܚܘܝܘ ܕܘ ܙܒܢܘ ܫܟܝܚܘ ܘܥܡ ܚܕܘܕܐ ܣܡܘܐ ܠܗ ܚܘܝܘ ܕܢܘ. ܒܣ ܥܡ ܐܘ ܙܒܢܐ ܗܢܐ ܟܘܬ ܡܠܝ ܬܪܓܡܐ ܪܘܚܝܐ، ܗܝ ܕܪܒܐ ܦܫܝܪܝ ܒܬܪ 140 ܘ150 ܦܫܝܪܝ، ܠܐ ܒܣ 140. ܘܦܐܫ ܐܘ ܚܘܝܕܐ، 140 ܠܐ ܙܝܕܝ ܬܡܐ، ܒܣ 150 ܙܝܕܝ، ܘܡܘܚܣܐ ܦܐܫ ܐܘ ܚܘܝܕܐ ܒܘ ܓܝܠ ܒܬܪ ܕܢܦܝܩܝ. ܗܝ ܐܘܚܐ، ܐܘ ܫܘܐܠܐ ܐܝܕܘܟ ܐܢܘ ܩܝ ܠܐ ܢܦܩ ܟܬܒ̈ܐ. ܟܒܝ ܕܐܡܪܢ ܠܘܟ ܐܟ ܟܬܒ̈ܐ ܕܡܘܦܩ ܠܗ ܢܥܘܡ ܦܐܝܩ ܠܦܢܐ ܐܟ ܟܬܒ̈ܐ ܣܝܣܝ ܕܟܐ ܡܦܬܟܪܝܬܘ ܐܦܐ ܝܥܢܝ. ܡܘܦܩ ܠܗ ܟܬܒܐ ܚܐ ܥܠ ܐܘ ܠܫܢܐ، ܥܠ ܐܟ ܚܒܪ̈ܐ ܕܟܬܢܐ، ܥܠܡܢܐ ܠܗ ܕܟܬܢܐ ܥܪܒܝ ܒܘ ܠܥܙܐ ܕܐܘܡܝܬ، ܘܕܟܬܝ ܐܘ ܫܪܫܬܐ ܣܘܪܝܝܐ. ܟܬܒܐ ܟܒܝ ܚܠܝܡܐ، ܝܥܢܝ ܟܬܠܝ ܡܢܗ original ܓܒܝ، ܗܘ ܢܦܩ ܟܬܒܐ ܪܘܫܡܝܐ ܣܬܐ ܢܦܩ ܟܬܒܐ. ܟܬܠܗ ܟܬܒܐ ܕܙܡܝܪ̈ܬܐ ܘܕܡܝܡܪ̈ܐ، ܗܘ ܣܬܐ ܢܦܩ ܗܘܐ ܒܘ ܙܒܢܐ ܗܘ. ܘܕܝܣܐ ܟܕܡܢܐ ܐܘ ܫܘܐܠܐ ܕܘ ܓܪܫܘܢܝ ܥܣܩܐ، ܝܥܢܝ ܐܕܝܘܡ ܐܝܢܐ ܩܕ، ܝܥܢܝ ܠܘ ܣܢܐ ܓܙܢ ܚܘܕ ܟܘܡܢܐ ܡܓܒܐ ܡܫܘܬܘܣܐ ܝܥܢܝ. طبعاً ܩܘܕܪܝ ܦܪܣܝ ܗܘܐ ܘܡܠܚܩܝ ܗܘܐ ܐܠܢܐ ܠܦܠܘܣ ܡܢܛܪܝܢܐ ܗܘܐ ܠܘܠܕܐ ܝܥܢܝ. ܒܣ ܐܘ ܓܝܠ ܕܟܬ ܩܘܪܢ ܗܘܐ ܐܘ ܥܘܣܡܢܠܝ ܢܐ ܡܐܬ ܗܘܐ ܐܘ ܢܩܨ ܗܘܐ، ܡܘܚܣܐ ܠܐ ܦܐܫ ܗܘܐ ܣܢܝܩܘܬܐ ܕܛܒܥܐ ܕܟܬܒܐ ܕܠܫܢܐ ܕܠܟܠ ܐܢܫܐ ܕܩܘܪܐ ܠܗ ܝܥܢܝ. ܗܢܐ ܩܛܪܝܐ. ܩܝ ܠܐ ܡܟܪܚ ܒܬܪ ܠܐ ܛܘܥܬ ܐܘ ܐܬܪܝܕܢ ܠܐ ܩܪܒܐ ܕܗܘܝ ܘܐܢܩܝܠܒܐ ܕܗܘܝ ܘܥܡܐ ܠܐ ܚܠܝ ܠܗ ܐܘܚܐ ܡܝܕܘܢܐ ܝܥܢܝ. ܗܢܐ ܡܝ ܚܣܪܝܐ ܐܟ ܓܒܐ ܠܟܣܒ ܗܢܐ ܡܢܗ ܝܥܢܝ. ܘܒܬܪ ܢܥܘܡ ܦܐܝܩ ܒܘ ܙܘܝܕܐ ܦܠܚܐ ܡܝ ܐܡܪܝܟܐ ܝܥܢܝ. ܗܘܠ ܕܡܛܢ ܠܘ ܐܬܪܐ ܕܦܝܫܝ ܒܕܘܟܬܐ ܚܕܐ ܓܠܒܐ ܥܣܩܐ ܝܥܢܝ. ܝܥܢܝ حتى ܐܕܝܘܡ ܟܬܠܢ، ܐܕܝܘܡ ܐܡ ܓܠܝܘܬܐ ܕܐܕܝܘܡ، ܟܠܐ ܚܒܪܝ ܣܢܚܪܝܒ ܗܪܟܐ ܒܝܢܬܢܐ ܣܢܚܪܝܒ ܢܝܢܘܣ. ܐܝܡ ܓܠܬܐ ܕܐܓܪܬܐ ܕܡܝܢܐ، ܟܠܐ ܗܪܟܐ ܒܐܠܡܢܝܐ ܢܦܝܩܘ، ܡܝܩܡ 30 40 ܫܢ̈ܐ. ܠܬܠܢ ܕܘܟܬܐ ܚܕܐ ܕܟܬܝܐ ܟܠܗ ܕܘܟܬܐ ܚܕܐ. ܒܪܒܙܬܐ، ܝܥܢܝ ܟܠܘܙ ܡܓܢܘ ܟܘܪܚܝܢܐ ܐܥܠܐ. ܐܢܐ ܩܡܘ ܚܣܐ ܠܟܣܡܢܐ ܗܢܐ ܝܥܢܝ، ܢܥܘܡ ܦܐܝܩ، ܚܘܕ ܡܠܝ ܬܚܪܙܬܐ ܪܘܚܝܐ ܗܢܐ، ܦܨܚܢܐ ܓܠܒܐ ܕܙܝܠܐ ܠܢܝܘ ܓܪܣܝ ܘܕܗܝܘ ܐܠܝ ܨܢܕܘܩܐ، ܨܢܕܘܩܐ ܒܫܠܘ كرتون، ܕܟܬܒܝܬ̈ܐ ܘܟܬܒ̈ܐ ܕܢܥܘܡ ܦܐܝܩ ܕܣܝܡܝܠܝ digital ܘܟܠ ܡܕܐ، ܬܘܕܝ ܣܓܝ ܠܡܠܦܢܐ ܐܦܪܝܡ ܩܘܡܐ ܡܪܟܣ ܕܗܘܠܐ ܠܝ ܘܡܕܐ ܕܗܘܠܐ ܠܝ ܝܥܢܝ. ܡܘܚܣ ܝܥܢܝ، ܫܘܐܠܐ ܠܝܒܝ ܐܘܢ ܡܦܢܢܐ ܥܠܗ ܟܒܝ ܐܟ ܓܒܐ ܡܦܢܢܐ ܥܠܗ ܩܝܘ ܠܐ ܡܦܩܐ، ܠܟܘܕܢܐ، ܐܢܐ ܟܘܡܢܐ ܝܥܢܝ ܐܫܡܐ ܟܡܒܪܪܢܐ ܝܥܢܝ، ܐܢܘ ܐܘ ܩܛܪܐ ܕܘ ܥܡܝܕܢ ܓܠܒܐ ܪܒܐ ܝܢܐ ܝܥܢܝ، ܙܬܪ ܡܐ ܡܝ ܛܩܝܕܢ، ܡܘܚܣ ܟܘܪܚܝ ܥܠ ܐܘܚܐ ܡܝܕܘܢܐ ܐܫܡܐ ܥܣܩܐ ܘܒܬܪ ܠܐ ܛܘܥܬ ܐܡ ܓܠܐ ܕܢܥܘܡ ܦܐܝܩ ܡܬܠܐ، كوكب ܡܕܢܚܐ، ܠܟܘܕܢܐ ܡܬܝܩܢܘܬܘ ܐܝܟܐ ܠܩܝܢܐ ܐܝܒܐ. ܠܐ ܠܩܝܢܐ ܐܝܒܐ ܒܕܝܪܒܟܪ ܘܠܐ ܠܩܝܢܐ ܒܩܡܫܠܘ ܘܠܐ ܠܩܝܢܐ ܒܒܝܪܘܬ. ܠܩܝܢܐ ܒܒܝܬ ܐܪܟܐ ܕܢܝܘܝܘܪܟ ܐܝܒܐ. ܘܗܢܘ ܘܚܒܪܝܕܐ ܓܒܘܪ ܒܘܝܓܝ ܢܐ ܩܕ ܡܘܛܝܐ ܗܘܐ ܐܠܗ ܡܘܒܐ ܗܘܐ ܠܗ ܬܡܐ نسخة، ܡܫܝܥܐ ܗܘܐ نسخة ܠمكتبة رئيسية ܕܢܝܘܝܘܪܟ ܘܦܐܝܫܐ ܬܡܐ. ܥܝܢܝ ܡܕܐ انتباه ܡܕܐ ܬܡܐ ܡܝܕܘܠܢ. ܝܥܢܝ ܬܘܕܝ ܣܓܝ ܠܐܡܪܝܟܢ، ܕܗܘܠܗ ܡܘܪܐ ܕܐܕܝܘܡ ܡܛܝܢܐ ܠܗ ܘܠܐ ܐܙܘܐ ܒܚܕܘܢܐ ܩܐ ܝܥܢܝ. ܘܟܬܠܢ ܓܠܒܐ ܡܓܠܝܘܬܐ ܒܘ ܫܟܠܢܐ، ܝܥܢܝ ܟܒܝܢܐ ܐܫܡܝܐ ܟܝܬܘ، ܒܣ ܡܣܟܪܢܐ ܠܝܬ، ܠܝܬ. ܝܥܢܝ، طبعاً ܐܕܝܘܡ ܐܘ ܫܘܠܐ ܕܝ، ܡܛܝܠܘܟ ܠܒܘܠܝ، ܝܥܢܝ ܐܕܝܘܡ ܩܪܝܬܘ ܠܟܠܝܟܘ ܟܬܠܢ ܚܡܫܐ ܐܕܝܘܡ ܥܒܕܐ ܕܐܟܝ ܠܘܓܠ. ܟܬܠܢ ܫܘܬܘܣܐ ܐܕܝܘܡ ܕܡܪܐ. ܫܘܬܘܣܐ ܚܕܝܪܐ ܝܢܐ ܕܟܘܪܚܝܢܐ ܥܠ ܡܝܕܘܢܢܝ ܕܡܠܬܡܝܢܐ ܠܗ. ܒܣ ܟܒܥܝܢܐ ܙܘܙ̈ܐ. ܟܒܥܝܢܐ ܙܘܙ̈ܐ. ܕܘ ܒܘܬܠܢ ܟܠ ܫܬܐ 50، 60 ܐܠܦܐ ܝܘܪܘ، ܟܬܠܢ ܢܫ̈ܐ ܣܬܐ ܟܫܘܓܠ ܚܕܝܪܐ ܕܟܘܪܚ، ܘܟܘܕܥܝܢܐ ܣܬܐ ܐܝܟܐ ܟܝܬܘ matériel ܣܬܐ، ܗܐ. ܟܘܕܥܝܢܐ ܐܝܟܐ ܟܝܬܘ matériel، ܒܣ ܟܠܙܡܠܢ ܙܘܙ̈ܐ. ܐܕܝܘܡ ܟܠ ܚܕ ܡܢܝܟܘ ܕܘܒܠܢ 1000 ܝܘܪܘ، ܬܘܕܝ ܣܓܝ ܫܬܐ ܟܡܠܬܐ ܟܝܒܢ ܡܥܝܫܝܢܐ ܐܘ ܫܘܬܘܣܢܐ ܘܡܠܬܡܝܢܐ matériel ܓܠܒܐ ܒܫܘܠܐ. ܚܘܕ ܡܠܝ ܟܘܕܥܝܢܐ ܐܝܟܐ ܟܝܬܘ، ܒܣ ܟܠܙܡ ܙܢܘ، ܚܩ ܕܪܒܘܝܘ، ܚܩ ܕܘ ܦܪܨܘܦܘܝܘ، ܚܩ ܕܘ ܣܟܢܪܝܘ، ܟܠ ܡܕܐ، ܝܥܢܝ ܟܠܗ ܟܠܙܡܝ. ܒܣ ܠܝܬܘ، ܚܘܕ ܡܠܝ ܐܕܝܘܡ ܟܘܕܥܝܢܐ ܣܢܝܩܘܬܬ̈ܐ، ܒܣ ܠܟܦܛܢܐ ܠܚܝܐ. ܥܡ ܟܠ ܚܒܘܠ. ܬܘܕܝ ܚܒܪܘ ܢܥܡܢ. ܬܘ، ܡܠܬܐ ܚܪܝܬܐ ܕܡܠܦܢܐ ܪܘܡܢܘܣ ܡܠܟܐ، ܒܬܪ ܐܘ ܓܢ ܓܚܘܬܡ ܐܝ ܬܚܪܙܬܐ. ܐܘܟܝ. ܡܠܦܢܐ ܪܡܫܐ ܒܪܝܟܐ. ܪܘܡܢܘܣ. ܪܡܫܐ ܛܘܒܐ ܡܠܦܢܐ. ܟܘܒܝܢܘ ܬܘܕܝܘܬܐ ܠܟܠ ܚܕ ܡܟܘ ܕܟܬܬܘ ܬܡܐ ܡܛܝܒܐ ܘܠܫܘܡܥ ܕܟܘ ܫܡܥܝ. ܥܒܘܕ ܡܝܩܪܐ ܡܠܐ ܠܘܟ ܓܠܒܐ ܥܠ ܢܥܘܡ ܦܐܝܩ، ܥܠ ܓܠܒܐ ܡܦܠܚܘܢܝܕܐ، ܒܣ ܟܬܘܐ ܦܠܩܘ ܕܟܬܘܐ ܐܘܠܨܘܝܐ ܓܠܒܐ، ܕܝܢܐ ܩܕ ܟܘܡܪ ܕܟܘܠܐ ܐܘ ܩܪܒܢܐ ܕܟܬܝܘ ܩܫܝܘ، ܟܘܠܙܡ ܕܙܢܘ ܡܥܡܪܝܢܐ ܒܝܬ ܨܘܒܐ ܒܡܕܝܕ. ܠܝܢܘ ܐܘ ܥܡܐ ܕܛܘܪ ܥܒܕܝܢ ܟܘ ܡܫܓܘܠܝ ܐܘ ܠܫܢܐ ܣܘܪܝܝܐ، ܘܗܬܐ ܡܕܐ ܐܘܠܨܘܝܬܘܝܘ ܕܡܥܡܪܝܢܐ ܒܝܬ ܨܘܒܐ، ܐܒܐ ܡܕܝܕ ܠܘ ܠܫܢܐ ܣܘܪܝܝܐ ܘܠܐ ܡܠܘ ܐܚܪ̈ܢܐ ܬܡܐ ܡܝ ܬܕܪܫܝ. ܦܐ ܗܬܐ ܒܣ ܐܒܢܐ ܕܐܡܪܢܐ ܠܗ، ܘܬܘܕܝ ܠܟܠܝܟܘ، ܘܬܘܕܝ ܠܘ عبد المسيح ܕܟܐ ܚܙܢܐ ܦܬܘܟ، ܬܘܕܝ ܣܓܝ، ܘܟܛܠܒܢܢ ܟܠܠܝ ܒܣܝܡܐ. ܫܝܢܐ ܡܠܦܢܐ. ܬܘܕܝ ܣܓܝ ܕܡܙܕ ܠܘܟ ܗܬܐ ܐܠܗ. ܫܝܢܐ. ܗܬܐ ܡܕܝܘ لازم ܩܪܥܝܟܘ ܗܘܝ ܗܩܐ ܥܕܘ، ܗܐ؟ ܐܘܟܝ. ܓܢ، ܡܡܠܘ ܚܪܘܝܐ ܕܝܕܘܟ. افتحوا ميكروفون ܕܝܕܘܟ، ܣܝܪܘܝܘ. ميكروفون ܕܝܕܘܟ ܗܝܫ ܣܟܝܪܘܝܘ. ܠܐ، ܗܝܫ ܣܟܝܪܘܝܘ، ܟܚܙܢܘ ܠܗ. ܓܢܘ. ܐܕܘ ܦܬܝܚ. ܒܫܝܢܐ، ܒܫܝܢܐ، ܒܫܝܢܐ. ܕܘܫܪܘܠܘ، ܢܥܘܡ ܦܐܝܩ، ܥܠܡܐ ܕܟܬܠܗ، ܦܟܪ ܕܟܬܠܗ، ܥܒܕܐ ܕܟܬܠܗ، ܟܡܢܘ ܐܕܠܠܝܘ ܩܕܝܢܐ ܣܗܡܘ ܢܥܝܡܘ ܡܝܢܐ ܕܡܩܕܡܝܢܐ ܠܗ. ܒܘ مستقبل، ܐܝܢܩܠܐ ܕܢܘܦܩ ܟܬܘܒܐ، ܐܝܢܩܠܐ ܕܢܘܦܩ ܝܕܥܝܢܐ ܡܕܐ ܚܕܬܐ، ܢܩܚܝܬܘ ܕܡܕܥܪ ܕܡܝ ܬܫܓܠ ܥܠ ܫܘܠܐ ܐܕܝܘܡܐ ܕܠܐ ܩܕܝܢܐ ܕܡܩܕܡܝܢܐ ܠܢ. ܒܣ ܡܕܐ ܕܠܐ ܛܥܝܢܐ، ܝܥܢܝ، ܐܝܢܩܠܐ ܢܥܘܡ ܦܐܝܩ ܒܙܒܢܘ ܕܢܦܩ، ܥܕܬܘ ܠܐ ܒܥܘܐ ܕܢܘܗܪ ܥܠ ܥܕܬܐ ܚܪܬܐ ܓܒܝܢܐ. ܟܗܢܐ ܠܐ ܒܥܘܐ ܕܚܙܐ ܗܘܐ ܦܬܐ ܕܟܗܢܐ ܚܪܢܐ. ܘܡܝܕܢܘ ܐܡܛܝܠܢ ܐܥܡܝܢܐ ܠܐܘܪܘܦܐ. ܒܬܪ ܒܘ ولايات ܪܒܐ، ܐܘܡܝ ܕܡܪܕܐ، ܒܐܘܪܗܘܝ، ܒܟܠܗ ܟܬܘܐ ܟܪܗܘ ܠܠܫܢܐ ܕܐܡܘ. ܥܠ ܕܡܫܓܠܝ ܗܘܐ عربي، ܥܠ ܕܡܫܓܠܝ ܗܘܐ ܬܘܪܟܝ، ܥܠ ܕܡܫܓܠܝ ܗܘܐ ܐܪܡܢܝܐ، ܒܚܝܬܣܬ ܢܫܐ ܠܐ ܚܙܢ ܗܘܐ ܘܠܐ ܫܡܥܝ ܗܘܐ ܘܠܫܢܢܐ ܢܫܐ ܕܟ ܡܫܓܠܐ. ܒܣ ܙܢ ܗܘܐ ܠܥܕܬܐ، ܐܝܘܣܬ ܥܠ ܒܝܗ. ܠܫܢ ܕܘܟܐ ܐܟ ܟܪܗܐ ܕܟܬܘܐ، ܗܢܝ ܢܟܪܘܝܐ ܝܢܐ ܥܠܝܗ، ܠܙܡ ܗܢܝ ܣܬ ܕܡܦܬܘܚܝ، ܠܫܢ ܟܐܣ ܕܡܦܗܡ ܢܥܘܡ ܦܐܝܩ ܩܝ ܠܐ ܒܥܝ ܗܘܐ غلبة ܢܫ̈ܐ ܕܡܢܦܩ ܡܕܐ، ܕܥܒܕ ܡܕܐ، ܕܣܘܝܡ ܡܕܐ ܠܘ مستقبل. ܥܝܢܝ ܡܕܐ، ܐܡܛܝܠܢ ܐܥܡܝܢܐ، ܐܢ ܢܫ̈ܐ ܕܙܢ ܠܐܡܪܝܟܐ، ܡܘܒܠܐ ܐܥܡܝܗ، ܘܟܚܙܝܬܘ ܟܡܝܬܘ ܦܫܝܪܝ ܠܢ، ܠܐ ܩܕܝܪܝ ܕܣܝܡܝ ܙܕ ܡܘ ܡܕܐ ܕܟܬܘܐ ܠܢ، ܒܘ ܙܒܢܘ ܕܟܬܘܢ. ܡܬܡܢܝܢܘ ܐܟ ܟܘܢܦܪܢܣ ܐܢܝ ܕܡܕܘܡܝ، ܡܢ ܡܕܥܘ ܟܝܬܘ ܣܝܕܐ ܕܐܘܬܐ ܗܘܟܐ ܕܡܩܕܡ، ܕܐܘܒܐ، ܕܝܠܦܝܢܐ ܡܕܘܢܐ ܚܕܬܐ، ܐܚܢܐ ܣܢܝܩܐ ܝܢܐ ܠܟܠ ܡܕܐ ܕܓܠܙܡ ܠܢ ܠܪܡܚܠ. ܢܥܘܡ ܦܐܝܩ ܗܘܐ، ܐܫܘܪ ܝܘܣܦ ܗܘܐ، غير ܗܘܐ، ܓܠܙܡ ܗܢܝ ܕܝܠܦܝܢܐ ܡܢ ܟܬܘܐ ܠܢ، ܡܢ ܗܘܐ ܠܢ، ܡܢ ܛܪܠܐ ܠܢ. إذا ܐܚܢܐ ܓܛܪܢܐ ܠܢ ܠܫܢ ܓܒܐ ܕܠܐ ܡܩܕܡܐ ܒ40 50 ܫܢ̈ܐ ܡܕܐ، ܐܘ ܫܘܬܘܣܐ ܕܠܐ ܡܩܕܡܐ، ܟܡܢܘ ܠܐ ܓܠܙܡ ܕܣܝܡܝܢܐ ܓܙܢܬ ܩܝ ܠܐ ܣܡܐ. ܢܦܩܝܢܐ ܟܣܝܡܝܢܐ ܡܙܒܢܘ. ܠܐ ܢܛܪܝܢܐ ܕܐܡܝ ܠܢ ܐܠܘ ܟܠܗ ܫܘܬܘܣܘ، ܐܠܘ ܟܠܗ ܓܒܘ. ܠܘ، ܟܠ ܚܕ ܟܡܢܘ ܓܠܙܡ ܡܚܙ ܟܬܠܗ وظيفة ܒܐܪܥܬܐ. ܘܟܡܢܘ، ܝܥܢܝ، ܐܚܢܐ ܗܘܟܐ ܟܣܝܡܝܢܐ. ܬܘܕܝ ܠܟܠܝܟܘܢ ܘܚܙܝܢܐ ܚܕܘܕܐ ܒܟܘܢܦܪܢܣ ܐܚܪܢܐ. ܬܘܕܝ ܣܓܝ، ܘܕܢܢ ܗܘܠܐ ܠܝ ܘܠܝܬܐ ܕܐܡܪܢܘ ܥܠܘ ܗܢܘ ܦܘܪܘܡ ܕܓܕܘܬܐ. ܘܙܒܢܐ ܕܐ ܒܫܪܘܪܐ ܐܝܫ ܠܐ ܡܥܝܪ ܠܢ، ܟܕܡܠܝ ܘܕܢܢ ܚܒܪܘ ܒܫܓܠܝܐ ܝܘ ܥܡ ܢܘܫ̈ܐ. ܓܕܘܐ ܐܘ موضوع، ܐܘ ܕܘܪܘ ܕܝ ܡܕܝܐ ܡܢܝܘ ܒܚܕܘܝܘܬܘ. ܕܘܪܘ طبعا غلبة حساس ܕܟܥܝܫܝܢܐ ܠܗ ܟܠ ܝܘܡܘ. ܚܒܪܘ ܥܡܢܘܐܝܠ ܦܘܠܝ ܣܘܝܡ ܡܡܠܘ ܘܡܘܕܪܨܝܘܢ، ܒܠܐ ܓܡܥܙܡ ܢܘܫ̈ܐ ܡܢ ܬܠܒܙܝܘܢܬ، ܡܝ ܡܕܝܐ ܕܘܬܢ، ܕܘܐ ܕܝܒܬ ܟܕܝ ܥܕܐ، ܝܥܢܝ ܕܘܐ ܦܢܠ ܕنقاش ܟܕܝ ܥܕܐ، ܕܘܐ إمكانات ܚܕ ܡܫܐܠ ܫܘܝܘܠܐ، ܘܟܡܢܘ ܒܠܟܝ ܣܘܠܢܐ ܩܐ ܓܕܘܐ ܗܘܟܐ ܕܝܒܬ، ܡܫܬܝܠܘܢ̈ܐ ܕܟܚܫܒܝ ܪܘܚܝܐ ܕܬܠܒܙܝܘܢܬ ܟܬܢܐ، ܕܘܬܢ ܥܠ ܚܕܘ ܡܣܐ، ܕܘܒܝ ܫܘܩܠܝ ܘܕܘܒܝ ܓܘܒܬܐ ܠܫܘܝܘܠܐ ܕܡܦܪܓܘܢܐ. ܒܘ ܡܡܠܢܘ ܐܝܢܐ ܩܐ ܐܢܘ ܣܬܐ ܟܐܡܪܢܘܟܘܢ ܦܘܫܘ ܒܫܠܡܐ، ܬܘܕܝܘܬܐ، ܪܡܫܘ ܒܪܝܟܘ. ܪܡܫܘ ܛܒܐ، ܦܘܫܘܢ ܒܫܠܡܐ. ܬܘܕܝܘܬܐ. ܪܡܫܘ ܒܪܝܟܘ، ܬܘܕܝ. ܬܘܕܝ ܣܓܝ، ܬܘܕܝ ܣܓܝ.